ເວົ້າເຖິງສະໄໝກ່ອນ ກ່ອນພຸດທະການອີກ ກ່ອນພຸດທະເຈົ້າເກີດອີກ ກ່ອນພຸດທະເຈົ້າເກີດອີກ ເຂົາເຈົ້າເອີ້ນກັນແຕ່ວ່າພາມ ພາມ ແຕ່ກີ້ ມີລັດທິ ຫຼືວ່າມີສຳນັກຝຶກຫັດປະຕິບັດຫຼາຍສຳນັກ ອາລາລະດາບົດ ອຸທະກາດາບົດ ອາສິຕະດາບົດ ຕະຫຼອດທັງກັດສະປະໂຄດ ຄືຊະດິນສາມພີ່ນ້ອງ. ຕັ້ງແຕ່ກີ້ເຂົາເຈົ້າຝຶກຫັດປະຕິບັດນີ້ ບໍ່ແມ່ນເພື່ອຊິໃຫ້ພົ້ນອອກຈາກທຸກ ສະມຸໄທ ນິໂຣດ ມັກອີ່ຫຍັງເດ້ ບໍ່ທັນໄດ້ມີຕົວນີ້ເກີດຂຶ້ນ. ເຂົາເຈົ້າສະແດງລິດໄດ້ ຜູ້ໃດໄດ້ຊານ ຊານສີ່ກະຊ່າງ ອະຮູບະຊານສີ່ ລວມກັນວ່າສະມາບັດແປດ ກະສາມາດສະແດງລິດສະແດງເດດໄດ້ເບິດນັ້ນແຫຼະ. ເຫາະເຫີນເດີນອາກາດໄດ້ ບໍ່ໄດ້ແມ່ນນັກບວດຈັ່ງຊີ້ ກະໃສ່ຊຸດພາມທຳມະດາ ຫຼືແລ້ວແຕ່ຊິໃສ່ໄປນັ້ນເອງ. ທີ່ເຂົາເຈົ້າບຳເພັນຕ່າງໆຕະກີ້ ກະເພື່ອວ່າໃຫ້ສຳເລັດລິດ ຫຼືສະແດງອິດທິປາຕິຫານຕ່າງໆ ສະແດງເພື່ອວ່າຊິໄດ້ໃຫ້ເກີດຄວາມເຄົາລົບນັບຖື ເພື່ອຊິລົ້ມລ້າງລັດທິອື່ນ ເພື່ອຊິເກີດລາບສັກກາລະ ເພື່ອໃຫ້ຄົນມາຮັບໃຊ້ຕົວເອງເດ້. ຕະກີ້ເປັນແບບນັ້ນ ທັງສອງສຳນັກນັ້ນແຫຼະ. ມີຢູ່ສຳນັກໜຶ່ງອັນເປັນຂອງອາສິຕະດາບົດ ເພິ່ນຊິຢູ່ສະເພາະເພິ່ນຜູ້ດຽວ ເພິ່ນບໍ່ຮັບລູກສິດດອກ ຜູ້ນີ້ ເພິ່ນກໍພະຍາຍາມຄົ້ນຫາວ່າມັນຕ້ອງມີຍິ່ງກວ່ານີ້ອີກ ໝາຍເຖິງຄວາມເຂົ້າໄປບໍ່ກັບມາເກີດອີກ ແຕ່ວ່າເພິ່ນຄິດບໍ່ອອກ. ສ່ວນອຸທະກະດາບົດ ອາລາລະດາບົດຈັ່ງຊີ້ ສະແດງລິດໄດ້ ເຫາະເຫີນເດີນອາກາດ ລ່ອງຫົນໃຫ້ຕົວທາງ ຮູ້ຄວາມຄິດ ຮຽກວ່າອິດທິປາຕິຫານໝູ່ນີ້ ມີຕາທິບ ມີຫູທິບ ຮູ້ຄວາມຄິດຜູ້ອື່ນ ຮູ້ອະດີດ ຮູ້ອະນາຄົດມັ້ງ ນັ້ນແຫຼະ ຕະຫຼອດຈົນເຖິງຂະໜາດ ບາດນີ້ຈົນພະພຸດທະເຈົ້ານັ້ນ ເຮົາຕັດສະຮູ້ແລ້ວ ຮູ້ແລ້ວ ມີລິດມາກກວ່າໝູ່ຢູ່ແລ້ວບາດນີ້. ເລີ່ມຕົ້ນແລກໃນການເຜີຍແຜ່ສາສະໜາ ພຸດທະເຈົ້າເຮົາກໍສະແດງຢູ່ ໃນການສະແດງລິດ ຊິເອົາລິດປາບລິດນັ້ນເອງ ເອົາລິດທີ່ເໜືອກວ່າ ອະລິຍະລິດນັ້ນ ມັນບໍ່ເສື່ອມ ໄມ່ໄດ້ທຳເພື່ອລົ້ມລ້າງລັດທິໃດລັດທິໜຶ່ງ ໄມ່ໄດ້ທຳເພື່ອໃຫ້ບຸກຄົນມາເຄົາລົບນັບຖື ແຕ່ພວກນັ້ນໝົດມານະທິດຖິວ່າລິດຂອງຕົນ ໝົດມານະທິດຖິວ່າລິດຂອງຕົນນີ້ບໍ່ອາດສາມາດປຽບທຽບລິດຂອງສະມະນະໂຄດົມໄດ້. ບາດນີ້ເພິ່ນຊິປ່ຽນ ຄືຄ່ອຍໆກືນກິນໃນການເຂົ້າໃຫ້ມາເຫັນ ເຫັນຫຍັງ? ເຫັນຄວາມຈິງໂດຍອະລິຍະສັດ ທຸກ ສະມຸໄທ ນິໂຣດ ມັກ. ຕະກີ້ສະແດງລິດກວ່ານີ້ນະ ຊຶ່ງຄືຈັ່ງວ່າ ຮຽກວ່າອາເທສະນາປາຕິຫານ ຮຽກວ່າທາຍໃຈໄດ້ ເຈົ້າຄິດແບບນີ້ ເຈົ້າຄິດແບບນີ້ ເວົ້າດັກໆໆ ຄົນກໍເລີຍເກີດຄວາມທຶ່ງ ເກີດຄວາມເຊື່ອ ເກີດຄວາມເຊື່ອແລ້ວກໍຍອມເຄົາລົບນັບຖືຕົນເອງ ມາຮັບໃຊ້ຕົນເອງ. ເຂົາເຈົ້າມີຈຸດໝາຍສ່ຳນີ້ ຈັ່ງຊັ້ນ ຫຼັງຈາກພະພຸດທະເຈົ້າໄດ້ຕັດສະຮູ້ແລ້ວ ແຕ່ອາລາລະດາບົດ ແລະ ອຸທະກາດາບົດກໍຕາຍໄປແລ້ວລະ ບາດນີ້ຕາຍແລ້ວ ຍັງພວກຊະດິນສາມພີ່ນ້ອງ ຊະດິນສາມພີ່ນ້ອງ ໃນບໍລິວານ 1000 ນັ້ນແຫຼະ. ພຸດທະເຈົ້າກໍເຂົ້າໄປຂໍພັກນຳ ກໍສະແດງລິດຕ່າງໆນານາສາລະພັດ ເພື່ອຊິປາບຄວາມເຫັນອັນເຫັນຜິດ. ແມ່ນສະມະນະໂຄດົມຊິຮູ້ພຽງນັ້ນ ຖ້າທຳໄດ້ພຽງນັ້ນ ແຕ່ວ່າກໍໄມ່ໄດ້ເປັນອະລະຫັນເໝືອນເຮົາ ຄືບໍ່ໄດ້ຍອມງ່າຍໆເດ້. ຕັ້ງຫຼາຍອັນຫຼາຍຢ່າງທີ່ເພິ່ນປາບ ຝົນຕົກນ້ຳຖ້ວມ ແລ້ວພວກນີ້ກໍໜີຂີ່ເຮືອໄປນັ້ນນີ້ໄປ ກັບມາເບິ່ງເພິ່ນກໍເດີນຈົງກົມຢູ່ໃນນັ້ນ ນ້ຳບໍ່ຖ້ວມໝ່ອງເພິ່ນຢູ່ ເດີນຈົງກົມດິນໄງ່ກຸ້ນໆຢູ່ຈັ່ງຊີ້. ແມ່ນປານນັ້ນກໍຍັງເປັນອະລະຫັນເໝືອນເຮົາ ນີ້ ເຫັນບໍ່? ຍັງມີຄວາມຍຶດຖືຕົວນີ້ຢູ່ ວ່າບໍ່ເປັນອະລະຫັນເໝືອນເພິ່ນເອງ ນັ້ນແຫຼະ. ສົມມຸດເຖິງລາບສັກກາລະເກີດຂຶ້ນແກ່ເພິ່ນເອງ ເພິ່ນກໍທຳທ່າມາວ່າ ມື້ເຊົ້ານີ້ທ່ານໄປບິນທະບາດໃສ? ໄປສັນບິນທະບາດທາງໃດ? ຄືບໍ່ເຂົ້າໄປຮັບບິນທະບາດກັບເຮົາ? ເພິ່ນວ່າ ເພິ່ນຖາມພຸດທະເຈົ້າ. ພຸດທະເຈົ້າກໍບອກວ່າ ບິນທະບາດທີ່ອຸດຕະລະກຸລຸດທະວີບ ນີ້ຜົນລະໄມ້ປະຈຳທະວີບເອົາໃຫ້. ມື້ນັ້ນໄປບິນທະບາດໃສ? ປຸບເພວິທະຫະທະວີບ ນີ້ຜົນລະໄມ້ປະຈຳທະວີບກໍເອົາໃຫ້. ນີ້ໃຫ້ຢືນຢັນເຫັນໆເລີຍເດ້ນີ້. ຫຼາຍຢ່າງ ບາງມື້ໜຶ່ງລົງລ້າງບາດຈັ່ງຊີ້ ມັນເປັນລະດູໜາວ ຜ່າຟືນບໍ່ແຕກ ຕິດໄຟບໍ່ໄດ້ ດັງໄຟບໍ່ໄດ້ຈັ່ງຊີ້. ເກີດຄວາມສະເທືອນໃຈຢູ່ດອກ ຄວາມຈິງນະ. ໂອ້ຍ ຕ້ອງເປັນນຳລິດສະມະນະອັນນີ້ມາກ ສະມະນະອັນນີ້ ທີ່ຈິງມັນຍອມເລິກໆໃນໃຈແລ້ວເດ້ ຍອມຄັກແລ້ວແຫຼະ ພຽງແຕ່ວ່າດ້ວຍມານະທິດຖິ ດ້ວຍມານະທິດຖິນະ ແລ້ວເພິ່ນຈຶ່ງເອົາລິດປາບລິດ ແຕ່ກີ້ ປາບບໍ່ແມ່ນປາບເພື່ອເອົາຊະນະ ແຕ່ປາບເພື່ອໃຫ້ເຫັນຄວາມຍຶດໝັ້ນຖືໝັ້ນຂອງບຸກຄົນທີ່ເຂົ້າໃຈວ່າມີລິດ. ບັດນີ້ເຮົາມາທຽບເບິ່ງຊຸມື້ເດີ ບໍ່ມີລິດ ບໍ່ມີເດດອີ່ຫຍັງ ມີແຕ່ຂີ້ຕົວະກັນ ປຸກເສກເລກຍັນຂອງຂຸງຂອງຂັງນະ. ນີ້ແຫຼະ ຈຶ່ງບອກວ່າທຸກຄົນມັນງົມງາຍ ຊຶ່ງມັນມີມາກ່ອນພະພຸດທະເຈົ້າອີກແນວຈັ່ງຊີ້ ມີມາກ່ອນ ນັ້ນລິດຈິງໆ ຜູ້ໃດສ່ຳໄປ ຈົນເຖິງສຸດທ້າຍເພິ່ນມີເຫດອີ່ຫຍັງລະ ພຸດທະເຈົ້າເຮົາມີເຫດເພື່ອວ່າເຮັດຈັ່ງໃດນໍ ເທົ່າເກີດເຫດບໍ່ເກີດ ຄືພະປິນໂທນ ພະລັດຖະວາຊະ ບໍ່ສະແດງລິດເພື່ອບາດ ເພື່ອລົບລ້າງ ຫຼືເພື່ອໃຫ້ຄົນອື່ນມາເຄົາລົບນັບຖື ເພິ່ນກໍບໍ່ບັນຍັດ ແຕ່ວ່າເພິ່ນລໍຈັງຫວະ ລໍເຫດ ເພິ່ນເອີ້ນວ່າເຮົາກຽດຊັງ ອຶດອັດ ຂະຍະຂະແຍງ ນີ້ ອິດທິປາຕິຫານຕ່າງໆ ອັນເປັນການທຳລາຍຄວາມຈິງ ຄວາມຈິງໄດ້ຖືກທຳລາຍລົງແລ້ວ ນັ້ນແຫຼະ ເພິ່ນຈຶ່ງມາບັນຍັດ ມາບັນຍັດກ່ຽວກັບບໍ່ໃຫ້ພິກສຸທັງຫຼາຍສະແດງລິດ ອັນເປັນໄປເພື່ອລາບສັກກາລະ ລົບລ້າງລັດທິອື່ນ ນຳບຸກຄົນຜູ້ອື່ນເຂົ້າມາເຄົາລົບນັບຖືຕົນ. ນີ້ມັນມີສາມເຫດຢູ່ດອກ ທີ່ເພິ່ນບັນຍັດໄວ້ເຮັດ. ຊຸມື້ນີ້ເຮົາເຫັນໝູ່ພິກສຸສົງ ເຮັດນ້ຳມົງນ້ຳມັນ ສັກລົງສັກລາຍ ຫາຂອງຂັງ ຫາກະໂປບັກພ້າວ ກະລາມະພ້າວ ມາຂຽນງ່ອງໆແງ່ງໆໃສ່ຂີ້ຕົວະເຂົາທຳມາຫາກິນ ແລ້ວກໍເພື່ອລຽກລາບສັກກາລະ ເພື່ອລຽກໃຫ້ບຸກຄົນເຂົ້າມາສັດທາໃນຂອງຈັ່ງຊັ້ນນະ ໃນວ່າໃນເລື່ອງຂອງຂລັງ ໃນເລື່ອງຕາທິບ ໃນເລື່ອງຫູທິບ ບໍ່ມີດອກຈັ່ງຊັ້ນ. ເປັນຈັ່ງຊັ້ນແຫຼະ ມັນຊິໄປເອົາຫຍັງມາຂັງ? ແລ້ວພຸດທະເຈົ້າຈຶ່ງວ່າລາວນະກຽດ ອຶດອັດ ຂະຍະຂະແຍງ ໃນອິດທິປາຕິຫານທັງຫຼາຍ ກຽດຂະຍະຂະແຍງໃນອາເທສະນາປາຕິຫານ ຄືເຮົາໄປເບິ່ງໝໍດູນັ້ນແຫຼະ ມືດຕຶບເດ້ ໝໍດູກໍເດ້ ຊຸມື້ນີ້ເດີ ທີ່ບອກທຸກຄົນວ່າ ຖ້າມັນຮູ້ອີ່ຫຼີມັນກໍເວົ້າຂຶ້ນເລີຍແຫຼະ. ຕັ້ງແຕ່ກີ້ເຂົາເຈົ້າບໍ່ໄດ້ວ່າມາແຕ່ໃສ ມາແຕ່ບ້ານໃດເມືອງໃດ ຊື່ວ່າຈັ່ງໃດ ເກີດວັນທີເທົ່າໃດ ແຕ່ກີ້ເວົ້າຂຶ້ນເລີຍເດ້. ເປັນລູກຜູ້ນັ້ນ ເປັນຫຼານຜູ້ນີ້ ເວົ້າຂຶ້ນເລີຍ ບໍ່ໄດ້ຖາມຍາກ. ເຈົ້າມີແບບນັ້ນແບບນີ້ ໃຫ້ໄປເຮັດແບບນັ້ນແບບນີ້ເດ້. ພວກເຂົາເຈົ້າໄດ້ຊານສະມາບັດ ພວກນີ້ທຳໄດ້. ຜູ້ໃດໄດ້ກະສິນ ກໍຜູ້ນັ້ນເຮັດໄດ້ເບິດນັ້ນແຫຼະ. ນັ້ນແຫຼະ ຈັ່ງວ່າຄົນທັງຫຼາຍມັນຈຶ່ງພາກັນໄປຫຼົງລິດຫຼົງເດດ ຫຼົງຈົນວ່າເປັນບ້າຂ້າຕົວຕາຍ ຄືເທວະທັດ ເຫັນບໍ່? ຈັ່ງຊັ້ນແຫຼ້ວ ເພາະອິດທິປາຕິຫານ ແມ້ກະທັ່ງອາເທປາຕິຫານທັງຫຼາຍເຫຼົ່ານີ້ ມັນບໍ່ອາດສາມາດລະງັບທຸກໄດ້. ມັນເປັນການເຂົ້າໄປປິດບັງທຸກອັນເກີດແກ່ກາຍໃຈຂອງເຈົ້າຂອງເອງ ສາເຫດທຸກ ອັນຄວາມຄິດຂອງເຮົາຖືກປົກຄຸມໄວ້ດ້ວຍຄວາມຢາກ ເຫັນບໍ່? ສາເຫດທຸກ ຫົນທາງດັບທຸກເລີຍຖືກປິດກັ້ນໄວ້ ມັກມີອົງແປດ ທຸກເລີຍບໍ່ດັບໄປ ເລີຍບໍ່ສິ້ນໄປ ຈັ່ງຊັ້ນ. ຊຸມື້ນີ້ ຖ້າວ່າອັນເພິ່ນເວົ້າຫຍັງຂຶ້ນໄປຖືກກັບເຈົ້າຂອງ ເພິ່ນກໍເທດໄປແຕ່ເພິ່ນ ພະອີ່ຫຼີກໍດີ ບໍ່ຕ້ອງໄປເວົ້າເຖິງພວກປອມໆ ພວກສ້າງກະຕຸດຂອງຂັງ ພວກຜູກແຂນ ພວກນ້ຳມົນສັກລາຍ ອາບນ້ຳແຮ່ອີ່ຫຍັງລະ ພວກຈັ່ງຊັ້ນ ພວກອອກຫຍັງລະ ປັ້ນພະຍານາກບໍ ປັ້ນຕະກີ້ຫຍັງ ຈະຕຸຄາມລາມະເທບ ດຽວນີ້ເຂົາໄປເທຖິ້ມຢູ່ທາງໃດລະ ແມ່ນບໍ່ຊັ້ນ? ອັນເປັນຈັ່ງຊັ້ນ ນັ້ນແຫຼະ ຈັ່ງວ່າເຫັນວ່າມັນດັງຄາວດຽວ ດັງເພາະວ່າຄວາມໂງ່ຂອງຄົນເອງ. ຄົນມັນໂງ່ເພາະວ່າບໍ່ຟັງອະລິຍະສັດ ບໍ່ຟັງທຳມະພຸດທະເຈົ້າ ບໍ່ໄດ້ຟັງຄວາມຈິງເລີຍ ເອົາແຕ່ຫາຄວາມຫຼອກລວງ. ເພາະວ່າຫຍັງ? ຄວາມໂລບເດີ ຄວາມໂລບ ຈຶ່ງຄິດວ່າຜູ້ອື່ນຊິເສກຄວາມລ່ຳຄວາມລວຍ ຄວາມບໍ່ເຈັບບໍ່ໄຂ້ບໍ່ປ່ວຍໃຫ້. ປຽບທຽບວ່າງ່າຍຄືຄວາມໂລບຂອງຄົນຊຸມື້ນີ້ທີ່ມັນເຫັນ ເຂົາຊັກຊວນໄປທຳທຸລະກິດອັນນັ້ນອັນນີ້ ລົງທຶນໜ້ອຍ ຫຼືລົງທຶນຮ້ອຍແລກເງິນລ້ານ ຄວາມໂລບມັນບັງຕາ ເຫັນບໍ່? ວູບເຂົ້າໄປເລີຍ ບໍ່ໄດ້ຄິດຄຳນຶງເລີຍ ເອົ້າ ລົງທຶນສ່ຳນີ້ ກູຊິໄດ້ເປັນລ້ານປານນັ້ນບໍ? ນີ້ບໍ່ຄິດພໍ້ເດ້. ເໝືອນກັນກັບພວກໄປອັນບູຊາເອົາຫຼຽນນັ້ນຫຼຽນນີ້ ຫຼຽນຫຍັງກະຊ່າງ ຖ້າສ້າງຂຶ້ນມາໂດຍມີຄຳວ່າດົນບັນດານ ປົກປ້ອງຄຸ້ມຄອງ ຂລັງ ຜິດເບິດ ເຂົ້າໃຈບໍ່ລະ? ແມ່ນບຸກຄົນທີ່ເຂົ້າມາເຄົາລົບນັບຖືໃນສາສະໜານີ້ກໍຊ່າງວ່ານີ້ ຖ້າເຂົ້າມາດ້ວຍຄວາມເຄົາລົບນັບຖືໃນລັກສະນະວ່າຂລັງ ດົນບັນດານ ສັກສິດ ເສກນັ້ນນີ້ໃຫ້ໄດ້ ຜິດເບິດ. ເລີຍວ່າຜິດຫຍັງ? ຜິດທາງ ທາງແຫ່ງການພົ້ນທຸກ ຜິດມັກມີອົງແປດ ນີ້ແຫຼະ ຫົນທາງແຫ່ງຄວາມບໍລິສຸດຫຼຸດພົ້ນ ມັນຖືກຄວາມໂລບ ຄວາມຫຼົງ ບັງຕາເອົາໄວ້ ບັງປັນຍາ ບັງບໍ່ໃຫ້ເຫັນຕາມຄວາມເປັນຈິງນັ້ນເອງ. ຊຸມື້ນີ້ ໂອ້ຍ ແຮ່ງໄຮ້ສາລະຄັກ ບໍ່ໄດ້ຮູ້ອີ່ຫຼີ ຄືຈັ່ງປຽບທຽບໃຫ້ຟັງນັ້ນແຫຼະ. ອາເທສະນາປາຕິຫານ ໝາຍເຖິງວ່າການພູດທາຍໃຈ ແຕ່ເຂົາຮູ້ອີ່ຫຼີເດ້ບາດນີ້ ເຂົາຮູ້ອີ່ຫຼີ ເຂົາບໍ່ຖາມເດ້ ມາແຕ່ໃສ ເຂົາບໍ່ຖາມເດ້. ເຈົ້າເກີດວັນຫຍັງ ວັນທີເທົ່າໃດ ວັນເດືອນປີ ແຕ່ກີ້ບໍ່ໄດ້ຮອດມີວັນທີ ບໍ່ມີວັນທີເດີ. ວັນຈັນ ອັງຄານ ພຸດ ພະຫັດ ສຸກ ເສົານີ້ບໍ່ມີ. ວັນທີເທົ່ານັ້ນເທົ່ານີ້ບໍ່ມີ. ນັ້ນແຫຼະ ຊຸມື້ນີ້ຖາມວັນເດືອນປີເກີດເນາະ ແຕ່ກີ້ບໍ່ມີເດ້ ຊິບອກໃຫ້. ຊຸມື້ນີ້ກໍເລີຍບອກວ່າໃຫ້ພວກເຈົ້າເລີກຫຼົງງົມງາຍກັບການໄປໃຫ້ໝໍດູຊະ ເສຍເງິນໄປເປົ່າໆເດ້ນັ້ນນະ. ນັ້ນແຫຼະ ຖ້າມັນດູແມ່ນໆ ດູຈິງໆ ມັນກໍເວົ້າຂຶ້ນເລີຍໂລດລະ ບໍ່ຖາມເດ້. ແຕ່ກີ້ກໍມີເດ້. ເຫັນບໍ່ລະ? ທ່ານປະລິນທະວັດຊະ ເພິ່ນກໍເຄີຍເປັນມາກ່ອນ ພໍເພິ່ນສຳເລັດສະມາບັດ ນ້ອມໄປທີ່ຈະຮູ້ອະດີດຂອງບຸກຄົນນີ້ ເນຍ ຮູ້ເລີຍ. ນ້ອມໄປເພື່ອຈະຮູ້ອະນາຄົດຂອງບຸກຄົນນີ້ ຮູ້ຈັກເລີຍ. ພວກເຈົ້າກຳລັງເດືອດຮ້ອນເລື່ອງນັ້ນເລື່ອງນັ້ນ ໃຫ້ພວກເຈົ້າໄປແກ້ແບບນັ້ນແບບນັ້ນເດີ ເດ້ ນີ້ບໍ່ໄດ້ຖາມວ່າມາແຕ່ໃສນໍເດ້. ໃຫ້ແຕ່ງຂັນແຕ່ງຄາຍບໍ່ມີ ມີຕັ້ງແຕ່ອັນນີ້ໂລດ ເວົ້າເລີຍ ຖາມເລີຍ. ແລ້ວຈັ່ງວ່າປ່ຽນຄວາມເຫັນໃໝ່ຊະ ເຮົາຊິຕິດ ເຮົາຊິຊິນໃນການໄປຖືຜູ້ອື່ນເປັນທີ່ເພິ່ງເດີ. ການທີ່ເຄົາລົບນັບຖື ຖືເອົາພະພຸດທະເຈົ້າ ພະພຸດທະຮູບ ຖືເອົາໂບດ ຖືເອົາວິຫານ ຖືເອົາຕົ້ນໄມ້ ຫຼືຖືເອົາໃນເລື່ອງຂອງຄຳວ່າສັກສິດ ຫຼືຂລັງ ໃຫ້ເລີກຄວາມຄິດນີ້ອອກ. ຖືພະສົງໃນເລື່ອງສັກສິດ ຫຼືຂລັງ ກ່ຽວກັບເລື່ອງດົນບັນດານ ຖືເຫຼົ່ານີ້ເປັນການຖືຜິດ ເປັນການເຫັນຜິດເດີ. ຊິໄປວ່າອີ່ຫຍັງກັບທີ່ວ່າໄປຫາພວກຈະຕຸຄາມລາມະເທບ ເວດສຸວັນ ເຫັນບໍ່? ແຕ່ກີ້ຈະຕຸຄາມລາມະເທບດັງຂະໜາດ ແພງຂະໜາດເນາະ. ຈັກເຂົາໄປກອງຖິ້ມທາງໃດດຽວນີ້ ນັ້ນງຽບໄປເລີຍ ເຫັນບໍ່? ເພາະວ່າມັນບໍ່ເປັນຂອງຈິງ ເກີດດັບຄາວດຽວເທົ່ານັ້ນເອງ ພວກນີ້ວື້ຂຶ້ນຄາວດຽວ ແລ້ວກໍດັບໄປເລີຍ. ນັ້ນແຫຼະ ບາດນີ້ພະຍານົງພະຍານາກຈັ່ງຊີ້ ບໍ່ເຄີຍເຫັນໂຕຈິງ ກໍບໍ່ເຄີຍເຫັນ ຫຍັງກໍບໍ່ເຄີຍເຫັນ ເຊື່ອຄຳປາກຄຳລື ເຫັນບໍ່ລະ? ເຊື່ອຄຳເວົ້າຂອງຄົນ ເຊື່ອຄຳປາກ ເຊື່ອຄຳລື ແມ້ກະທັ່ງການໄປຫາຊື້ເອົາຫຼຽນວັດຖຸອີ່ຫຍັງຕ່າງໆ ທີ່ວ່າເປັນຮູບພະສົງອົງເຈົ້າ ແຕ່ວ່າໄປໂຄສະນາໃນທາງໃຫ້ໂຊກໃຫ້ລາບ ຜິດທັງນັ້ນເດີ. ຖ້າບຸກຄົນທີ່ຖືເອົາວ່າເພິ່ນເປັນຜູ້ສືບທຳຄຳສອນພຸດທະເຈົ້າ ບຸກຄົນຜູ້ນີ້ເປັນສົງສາວົກ ເປັນຜູ້ເດີນຕາມ ເປັນຜູ້ນຳທາງມັກມີອົງແປດມາໃຫ້ພວກເຮົາໄດ້ປະຕິບັດຕາມ ເພື່ອໃຫ້ພົ້ນອອກຈາກການວຽນວ່າຍຕາຍເກີດ ທີ່ຕ່າງຫາກ ຈັ່ງຮຽກວ່າເຄົາລົບບູຊາແບບຖືກຕ້ອງຕາມຄວາມເປັນຈິງ. ແລ້ວພະຍາຍາມໃຫ້ທຸກຄົນນັ້ນເລີກງົມງາຍກັບສິ່ງໄຮ້ສາລະເຫຼົ່ານັ້ນຊະ. ມັນເປັນເລື່ອງໄຮ້ສາລະ ແລ້ວເປັນການທີ່ບໍ່ເພິ່ງຕົນເອງເດ້. ພວກເຮົາຊິລໍຄອຍແຕ່ເພິ່ງຜູ້ອື່ນນັ້ນເບາະ ເໝືອນກັນກັບພວກອາລາລະດາບົດ ຫຼື ອຸຕະກະດາບົດ ຫຼື ພວກເລືອກຊະດິນສາມພີ່ນ້ອງແຕ່ກີ້ ພະເຈົ້າສະແດງລິດນີ້ເພື່ອຂົ່ມຜູ້ອື່ນເດ້ ເພື່ອຍົກຕົນເປັນຄົນສຳຄັນ ເພື່ອໃຫ້ຄົນນ້ອມເຂົ້າມາສັກກາລະຕົວເອງ ເພື່ອໃຫ້ເກີດລາບສັກກາລະ ແລະ ຊື່ສຽງເງິນທອງເດ້. ແຕ່ກີ້ເປັນແບບນັ້ນ. ນັ້ນແຫຼະ ພະພຸດທະເຈົ້າເຮົາຈຶ່ງເອົາລິດທີ່ເໜືອກວ່າ ປາບລິດເຫຼົ່ານີ້ ເພື່ອໃຫ້ເກີດຄວາມເຫັນທີ່ຖືກຕ້ອງ ຄວາມເຫັນຕາມຄວາມເປັນຈິງນະ. ຈັ່ງຊັ້ນ ເພິ່ນບໍ່ໄດ້ປາບເພື່ອອັນນີ້ ເພິ່ນເອີ້ນວ່າເຮົານັ້ນອຶດອັດ ຂະຍັກຂະແຫຍງນະ ທັງອິດທິປາຕິຫານຕ່າງໆ ຕະຫຼອດທັງອາເທສະນາປາຕິຫານ. ແຕ່ວ່າລິດອັນໃດທີ່ເປັນໄປເພື່ອຄວາມພົ້ນທຸກ ໝາຍເຖິງການເທດສະໜານີ້ເອງ ແລ້ວບຸກຄົນເຂົ້າເຖິງ ແລະ ກະທຳຕາມໄດ້ໂດຍງ່າຍ. ພຽງແຄ່ຄວາມເຫັນນີ້ນະ ເຫັນໄໝ? ອະນຸສາສະນີປາຕິຫານ ເຮົາຈຶ່ງກ່າວວ່າອະນຸສາສະນີປາຕິຫານນັ້ນແຫຼະ ເປັນລິດທີ່ທຳໃຫ້ພົ້ນທຸກໄດ້ຈິງ ຈັກບໍ່ລະ? ເຂົາຮູ້ຈັກຄຳວ່າອະນຸສາສະນີບໍ່? ນັ້ນແຫຼະ ຄຳກ່າວອັນໃດທັງຫຼາຍແຫຼະ ລວມເຂົ້າມາແລ້ວ ທຳໃຫ້ບຸກຄົນທັງຫຼາຍໄດ້ເຫັນຕາມຄວາມເປັນຈິງ ນັ້ນແຫຼະ ລິດອັນນັ້ນແຫຼະ ຈຶ່ງເປັນລິດຂອງອະລິຍະລິດ ບາດນີ້ ເຂົ້າເຖິງຄວາມເປັນອະລິຍະບຸກຄົນ ພົ້ນຈາກການເກີດໄດ້. ອະນຸແປວ່ານ້ອຍ ພະລັງຕາມ, ສາສະນີໝາຍເຖິງຄວາມຮູ້, ຄວາມຮູ້ຕ່າງໆ ຫຼືຄວາມຮູ້ໃດໆ ຄຳວ່າສາດນັ້ນແຫຼະ, ສາດນັ້ນແຫຼະ ສາສະນີກໍເລີຍ ສາດຫຼືຄວາມຮູ້ໃດໆ ແມ່ນມາກແມ່ນນ້ອຍເນີ້ຍ ທີ່ທຳໃຫ້ບຸກຄົນທັງຫຼາຍເຂົ້າເຖິງຄວາມຈິງໄດ້, ພົ້ນຈາກການວຽນວ່າຍຕາຍເກີດໄດ້. ເຮົາຍົກຍ້ອງ ແລະ ສັນລະເສີນຊຶ່ງປາຕິຫານນັ້ນ ເຂົ້າໃຈບໍ່ລະ? ເນີ້ຍ ຈັ່ງວ່າເປັນຫຍັງເຮົາຄືບອກໃຫ້ທຸກຄົນທຳຄວາມເຫັນໃໝ່ ເລື່ອງພະຍານາກດົນບັນດານ, ເລື່ອງພະຍາເວດສຸວັນດົນບັນດານ, ຕະກີ້ຈະຕຸຄາມລາມະເທບດົນບັນດານ, ຕະກີ້ເຂົາພົມດົນບັນດານ. ສາສະໜາໝູ່ນີ້ເກີດທີຫຼັງດອກ, ອັນພະເຈົ້າພະເຈົ້າຫຍັງນີ້ນະ ຫາກະເກີດມື້ວານນີ້ດອກ. ແມ່ນບໍ່ລະ? ນັ້ນແຫຼະ ຕ້ອງຖິ້ມໄປເລີຍ, ບໍ່ຕ້ອງໄປນຳນ້ອມເຂົ້າມາຫາເຫດຜົນປຽບທຽບກັນ, ປຽບທຽບບໍ່ໄດ້, ມັນຄົນລະເລື່ອງກັນແລ້ວ. ແລ້ວກໍບໍ່ມີພະຍານ, ແລ້ວກໍບໍ່ມີຫຼັກຖານ. ຄຳວ່າພະຍານຫຼັກຖານ, ພໍ່ແມ່ພະເຈົ້າຈັກຢູ່ໃສ? ຕອນທີ່ສ້າງໂລກ ຈັກພໍ່ກັບແມ່ມັນໄປເຊີງກັນຢູ່ທາງໃດ? ແມ່ນບໍ່ຊັ້ນ? ມັນບໍ່ມີ, ກໍຍັງວ່າ ຂອງພະພຸດທະເຈົ້າເຮົານີ້ ຍັງມີພໍ່ມີແມ່ຢູ່, ເກີດຢູ່ເມືອງນັ້ນ, ອອກມື້ນັ້ນ, ອອກມື້ນີ້, ຍັງມີຢູ່. ເຫັນບໍ່ຊັ້ນ? ມີພະຍານ ມີຫຼັກຖານ ມີບຸກຄົນ ແລ້ວກະພິສູດໄດ້ໂດຍວິທະຍາສາດ. ນັ້ນແຫຼະ ຈັ່ງວ່າໃຫ້ພວກເຮົາລະຄວາມເຫັນຕ່າງໆອອກ. ຂະໜາດຜູ້ເພິ່ນມີລິດມີເດດແລ້ວ ອາລາລະດາບົດ ແລະ ອຸຕະກະດາບົດ ເຂົາເຈົ້າເດີນທາງໄປຫັ້ນ ເປັນນີ້ຫໍໄປເລີຍເດ້. ຫໍໄປນີ້ເພື່ອຫຍັງ? ເພື່ອຊິໃຫ້ຄົນເຫັນວ່າ ໂຫ ມີລິດມີເດດຫຼາຍ, ຄົນກໍແລ່ນເຂົ້າໄປເປັນທີ່ເພິ່ງ, ເອົາເປັນທີ່ເພິ່ງ. ແຕ່ທີ່ໄໜໄດ້ ໃຫ້ຫາລາບສັກກາລະ ແລະ ຍອມເຂົ້າມາຮັບໃຊ້ເຮົາເດີ ຊິບອກໃຫ້. ເຂົາເຮັດສ່ຳນັ້ນ. ຊຸມື້ນີ້ກໍວ່າຕ່າງຍິ່ງກວ່ານັ້ນອີກ. ຊຸມື້ນີ້ ເຖິງບໍ່ເຮັດໄດ້ຈິງ, ເຖິງມີແຕ່ເວົ້າບຸຍໆໃບ້ໆ ທຳທ່າໃບ້ໆ ຫາແມ່ມຶງບໍ? ຕົວະຄົນຕົວນັ້ນ. ມັນບໍ່ໄດ້ກ່ຽວເດ້ກັບອາຍຸ ຮູ້ຈັກບໍ່ລະ? ຈັ່ງຊັ້ນແລ້ວ ໃຫ້ລວຍເດີ. ໂອ້ຍ ບໍ່ຕ້ອງໄປທຳງານ ເບິ່ງດູ. ຜູ້ໃດໄປແລ້ວນັ້ນ ລວຍຢູ່ບໍ່ລະບາດນີ້? ບໍ່. ອັນຊິຕົວະລະ ອັນນັ້ນ ເປັນຈັ່ງຊັ້ນ. ແລ້ວເຮົາຈຶ່ງອຶດອັດ ລັງກຽດ ຂະຍະຂະແຍງພ້ອມເດ້ບາດນີ້. ຫາຕົວະເຂົາເຮັດຫຍັງ? ພຸດທະເຈົ້າແທ້ໆ ຫັ້ນມີກວ່ານັ້ນອີກ. ຖ້າເພິ່ນຊິຊ່ອຍຄົນໂດຍການເຮັດໃຫ້ຄົນລວຍ, ຂຸມຊັບທັງສີ່ເພິ່ນກໍມີຢູ່, ຄືບໍ່ເອົາເງິນໄປແຈກ, ເອົາທອງໄປແຈກ? ແມ່ນບໍ່ລະ? ທີ່ຈິງເພິ່ນມີກວ່ານັ້ນອີກ. ແຕ່ວ່າເພິ່ນເຄົາລົບທຳມະຊາດ, ເຄົາລົບທຳ, ເຄົາລົບຄວາມໄມ່ທ່ຽງ. ເນີ້ຍ ເຄົາລົບຄວາມໄມ່ທ່ຽງ, ຄວາມເປັນອະນິດຈັງ, ເຄົາລົບຄວາມເປັນອະນັດຕາ. ສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ, ສິ່ງໜຶ່ງດັບເປັນທຳມະດາ, ເພິ່ນເຄົາລົບຕົວນີ້. ແຕ່ເພິ່ນຊິດົນບັນດານໃຫ້ຄົນເຊົາປ່ວຍໄດ້ບໍ່? ໄດ້. ແຕ່ເພິ່ນບໍ່ດົນບັນດານ ເພາະເພິ່ນເຄົາລົບທຳ, ເຄົາລົບຄວາມຈິງ. ວ່າພຸດທະເຈົ້າເຄົາລົບໃຜ? ເຄົາລົບໂດຍບຸກຄົນບໍ່ມີ. ຫາບຸກຄົນທີ່ໃຫ້ພະພຸດທະອົງເຂົ້າໄປເຄົາລົບກາບໄຫວ້ບໍ່ມີ. ຜູ້ໃດໄປບັງຄັບໃຫ້ເພິ່ນເຄົາລົບກາບໄຫວ້ ຫົວແຕກເປັນເຈັດສ່ຽງພຸ້ນ, ລົງນະລົກເລີຍ ຈັ່ງຊັ້ນແຫຼະ. ແຕ່ວ່າເຄົາລົບທຳ, ທຳຄືຄວາມຈິງຂອງສິ່ງທັງຫຼາຍທັງປວງ. ພະອົງເອງປ່ວຍ ຄືບໍ່ດົນບັນດານເອົາເອງບາດນີ້? ເພິ່ນເຄົາລົບທຳ, ເພິ່ນໃຫ້ທຸກຄົນເຫັນສັດຈະທຳ. ຄຳເວົ້າຂອງເພິ່ນຈຶ່ງບໍ່ຂັດແຍ້ງກັນເລີຍ. ປວດຫົວ ເພິ່ນບໍ່ໃຫ້ປວດກໍໄດ້. ຄືເຮົາປວດທ້ອງ ບໍ່ໃຫ້ປວດກໍໄດ້. ແຕ່ວ່າເຮົາເຄົາລົບທຳ ປ່ອຍມັນ. ເຂົ້າໃຈບໍ່ລະ? ຂັນຫ້າຄືກຳເກົ່າ ເປັນພາຊະນະຮອງຮັບກຳເກົ່າ. ປ່ອຍມັນ ຈັ່ງຊັ້ນແຫຼ້ວ. ເພາະວ່າຫຍັງ? ເຄົາລົບທຳ ເຄົາລົບຄວາມຈິງ ບໍ່ຝືນ. ຜູ້ໄດ້ຊານ ຜູ້ໄດ້ສະມາບັດ ສາມາດລະງັບຕົວເອງໄດ້ເບິດນັ້ນແຫຼະ. ແລະ ອິດທິປາຕິຫານເປັນແຄ່ວ່າ ເປັນເຄື່ອງແຄ່ປ້ອງກັນໂຕສຳລັບບຸກຄົນຜູ້ມີຢູ່, ບໍ່ແມ່ນວ່າເອົາໄປອວດໄປອ້າງເພື່ອລາບສັກກາລະ ຫຼື ລົ້ມລ້າງລັດທິໃດລັດທິໜຶ່ງໃຫ້ເກີດຄວາມເຄົາລົບນັບຖືຮັບໃຊ້ຕົນເດ້. ແຫຼະ ຈັ່ງຊັ້ນ ກໍຮັບໃຊ້ຕົນລະ. ຖ້າມັນໄດ້ເຄົາລົບນັບຖືແລ້ວ ປາກແອະຫຍັງຂຶ້ນ ມັນຂົນມາໃຫ້ໂລດເດ້. ງົມງາຍລັກສະນະ ບາງຄົນນັ້ນຂາຍສິ່ງຂາຍຂອງເດືອດຮ້ອນ ໄປຢືມມາໃຫ້ກໍມີເດ້. ນັ້ນແຫຼະ ຈັ່ງວ່າເຮົາບໍ່ສະໜັບສະໜູນສິ່ງເຫຼົ່ານີ້. ຍິ່ງຊຸມື້ນີ້ ໂອ້ຍ ຜູ້ໃດຫໍກໍບໍ່ໄດ້. ແຕ່ວ່າມາທາງນີ້ກໍຖາມເອົາເນາະ ພາກັນມາແຕ່ໃສນໍ? ນັ້ນ ຖ້າວ່າມັນດີຈິງ ມັນເປັນຈິງ ນັ້ນ ຈັ່ງວ່າໃຫ້ທຸກຄົນນັ້ນນະ ເຫັນຕາມຄວາມເປັນຈິງ ເລີກງົມງາຍແນວສິ່ງເຫຼົ່ານັ້ນ. ເພິ່ງຕົວເອງໃຫ້ໄດ້ ເພິ່ງທຳມະ ຄືເພິ່ງຄວາມຈິງ ເຫັນຕາມຄວາມເປັນຈິງໃຫ້ໄດ້ ບໍ່ແມ່ນໄປອາໄສເພິ່ງຜູ້ອື່ນມາເປົ່າ ມາເປົ່າຫົວໃຫ້ ມາດົນບັນດານບໍ່ໃຫ້ເຈັບປວດປ່ວຍ ໃຫ້ອວຍພອນໃຫ້ພວກເຈົ້າມີອາຍຸຍືນ ໃຫ້ພວກເຈົ້າລວຍ ມັນບໍ່ແມ່ນເລີຍ ມັນບໍ່ຖືກນະ ມັນບໍ່ເປັນຄວາມຈິງນະ ມັນບໍ່ເປັນຄວາມຈິງ ເປັນຈັ່ງຊັ້ນແຫຼະ. ພຸດທະເຈົ້າຍັງມີກວ່ານັ້ນອີກ ລິດເດດຕ່າງໆນານາສາລະພັດ ລິດຂອງເພິ່ນມັນບໍ່ແມ່ນທຳມະດາ. ສ່ວນເລື່ອງອະພິນຍານີ້ ພວກນີ້ກໍແຄ່ອະພິນຍາ 5 ອະພິນຍາ 6 ໜຶ່ງ ພຸດທະເຈົ້າບໍ່ແມ່ນຂະໜາດໃດ 16 ພຸ້ນເດ້ ທຽບກັນໄດ້ບໍ່ລະບາດນີ້? ນັ້ນແຫຼະ ຄວາມຮູ້ອັນເປັນອະດີດ ຫາປະມານບໍ່ໄດ້ ສູງສຸດແຄ່ອະສົງໄຂແສນກັບໜຶ່ງເດ້ ພະໂມກຄັນລາ ພະສາລີບຸດ ນາງພິມພາ ຕະຫຼອດທັງພັດທະຍະ ດຸກິລິຍະ ນີ້ສີ່ອົງອະພິນຍາໃຫຍ່ເທົ່ານີ້. ນອກນັ້ນຂີ້ຕົວະເບິດນະ ຖືວ່າມີຈັ່ງຊັ້ນ. ວິຊາສາມເປັນໄປໄດ້ ອະພິນຍາຫົກເປັນໄປໄດ້ ປະຕິສຳວິດຕະປັດໂຕເປັນໄປໄດ້. ແຕ່ວ່າວ່າຈັ່ງຊັ້ນບໍ່ເປັນໄປ ຊິໄປວ່າອີ່ຫຍັງກັບຄົນຊຸມື້ນີ້ ທຳທ່າທຳນາຍທາຍທັກ ແລ້ວກໍໃຫ້ເຂົາໄປສະເດາະເຄາະກັບເຈົ້າຂອງເດ້ ບາດນີ້ຂີ້ຕົວະທວງເອົາເລີຍເດ້. ທວງເອົາ. ເຮົາໄດ້ພິສູດມາຫຼາຍຢ່າງແລ້ວແຫຼະ ທຸກໆຄົນນັ້ນແຫຼະ. ເຈົ້າກຳລັງມີເຄາະເດ້ ເຈົ້າມີອົງນັ້ນອົງນີ້ ເຫັນນະ ຜູ້ນັ້ນຜູ້ນີ້ກຳລັງຕາມຊັ້ນ. ເຮົາຟາດຄືນເອົາເດ້ ມຶງຫັ້ນກຳລັງມີເຄາະ ຈັກໜ່ອຍມຶງຊິຫົວຂາດ. ເປັນຫຍັງແລ້ວ ຖືກຕີນກູ. ເອົາອີ່ຫຼີເດ້ ອັນນີ້ ມີແລ້ວເດ້. ແຖມຊ້ຳບວດເປັນພິກສຸ ແຂນກຸນພ້ອມ ເຮົາຖາມຄືນເລີຍ. ພິການແລ້ວຈັ່ງມາບວດ ຫຼືບວດກ່ອນພິການ? ພິການແລ້ວຈັ່ງມາບວດ ນີ້ແຫຼະ ມຶງຊິຖືກຕີນກູ ວ່າຈັ່ງຊີ້ໂລດແຫຼ້ວ. ເອົາອີ່ຫຼີເດ້ນີ້ ບໍ່ໄດ້ສົນໃຈເດ້ ພາສາຫາເລື່ອງຫົ່ມອັນນີ້ ມຶງເປັນໂມຄະຫັ້ນດອກ ໂຄດແມ່ມຶງເດ້. ໜີເດີ ມາຝ່າມືໃສ່ກ່ອນ ມາ ໂອ້ ກູບໍ່ຢາກເອົາຝ່າມືໃສ່ຕີນເດ້ ກູກໍຍັງຂະຍັກຂະແຫຍງ ວ່າຈັ່ງຊີ້ເລີຍເດ້. ນັ້ນແຫຼ້ວ ເບິ່ງດູມັນມາທວງເອົາຫຍັງເອົາ. ມຶງທວງຖືກເລີຍຄົນຊະແລ້ວ ກູບໍ່ໄດ້ຕາມນ້ຳກັບມຶງເດ້. ມີອົງ ມີພະຍານາກພະນະ ເບິ່ງດູນັ້ນນະ ມີແມ່ງຫຍັງ ກູປີ້ງກິນ ຈີ່ກິນ ຕົ້ມກິນຢູ່ ພວກນັ້ນກໍເລີຍເນາະ. ຖ້າໂຕມັນນ້ອຍ ກູປີ້ງເອົາ ພວກງູປ່າ ງູຕາແຫ. ບໍ່ກິນຕັ້ງແຕ່ອັນງູຕຳທານ ມັນຫຶນ ຄືອີບູດ ມັນຫຶນ ມັນຫຶນ ມັນຟຽນ ຢາກວ່າ ເຄີຍກິນຢູ່ເດ້. ນັ້ນແຫຼະພະຍານາກ ຄືງູນັ້ນເອງ ເຄີຍກິນ ຢ່າງອື່ນແຊບຢູ່ ຈັ່ງຊັ້ນແຫຼະ. ເລີຍວ່າທຸກຄົນເລີກຫຼົງງົມງາຍຕົວນັ້ນແດ່. ເຂົາວ່າມັນເປັນຈິນຕະນາການເດ້ນັ້ນນະ ມີຫງອນ ມີນັ້ນ ມີນີ້ ແຜ່ເຮັດປາກວຶ້ງໆ ພິ້ງວິ້ງຢູ່ນັ້ນນະ. ຍັງໄປງົມງາຍໄຮ້ສາລະ ພະຍານາກ ຮັກສາພະທາດຕ່າງໆ ມັນປ່ອຍໃຫ້ລົ້ມຫາແມ່ມຶງຫຍັງ ຄືບໍ່ພາກັນຊຸກໄວ້ເນາະ. ປ່ອຍໃຫ້ລົ້ມເປັນຫຍັງ? ເວລາບູລະນະກໍມີແຕ່ຄົນເດ້ ສັ່ງອິດ ສັ່ງປູນ ສັ່ງຊາຍ ສັ່ງລົດໂມ້ປູນ ຖອຍ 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 ມີແຕ່ຄົນເຂົ້າມາ ບໍ່ເຫັນນາກຈັກໂຕ. ນັ້ນແຫຼະ ໄຮ້ສາລະຂະໜາດນັ້ນ. ນີ້ຊີ້ໃຫ້ເຫັນໆເດ້ນີ້ ຊີ້ໃຫ້ເຫັນໆເລີຍ ມີແຕ່ຄົນໄປເຮັດ ໄປຕັດ ໄປປັດ ໄປກວາດກໍເລີຍ. ຖ້າມັນມີອີ່ຫຼີ ມັນບໍ່ລົ້ມເດ້. ຖ້າວ່າຮັກສາແໝ ແໜ້ນໝັ້ນຄົງຖາວອນເນາະ. ດ່າປ້ຽງໆຢູ່ເດ້ ມັນມາຂ້າກູຢູ່ບໍ່ບາດນີ້ແຫຼ້ວ ຈັ່ງຊີ້ແຫຼ້ວ. ນີ້ຊີ້ໃຫ້ເຫັນເດ້ນີ້ ເອົາຕົວເອງປະກັນໃຫ້ເລີຍນີ້. ຈັ່ງຊັ້ນຕົວະ ມາແດ່ ກູຈະເອົາໄປຂີ່ບິນບາດ ມຶງເຮັດໄດ້ໂຕໃຫຍ່ອີ່ຫຼີ ຄືເຂົາປັ້ນໄວ້ ເນາະ ພໍ່ເລັກແມ່ນ້ອຍ ຂີ່ບິນບາດນີ້ ເຮົາຊິໂກ້ຫຼູເດ້ເຮົາ ພະຢູ່ນີ້ 60 ເຮັດຄືອ່ານມານີ້ ໃສ່ແຕ່ລະອົງ ຜູກບາດໄປແລ້ວ ໂອ້ຍ ໜູນາຍ ໜູນາຍໄປ ຄືຊິຄັກ. ເຮົາກໍຢູ່ທາງໜ້າ ເຈາະດັງສວນເຄົ້າຄືງົວຄືຄວາຍນີ້ ເຮີ້ຍໆ ໄປລະ ຕີເປຍະໆໄປລະ ຖ້າມັນຊ້າ ຈັ່ງຊັ້ນລະ ມັນບໍ່ມີເດີ. ແຕ່ວ່າມີລິດມີເດດນັ້ນ ນາກແປວ່າງູ. ນາກໃນພາສາຕະກີ້ ພຸດທະເຈົ້າເພິ່ນພະຍາຍາມດຶງມາ ນາຄະນີ້ແປວ່າຜູ້ປະພຶດພົມມະຈັນ ຫຼືຜູ້ປະເສີດ. ເພິ່ນປ່ຽນຄຳວ່າພາມມາເປັນຜູ້ປະພຶດປະເສີດມັ້ງ ປ່ຽນຄຳວ່ານາກມາເປັນຜູ້ປະພຶດທຳອັນໃຫ້ເຖິງຄວາມປະເສີດມັ້ງ. ພວກເຮົາກໍງົມເຂົ້າໄປໃນຈັ່ງຊັ້ນ ເດຍລະສານຊັດໆເດ້ນະ. ນັ້ນແຫຼະ ເດຍລະສານ ມັນຊິມີລິດມີເດດມາດົນບັນດານອີ່ຫຍັງໄດ້ ເຂົາຕ່ຳກວ່າເຮົາຕັ້ງຫຼາຍ ຫຼາຍໂຍດ. ເດຍລະສານເຫຼົ່ານັ້ນອາພັບຍິ່ງກວ່າເປດອີກເດ້. ເປດມີໂອກາດຟຶບຂຶ້ນເປັນເທວະດາ ແລະ ມະນຸດເລີຍເດ້, ແຕ່ວ່າເດຍລະສານຍາກນັກໜາ. ມັນທຳມະດານັ້ນແຫຼະ ຈັ່ງວ່າບໍ່ມີຜູ້ໃດມາດົນບັນດານຫຍັງຜູ້ໃດໄດ້ດອກ. ຟັງຄວາມເພິ່ນແດ່, ສັດໂລກເປັນໄປຕາມກຳ, ການກະທຳຂອງເຮົາເອງ, ກຳອັນໃຫຍ່, ກຳອີ່ຫຍັງໃຫຍ່ກວ່າໝູ່? ເຈດຕະນາເປັນຕົວກຳ, ຄືການຄິດນີ້ຂຶ້ນ, ຄິດນີ້ແຫຼະ ນີ້ ກຳທາງໃຈສາກ່ອນ, ຄິດຂຶ້ນມາ, ວາງແຜນ, ຈິນຕະນາການສາກ່ອນ, ກາຍກະທຳຕາມ ນີ້ຕ່າງຫາກ. ຖ້າຢາກຢຸດກຳກໍຢຸດຄວາມຄິດນັ້ນແຫຼະ, ຢຸດຢູ່ໝ່ອງດຽວນີ້ແຫຼະ. ນັ້ນແຫຼະ ຈັ່ງວ່າໃຫ້ທຸກຄົນເລີກຄິດສະແຫວງຫາກັບສິ່ງທັງຫຼາຍເຫຼົ່ານັ້ນ. ປາຕິຫານຕ່າງໆ ແຕ່ກີ້ຫັ້ນກວ່ານັ້ນອີກ. ຊຸມື້ນີ້ມີຜູ້ສະແດງຢູ່ບໍ່ ພະສົງ? ມີ, ແຕ່ວ່າເພິ່ນລີ້ຄືຫຍັງ, ເພິ່ນຢ້ານຄົນເຫັນຄືຫຍັງນີ້. ອັນພວກໄປອວດໄປອ້າງບໍ່ແມ່ນຈັກເມັດ. ຖ້າວ່າມັນມີກໍເພັ່ງມາໃສ່ກູນີ້ເດີ, ໃຜມີກໍເດີຍ. ແຕ່ວ່າເຂົາມີ ເຂົາບໍ່ໄດ້ເອົາໄປເພາະວ່າຊິທຳລາຍບຽດບຽນໃຜໜຶ່ງ, ບໍ່ວ່າຊິໄປຫັກລ້າງໃຜ, ບໍ່ໄດ້ເອົາໄປຂົ່ມຂູ່ ຫຼື ຍົກຕົນເປັນຄົນສຳຄັນ ເພື່ອສະແດງເພື່ອໃຫ້ບຸກຄົນຜູ້ອື່ນເຂົ້າມາເຄົາລົບນັບຖືຕົນ. ເພິ່ນບໍ່ມີແບບນັ້ນດອກ. ຜູ້ເຂົາມີຈິງໆກໍດີ ເຮັດບໍ່ໄດ້. ຈັກວ່າ ຄືເທວະທັດເຮັດໃສ່ພະພຸດທະເຈົ້າເປັນໃດລະ? ແຄ່ຄິດວ່າຈະກະທຳ ເສື່ອມເລີຍ. ຕອນເຫາະເຂົ້າໄປຫາອັນອາຊາດສັດຕູນັ້ນນະ, ອາຊາດສັດຕູ ພໍແຕ່ວາງແຜນກັນຮຽບຮ້ອຍແລ້ວ ນຶກເອົາວ່າຊິເຫາະກັບ ເຫາະບໍ່ໄດ້ ຍ່າງເອົາ. ນັ້ນ ເສື່ອມແລ້ວ ເຫັນບໍ່ລະ? ຈັ່ງຊັ້ນແຫຼະ ມັນປະກອບໄປດ້ວຍຄວາມໂລບ. ແຕ່ຂອງເພິ່ນໄມ່ປະກອບໄປດ້ວຍຄວາມໂລບ, ເອົາໄວ້ຂົ່ມກິເລດ, ເອົາໄວ້ຂົ່ມຕັນຫາຕົວເອງ. ຂົ່ມກິເລດ ຂົ່ມຕັນຫາຕົວເອງ, ເອົາໄວ້ເປັນເຄື່ອງຢູ່ຢ່າງໃດຢ່າງໜຶ່ງ ເພື່ອຈະໃຫ້ເຂົ້າເຖິງ ໃຫ້ຮູ້ທັນຄວາມຄິດເຈົ້າຂອງເອງທີ່ກຳລັງປຸງແຕ່ງຕົວນີ້ຕ່າງຫາກ. ນັ້ນແຫຼະ ປ່ຽນມາເປັນອະນຸສາສະນີປາຕິຫານນັ້ນແຫຼະ, ພະສາສະດາຍົກຍ້ອງອັນນີ້. ນີ້ ອະນຸສາສະນີ ຂ້ອຍກຳລັງເວົ້າຄວາມຮູ້ໃຫ້ພວກເຈົ້າຟັງຢູ່ນີ້, ບໍ່ວ່າເລື່ອງນ້ອຍ ບໍ່ວ່າເລື່ອງໃຫຍ່. ສາສະກໍຄືຄວາມຮູ້, ສາດ ຄວາມຮູ້, ອະນຸ ນ້ອຍພາຍຫຼັງຕາມ, ເລັກໆນ້ອຍໆ ຫຼືວ່າເລື່ອງໃດກໍແລ້ວແຕ່ ນຳເຂົ້າມາໃຫ້ທຸກຄົນໄດ້ເຫັນຄວາມຈິງ. ອະນຸສາສະນີປາຕິຫານ. ພວກເຮົາເຫັນຄວາມຈິງຫຼາຍຢ່າງແລ້ວຕົວະ ແມ່ນບໍ່ລະ? ແຕ່ກີ້ໄປທຳທານກໍຂໍໂລດ, ຈະຂໍອີ່ຫຍັງຂໍ ແລ້ວກໍໄປຮັບຈ້າງຄືເກົ່າຢູ່ເນາະ. ມີໂລດ ນາງກວັກເອົາມານັ້ນ. ນັ້ນຫັ້ນຄືວ່າເປັນຕາສົມບູນຕົວະ ພໍ່ເລັກແມ່ນ້ອຍນັ້ນ ອ້ວນທ້ວນປຶ້ງໜ້າຮັກ. ນັ້ນແຫຼະ ບໍ່ແມ່ນນັ່ງເດ້ ຕັ້ງພິງເສົາໄວ້ເນາະ ຕາສິນ. ເອົາໄປຄູ່ກັນກັບຮິບໂປເຈົ້າ ຕັ້ງພິງກັນເອງ ແຕ່ມັນບໍ່ມີເສົາ. ບັດນີ້ເຈົ້າຢ່າຕີງເດີ ມັນເປັນຄືໄຂ່ນີ້ ມັນຊິກຸ້ມລຸມໄປ ຈັ່ງຊັ້ນແຫຼ້ວ. ມີອະນຸສາສະນີປາຕິຫານນີ້ ທຸກຄົນເຫັນຕາມຄວາມເປັນຈິງມັນໂລດ. ບໍ່ມີຫຍັງມານັ້ນເລີຍ ຄືບວງສວງເຈົ້າທີ່ກ່ອນເດີ ໂງ່ຂະໜາດບັ້ນ ເຈົ້າຂອງເປັນຜູ້ຊື້ເອົາແທ້ໆ ຂີ້ດິນກໍເລີຍເນາະ. ຊິໄປລ້ຽງເຈົ້າທີ່ ຊິໄປບອກເຈົ້າທີ່ມາແຕ່ທາງໃດ? ເຈົ້າທີ່ກໍຄືເຈົ້າຂອງເອງຕົວະ. ຖ້າເຮົາບໍ່ມີຄວາມຄິດໂຄງການວ່າຊິສ້າງບ້ານໃສ່ໝ່ອງຫັ້ນ ໃຜຊິມາສ້າງໃຫ້ເຮົາ? ເຈົ້າທີ່ມັນຄືບໍ່ສ້າງ ແຕ່ວ່າເຈົ້າທີ່ມັນມີຢູ່ນີ້ເນາະ ແມ່ນບໍ່ລະ? ຄືຈັ່ງຊີ້ ຄືເຂົາມາມັນຫຼາຍຄະນະແລ້ວເດ້ ຢາກມາບວງສວງ ຢາກມາພາເຮັດຫາຫຍັງອີ່ຫຍັງນີ້ແຫຼະ. ບູຊາເຈົ້າທີ່ ກູນີ້ເຈົ້າທີ່ໂລດແລ້ວ ຖ້າກູບໍ່ເຮັດ ໃຜຊິເຮັດດຽວນີ້ໂລດແລ້ວ. ຈັ່ງຊັ້ນໂຕ ນີ້ແມ່ນຄວາມຈິງມັນເຫັນຢູ່ນີ້ແໝ. ເອົາລົດໄປເຈີມນັ້ນນະ ອັນໃດບໍ່ອັນເຈີມຄືບໍ່ຂັບເຮົາ ໃຫ້ເຮົາເນາະ ກໍຕົວເຮົາເອງຍັງຂັບເອົາເອງຢູ່ ແມ່ນບໍ່ຊັ້ນ? ຈະໄປເຈີມອີ່ຫຍັງ ມຸນອາຍະຢູ່ ອັນພວກເຈີມຫຼາຍໆກໍດີ ມັນສູ້ສະຕິບໍ່ໄດ້ດອກເດີ ສູ້ສະຕິບໍ່ໄດ້. ຖ້າເຈົ້າເມົາເຫຼົ້າຂັບ ເຈົ້າຄວບຄຸມມັນບໍ່ໄດ້ ມັນກໍພາເຈົ້າປີ້ນເຈົ້າຂວາມ ໄປຊົນຜູ້ອື່ນ ຊົນເຈົ້າຂອງ ຈັ່ງຊັ້ນຕົວະ. ແລ້ວໄປຫາອີ່ຫຍັງໄຮ້ສາລະ ສຳຄັນທີ່ສຸດຄືຄວາມລະລຶກນຶກໄດ້ໃນສິ່ງໃດຄວນ ສິ່ງໃດບໍ່ຄວນ ຕາມເຫດຕາມປັດໄຈຂອງມັນເດີ. ວ່າຊັ້ນເພິ່ນວ່າສະຕິບໍ ເປັນທີ່ສຳຄັນສຸດໃນການທັງປວງນັ້ນແຫຼະ. ລະລຶກນຶກເຖິງອັນນີ້ຄວນ ອັນນີ້ບໍ່ຄວນ ອັນນີ້ມີ ອັນນີ້ບໍ່ມີ ອັນນີ້ຜິດ ອັນນີ້ຖືກ ອັນນີ້ເປັນແຄ່ນັ້ນ ອັນນີ້ນີ້ກໍວ່າໄປຕົວະ. ນັ້ນແຫຼະ ເຮົາຈຶ່ງຈະໃຫ້ເລີກອອກຊະ ອິດທິປາຕິຫານ ປາຕິຫານຫຍັງ ຊຸມື້ນີ້ບໍ່ໄດ້ມີດອກ ອັນຊ່ຳທີ່ເຮົາໃຫ້ເຫັນນັ້ນນະ. ນັ້ນແຫຼະ ທຸກຄົນເຂົ້າໃຈຕາມນີ້ຊະ ເລີກລະຊະ ອັນນີ້ຈັ່ງຊັ້ນ. ພາສາອັນ ຍາຍຄຳໃດກໍເຮັດໄດ້ ບໍ່ມີສະໝອງເລີຍຈັກເມັດມັນກໍດີ. ເອົາທຽນໄປຈຸດໄວ້ ແລ້ວເຮັດງ່ອງໆແງ່ງໆ ເປັນເລກນັ້ນເລກນີ້ ອັນ ພາກັນໄຕ້ນ້ຳໃສ່ໂອ່ງກໍໄດ້ ໄຕ້ໃສ່ຂັນນັ້ນ ແມ່ນບໍ່ລະ? ພໍເລັກນ້ອຍກໍເຮັດໄດ້ ເຮັດເອົາເອງເດີ ບາດນີ້ຢ່າແລ່ນໄປຫາເຂົາ ເຮັດເອົາເອງໂລດ. ເ ຈົ້າຢາກໄດ້ເລກໃດ ເຈົ້າວົນເອົາຢູ່ວ່າຊັ້ນເນາະ. ຍາກອີ່ຫຍັງ ເຮັດເອົາເອງກໍໄດ້ ສ່ຳຂາຂອງວ່າຊັ້ນ ເຕະແມ່ງຖິ້ມ. ອີ່ຫຼີນັ້ນແຫຼ້ວ. ອັນນັ້ນອັນນີ້ ເພິ່ນຖືກນ້ຳມົນໄດ້ກິນວ່າຊັ້ນ. ດຽວເບິ່ງກ່ອນ ໄດ້ນ້ຳມົນແລ້ວ ແລ້ວບາດພາກັນເມືອ ຖຽງກັນມານຳທາງຢູ່ປ່ວງປ່ຽງຢູ່ເນາະ. ເວັ້ນວ່າຊິພົ້ນອີ່ຫຍັງໄດ້ ຈັ່ງຊັ້ນແຫຼະ. ພໍ. ຖ້າວ່າມາທຳບຸນ ກໍທຳບຸນໃຫ້ມັນເປັນບຸນຈິງໆເດີ. ບຸນນີ້ຄືຄວາມສະຫງົບເຢັນໃນຫົວໃຈຂອງເຈົ້າຂອງເອງ ໃນຄວາມຮູ້ສຶກຂອງເຈົ້າຂອງເອງ. ບຸນອັນເກີດຈາກການໃຫ້ທານ ທານແລ້ວ ໃຫ້ແລ້ວ ກໍບໍ່ໄດ້ໄປຫວັງຜົນໃນທານ ຄືບໍ່ເອົາສິ່ງຂອງທານເປັນເງິນ ເປັນເຂົ້າ ນ້ຳ ອາຫານ ນົມເນີຍ ຫຍັງກໍແລ້ວແຕ່ ໄປແລກ ແລກຫຍັງ? ແລກຄວາມລ່ຳລວຍ ແລກຍົດຖາບັນດາສັກ ແລກລົດ ມີເບິດນັ້ນແຫຼະ ທີ່ເຮົາບໍ່ທັນເຂົ້າໃຈນະ. ຈຶ່ງວ່າທຳບຸນໃຫ້ມັນເປັນບຸນຈິງໆ ຢ່າທຳບຸນໃຫ້ມັນເປັນບາບ. ບາງຄົນທຳບຸນບໍ່ຮູ້ຈັກບຸນເດ້ ທຳບຸນເພີ່ມທຸກ ທຳທານເພີ່ມທຸກ ທຳບຸນເພີ່ມບາບ. ຖ້າເຮົາບໍ່ຟັງ ແລະ ພິຈາລະນາດີໆ ບໍ່ເຂົ້າໃຈເດ້ແນວນີ້. ຖ້າວ່າທຳທານ ທຳບຸນທຳທານແລ້ວ ມັນເປັນຊິທຸກມາແຕ່ທາງໃດ? ກໍມັນທຸກເພາະວ່າມັນຫວັງ ມັນຢາກໄດ້ນັ້ນຢາກໄດ້ນີ້ ມັນກໍເລີຍເອົາສິ່ງຂອງເຫຼົ່ານັ້ນໄປແລກ ເອີ້ນວ່າທຳທານເພີ່ມທຸກ ທຳບຸນເພີ່ມບາບ. ບໍ່ເຂົ້າໃຈຄວາມໝາຍເນື້ອຫາແກ່ນແທ້ຂອງຄຳວ່າບຸນ. ບຸນຄືຄວາມຮູ້ສຶກທີ່ເຮົາສະຫງົບເຢັນໃຈ ສະບາຍໃຈ ບໍ່ມີຄວາມຢາກໄດ້ ຢາກດີ ຢາກມີ ຢາກເປັນອີ່ຫຍັງ. ແລະ ຈຶ່ງບອກວ່າ ທານກໍຂໍໃຫ້ທານເປັນບຸນ ແມ່ນທານໜ້ອຍກໍສ້າງເປັນບຸນຄືເກົ່າ. ຖ້າເຮົາທານໂດຍບໍ່ໄດ້ເອົາສິ່ງຂອງທານໄປແລກ ແລກຄວາມລວຍ ແລກຖືກຫວຍ ແລກບ້ານຫຼັງໃຫຍ່ ແລກລົດ ແລກຕຳແໜ່ງ ແລກຢາກໃຫ້ລູກຫຼານໄດ້ເປັນຄູ ເປັນເຈົ້າເປັນນາຍ ຢາກໃຫ້ເຈົ້າຂອງບໍ່ປ່ວຍ ບໍ່ມີໂລກ ເນຍ ວ່າບຸນຈິງໆ ແມ່ນເຮັດແບບໃດກໍໄດ້ເດ້ບັດ ທີ່ເປັນຂອງທານ ທານໜ້ອຍທານຫຼາຍ ບໍ່ກ່ຽວກັບຈຳນວນຂອງ ກ່ຽວກັບໃຈ ກ່ຽວກັບຄວາມຮູ້ສຶກທີ່ມັນບໍ່ກັງວົນໃຈ ບໍ່ເຮົາຮ້ອນ ເລີຍເອີ້ນວ່າບຸນຄືຄວາມສະຫງົບເຢັນ ແລ້ວກໍເປັນປະໂຫຍດຕໍ່ຜູ້ອື່ນ. ບໍ່ແມ່ນວ່າເຮັດແລ້ວກໍຍັງໄປເປັນເຈົ້າຂອງມັນຢູ່ ເຈົ້າຂອງທານ ທານໄປແລ້ວປັບ ຂໍແລກ ເລີຍເອີ້ນວ່າລົງທຶນນະ ແຄ່ວ່າເອົາຂອງໜ້ອຍໄປແລກຂອງຫຼາຍ. ຄິດດີໆເດີແຕ່ລະຄົນ ທານ 100 ຢາກຖືກລອດຕະລີ 6 ລ້ານ ແຈັກພອດມັ້ງ ຢາກເບິດໜີ້ເບິດສິນທີ່ເຈົ້າຂອງໄປກໍ່ມາເອງມາເຍອະແຍະເດ້. ຖ້າຖືກລອດຕະລີ ຫຼືແຈັກພອດຈັ່ງຊັ້ນຈັ່ງຊີ້ ຊິມາສ້າງໃຫ້ດອກ ໂຫ ດີ ທຳມະດາບໍ່ ສ້າງວັດ ນັ້ນແຫຼະ ຫຼາຍໆຢ່າງ. ຖ້າເຂົ້າໃຈຄຳວ່າຕັ້ງໃຈທີ່ຊິໃຫ້ ເຕັມໃຈທີ່ຊິເຮັດ ບໍລິສຸດໃຈ ຄືບໍ່ແລກຫຍັງເລີຍ ບໍ່ມີຄວາມຫວັງ ບໍ່ມີຄວາມປາດຖະໜາ ບໍ່ໄດ້ຫວັງຜົນໃນທານ ບໍ່ມີຈິດຜູກພັນໃນທານວ່າຊິໄດ້ຕາມນັ້ນຕາມນີ້ ຫຼືເພິ່ນຊິໃສ່ໃຫ້ບໍ່ນໍ ຫຼືໜ້ອຍໂພດ ຫຼືຫຼາຍໂພດ ຫຼືຫຍັງກໍແລ້ວແຕ່ ຫຼືໄປທຽບພຸ້ນໄປທຽບພີ້ ນັ້ນແຫຼະ ຈຶ່ງບອກວ່າມັນຊິເປັນບຸນໄດ້ຈິງຄືຄວາມຕັ້ງໃຈ. ໃນຄວາມຕັ້ງໃຈແລ້ວກໍເຕັມໃຈທີ່ຊິເຮັດອີກ ແລ້ວກໍບໍລິສຸດໃຈ ຄືຄວາມບໍ່ແລກຫຍັງເລີຍ ແຄ່ນີ້ບຸນລະ ອັນນັ້ນ ຄືວ່າຄຳວ່າຕັ້ງໃຈນີ້ກໍເປັນສະມາທິໃນການຕັ້ງໃຈທີ່ຕັ້ງໃຈ ເຕັມໃຈ ບໍລິສຸດໃຈນີ້ເປັນຄວາມຕັ້ງໝັ້ນລະ ສະຫງົບລະ ເປັນບຸນລະ. ແລະ ບຸນບາງຢ່າງກໍບໍ່ໄດ້ເກີດຈາກການໃຫ້ທານຢ່າງດຽວເດ້ ບຸນບາງຢ່າງນະ ແຕ່ວ່າເປັນບຸນໃຫຍ່ ເປັນມະຫາກຸສົນພ້ອມ. ບຸນອັນເກີດຈາກປາກ ຈັກບໍ່ລະ ບຸນອັນເກີດຈາກປາກ ກໍຄືການໃຫ້ທຳມະທານນັ້ນເອງ. ແຕ່ຄົນທີ່ໃຫ້ທຳມະທານໄດ້ຈິງໆນະ ຄົນຜູ້ນັ້ນຕ້ອງເປັນຄົນທີ່ມີຄວາມສະຫງົບເຢັນ ເຂົ້າໃຈເລິກເຊິ່ງ ລະອຽດລະອໍໃນຄຳວ່າບຸນກຸສົນ ຄຳວ່າສະມາທິ ນັ້ນແຫຼະ. ບຸນອັນເກີດຈາກປາກນີ້ເປັນບຸນໃຫຍ່ ກໍຄືທຳມະທານ ເຮັດໃຫ້ຄົນເຂົ້າໃຈຫຼາຍໆຢ່າງທີ່ເຄີຍມີຄວາມເຫັນຜິດມາ ແຈກແຈງລາຍລະອຽດ ລາຍລະອຽດຢ່າງທີ່ອະທິບາຍມານັ້ນແຫຼະ ແຈກແຈງລາຍລະອຽດວ່າ ພວກເຈົ້າຢ່າໄປທານເພີ່ມທຸກ ຢ່າໄປທຳບຸນເພີ່ມບາບ ຈັ່ງຊີ້ ຫຼືເອີ້ນວ່າ ຄົນຜູ້ທີ່ສາມາດທຳທຳມະທານໄດ້ໂດຍຄວາມບໍລິສຸດໃຈ ບໍ່ແມ່ນທຳມະທານໂດຍໃຊ້ຊື່ວ່າທຳມະ ເວົ້າເນື້ອຫາທຳມະຢູ່ ແຕ່ວ່າຄວາມສຳຄັນທີ່ສຸດຄືຕັ້ງໃຈ ເຕັມໃຈ ບໍລິສຸດໃຈທີ່ຈະໃຫ້ໃນຄວາມເຫັນຕ່າງໆນີ້. ນີ້ແຫຼະ ຈຶ່ງບອກວ່າທຳມະທານມັນກວ້າງ ມັນເຮັດໃຫ້ຄົນທີ່ເຄີຍຄິດຜິດມາກາຍເປັນຄົນຄິດຖືກໄດ້. ຄຳວ່າຄິດຖືກນີ້ຄືຖືກຕ້ອງໂດຍຊອບທຳ ໝາຍເຖິງຕາມຄວາມເປັນຈິງ ຕາມຄວາມເປັນຈິງຂອງໂລກ ຕາມຄວາມເປັນຈິງຂອງເຈົ້າຂອງພ້ອມ ຕາມຄວາມເປັນຈິງຂອງສິ່ງທັງປວງພ້ອມ. ຄຳວ່າຕາມຄວາມເປັນຈິງອັນນີ້ ນີ້ແຫຼະຈັ່ງວ່າບຸກຄົນທີ່ຊິໃຫ້ທຳມະທານດ້ວຍຄວາມບໍລິສຸດໃຈໄດ້ ບຸກຄົນຜູ້ນັ້ນເຂົ້າເຖິງທຳເດ້ ບໍ່ໄດ້ສ່ຳໜຶ່ງເດ້. ຄືວ່າທຳມະທານແຈກໜັງສືຈັ່ງຊີ້ ກໍເປັນບາງຢ່າງກໍເລີຍເຮັດໄປດ້ວຍໄດ້ຍິນໄດ້ຟັງເຂົາວ່າ ຢາກມີປັນຍາ ໃຫ້ທຳມະທານໂດຍການແຈກໜັງສືຈັ່ງຊີ້ ແຕ່ວ່າຕົວເອງນັ້ນນະ ບໍ່ໄດ້ມີຄວາມເຂົ້າໃຈ ບໍ່ມີຄວາມສະຫງົບ ບໍ່ມີຄວາມຮູ້ໃນໜັງສືທີ່ຊິແຈກໄປນຳຫັ້ນນະ ກໍເລີຍວ່າທຳຕາມສືບຕໍ່ກັນມາຊື່ໆກໍມີ ທຳໂດຍຄວາມຫວັງວ່າຕົວເອງຈະມີປັນຍາກໍມີ. ປັນຍານັ້ນບໍ່ໄດ້ເກີດຈາກການວ່າຊິໃຫ້ສິ່ງຂອງອັນນັ້ນອັນນີ້ເດ້ ບໍ່ໄດ້ຫວັງວ່າມັນຊິເກີດຂຶ້ນເອງເດ້. ຕ້ອງເກີດຂຶ້ນຈາກການຄວາມພຽນ ຄວາມສຶກສາ ຄວາມອົດທົນຂອງເຈົ້າຂອງຕ່າງຫາກ. ນັ້ນແຫຼະ ຈຶ່ງບອກວ່າທຳມະທານເປັນມະຫາບຸນ ເປັນມະຫາກຸສົນສູງສຸດກໍແມ່ນ ແຕ່ທີ່ຈິງທຸກຢ່າງມັນບໍ່ໄດ້ສູງສຸດຈັກຢ່າງດອກ ມັນຕ້ອງພໍສະເໝີພາກກັນນັ້ນແຫຼະ ພຽງແຕ່ວ່າມັນເປັນສຳນວນໂວຫານໃນການເທດສະໜາເພິ່ນຊື່ໆດອກ. ບໍ່ມີສູງບໍ່ມີຕ່ຳ ແຕ່ວ່າມັນມີປະໂຫຍດກວ້າງຂວາງ ປະໂຫຍດກວ້າງຂວາງ. ຫຼາຍໆຄົນທີ່ເຮົາເຄີຍເຂົ້າໃຈຜິດ ຄິດວ່າທຳບຸນແລ້ວຕ້ອງຂໍ ຫຼືທຳທານແລ້ວຕ້ອງຂໍ ຂໍເອົາເດີ ປາດຖະໜາເອົາເດີ ບໍ່ຊັ້ນບໍ່ໄດ້ເດ້ນະ. ນີ້ ຖ້າໄດ້ມາຟັງທຳມະທານອັນນີ້ແລ້ວ ຊິເຂົ້າໃຈວ່າທຸກສິ່ງທຸກຢ່າງເກີດຂຶ້ນຈາກເຈົ້າຂອງເຮັດເອງ. ສັດໂລກເປັນໄປຕາມກຳ ຄື ໂອ້ ໂຕເຮົາເຮັດເອງເບິດທຸກອັນທຸກຢ່າງເນາະ ບໍ່ມີຜູ້ໃດມາເສກສັນດົນບັນດານອີ່ຫຍັງໃຫ້ພວກເຮົາໄດ້ເນາະ. ເນຍ ກໍປ່ຽນຈາກຄວາມເຫັນທີ່ເຄີຍມີອັນເກົ່າໆມາ ເກີດກາຍເປັນຄວາມເຫັນຖືກຕ້ອງໂດຍຊອບທຳຕາມຄວາມເປັນຈິງນັ້ນຕົວະ ບາດນີ້. ນັ້ນແຫຼະ ຕົນແລເປັນທີ່ເພິ່ງຂອງຕົນນະ ຢາກໄດ້ຫຍັງເຮັດເອົາ ນັ້ນ ນີ້ແຫຼະ ຕົນແລເປັນທີ່ເພິ່ງຂອງຕົນກໍເລີຍ. ຕະກີ້ເຮົາເຂົ້າໃຈວ່າມີເທບເທວະດາບັນດານນັ້ນນີ້ໃຫ້ ມີເທວະດາຮັກສາຕິ ເຮົາເຂົ້າໃຈວ່າຈັ່ງຊັ້ນຕິ. ຜູ້ທີ່ມີເທວະດາຮັກສາໄດ້ ຕ້ອງມີຄວາມບໍລິສຸດໃຈ. ໃນຂະນະໃດທີ່ມີຄວາມບໍລິສຸດໃຈ ໃນຂະນະນັ້ນມີແນ່ນອນ ແຕ່ວ່າຕ້ອງເກີດຂຶ້ນຈາກເຈົ້າຂອງເດ້ ບໍ່ແມ່ນເຂົາຊິມາແບບນັ້ນເດ້. ຄືຈັ່ງເຮົາຕັ້ງໃຈເຕັມໃຈໃນການທຳວັດສາທະຍາຍທຳຄຳສອນພຸດທະເຈົ້າ ດ້ວຍຄວາມຕັ້ງໃຈ ແລະ ເຕັມໃຈ ບໍລິສຸດໃຈ ໃນການສວດມົນ ສວດເພື່ອຊິຮັກສາເນື້ອຫາຊົງທຳຄຳສອນຂອງພຸດທະເຈົ້າ ສວດເພື່ອຊິໃຫ້ພະທຳນີ້ແຜ່ກະຈາຍອອກໄປ ໂດຍຄວາມເຕັມໃຈບໍລິສຸດໃຈ ບໍ່ໄດ້ຫວັງຫຍັງ ບໍ່ໄດ້ແລກຫຍັງ ບໍ່ໄດ້ອີ່ຫຍັງທັງສິ້ນ ຈັ່ງຊີ້. ນັ້ນແຫຼະ ສິນ ສະມາທິ ປັນຍາເກີດພ້ອມ. ສິນມັນກໍເກີດພ້ອມແບບໃດ? ໃນຂະນະທີ່ເຮົາຕັ້ງໃຈສວດມົນ ເກີດພ້ອມໃນຂະນະນັ້ນແຫຼະ ທີ່ເຮົາບໍ່ໄດ້ມີຄວາມຄິດນິດໜຶ່ງໜ້ອຍໜຶ່ງກໍບໍ່ມີເລີຍ ໃນການທີ່ໄປທຳລາຍບຽດບຽນນີ້ ໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດພ້ອມເດ້ ບໍ່ມີທຳລາຍບຽດບຽນ. ບຽດບຽນໃນລັກສະນະໃດກໍຊ່າງ ທຳລາຍໃນລັກສະນະໃດກໍຕາມ ບໍ່ມີ ເອີ້ນວ່າມັນບໍລິສຸດໃຈແບບນັ້ນ. ເວລາໃດທີ່ເຮົາຕັ້ງໃຈນີ້ ສວດມົນທຳວັດເດີນີ້ ຕັ້ງໃຈ ໃຈມັນກໍຈ່ອຢູ່ໃນນີ້ ຄວາມຄິດເຮົາຊິຈ່ອຢູ່ໃນໂຕໜັງສືນັ້ນ ຢູ່ໃນບົດສວດນັ້ນ ເນຍ ແລ້ວມັນ ອະກຸສົນມັນຖືກລະໄປແລ້ວ ກຸສົນເກີດ. ເມື່ອກຸສົນເກີດແລ້ວ ຄວາມກັງວົນເຮົາຮ້ອນໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ມັນບໍ່ມີ. ເນຍ ເປັນສະມາທິແລ້ວ ເຫັນບໍ່ນີ້? ສະມາທິແລ້ວ ເປັນສິນແລ້ວ ເປັນຈິດຕັ້ງໝັ້ນແລ້ວ ເປັນຄວາມບໍລິສຸດແລ້ວເດ້ ສ່ຳນັ້ນກໍດີ. ປາສະຈາກອະກຸສົນ ບໍ່ມີຄວາມຄິດຮ້າຍກັບໃຜ ທັງບຸກຄົນທັງສັດ. ນີ້ແຫຼະ ຈັ່ງວ່າທຳບຸນດ້ວຍປາກກໍດີຄືກັນ ບໍ່ໄດ້ລົງທຶນອີ່ຫຍັງ ບໍ່ໄດ້ເສຍດາຍຂອງ ແຕ່ວ່າຕ້ອງເຂົ້າເຖິງເນື້ອຫາໂດຍທຳເດ້ ຕ້ອງເຂົ້າເຖິງເນື້ອຫາຂອງຄຳສອນ ເຂົ້າໃຈຄວາມໝາຍ ຮູ້ແຈ້ງແທງຕະຫຼອດເປັນຢ່າງດີໃນຄວາມໝາຍຂອງຄຳສອນຂອງພຸດທະເຈົ້າ ແຈກແຈງໄດ້ຖືກຕ້ອງຕາມຄວາມເປັນຈິງພ້ອມ. ແລະ ຄຳວ່າທຳມະທານ ຫຼາຍໆຄົນກໍບໍ່ໄດ້ເຂົ້າເຖິງເນື້ອຫາມັນຈິງໆກໍມີ. ຖືວ່າ ອີກຢ່າງໜຶ່ງກໍບຸນອັນເກີດຈາກການຂົນຂວາຍໂດຍທາງບຸນຈັ່ງຊີ້ ຄືປັດຕານຸໂມທະນາໄມຈັ່ງຊີ້ ບຸນອັນເກີດຈາກການອະນຸໂມທະນາສ່ວນບຸນຂອງຜູ້ອື່ນດ້ວຍຄວາມບໍລິສຸດໃຈ ນີ້ກໍເປັນບຸນ. ບຸນອັນເກີດຈາກການຂົນຂວາຍທາງບຸນ ຄືຊັກຊວນໝູ່ມາສວດມົນ ມາທຳວັດ ມາທຳສະມາທິ ມາພາວະນາ ນີ້ກໍເປັນບຸນ. ນີ້ບຸນທາງປາກ ເຫັນບໍ່ນີ້? ບຸນທາງປາກ ແມ່ນເຮົາບໍ່ເຂົ້າໃຈ ແຕ່ວ່າເຮົາມີຄວາມບໍລິສຸດໃຈວ່າ ຢາກໃຫ້ໝູ່ມາຮູ້ມາເຫັນນຳເດ້ ດ້ວຍບໍລິສຸດໃຈນີ້ ບໍ່ແມ່ນດ້ວຍຄວາມອວດ ບໍ່ແມ່ນດ້ວຍຄວາມອ້າງ ບໍ່ແມ່ນດ້ວຍຄວາມຍົກຕົນວ່າເຮົາເປັນຄົນຮູ້ພ້ອມເດ້. ນັ້ນແຫຼະ ຢາກໃຫ້ທຸກຄົນເຂົ້າເຖິງແກ່ນຄວາມຮູ້ສຶກທີ່ບໍລິສຸດ ທີ່ສະອາດຈິງໆໃນຕົວເອງນະ ຈັ່ງເອີ້ນວ່າບຸນ. ມັນກະສະຫງົບດັບ ມັນກະເຢັນແລ້ວ ໄມ່ກັງວົນ ໄມ່ເຮົາຮ້ອນ ບໍ່ຢາກໄດ້ຫຍັງເດ້. ບຸນອັນເກີດຈາກການສວດມົນນີ້ ກໍເປັນຄວາມບໍລິສຸດອັນໜຶ່ງ. ບຸນອັນເກີດຈາກການໃຫ້ທານ ກໍເປັນຄວາມບໍລິສຸດອັນໜຶ່ງ ເຫັນບໍ່? ບຸນອັນເກີດຈາກການພາວະນາເນີ້ຍ ກໍເປັນຄວາມບໍລິສຸດອັນໜຶ່ງ. ນັ້ນແຫຼະ ພວກເຮົາຈຶ່ງບໍ່ແມ່ນວ່າເຮົາຊິມານັ່ງພາວະນາເຄັ່ງຄຽດ ແຕ່ຢູ່ໃນທິດສະດີ ຫຼື ຫຼັກການທີ່ເຮົາເຂົ້າໃຈວ່າຢ່າງດຽວ ເຮັດໄປຫຼາຍໆຢ່າງ ແຕ່ວ່າທີ່ເຮັດໄປນັ້ນນະ ລ້ວນແລ້ວແຕ່ເປັນກອງແຫ່ງບຸນກຸສົນທັງນັ້ນເລີຍ. ເປັນກອງແຫ່ງກອງບຸນ ກອງກຸສົນ ກອງແຫ່ງຄວາມສະຫງົບ ກອງແຫ່ງຄວາມສະຫຼາດ ແລະ ກະຊິຮູ້ເຂົ້າໄປເຖິງຄຳວ່າພາວະນາບໍ? ພາວະນາຄືເຫັນສະພາວະຄວາມຮູ້ສຶກຂອງເຈົ້າຂອງ ຈຶ່ງຮຽກວ່າພາວະນາ ເຫັນສະພາວະແຫ່ງຄວາມຮູ້ສຶກຂອງຕົວເອງ. ພະວະນີ້ແປວ່າພົບ ນາກໍຄືນານາຈິດຕັງກໍແມ່ນ ສິ່ງທີ່ເຮົາຜ່ານພົບມາແລ້ວຫຼາຍອັນຫຼາຍສິ່ງຫຼາຍຢ່າງ ແລ້ວເອີ້ນພາວະນາ ເລີຍມາລວມເບິ່ງສັງເກດເຈົ້າຂອງໄດ້ບາດນີ້ ກໍຊິເຫັນຄວາມຄິດອັນໃດອັນໜຶ່ງເກີດຂຶ້ນມັ້ງ ເກີດຂຶ້ນ ກູຍັງຢາກໄດ້ນັ້ນນີ້ຢູ່ ກູຍັງຢາກໄດ້ນີ້ຢູ່ ຄຳວ່າຢາກ ຄຳວ່າຕັນຫາ ຄຳວ່າອຸປາທານຍັງມີໃນກູຢູ່ນໍນີ້ເນຍ ມັນກໍເຫັນຄວາມຮູ້ສຶກເຈົ້າຂອງທີ່ເຂົ້າໄປຍຶດໝັ້ນຖືໝັ້ນໃນສິ່ງໃດສິ່ງໜຶ່ງຕົວະ. ເມື່ອມັນເຫັນແລ້ວມັນກໍລະຂອງມັນ. ຈັ່ງວ່າຄຳວ່າພາວະນາ ອາລົມຄວາມຮູ້ສຶກທັງຫຼາຍທີ່ເຮົາຜ່ານພົບ ຜ່ານຄວາມຮູ້ສຶກ ຜ່ານອີ່ຫຍັງຕ່າງໆນານາສາລະພັດທີ່ເຮົາມານີ້ ແຄ່ເອົາຊາດປັດຈຸບັນນີ້ ມັນກໍນັບບໍ່ຫວາດບໍ່ໄຫວແລ້ວແຫຼະ ບໍ່ຫາແຕ່ເລີຍໄປຫາຊາດທີ່ແລ້ວມາກໍໄດ້ດອກ. ຄວາມຮູ້ສຶກທີ່ຜ່ານ ກຽດມັ້ງ ນີ້ພົບນີ້ເກີດແບບນີ້ ລັກມັ້ງ ພົບເກີດແບບນີ້ ໂລບມັ້ງເກີດແບບນີ້ ລາຄະ ໂທສະ ໂມຫະເກີດແບບນີ້ ແບບນີ້ ນີ້ໃຫ້ເຫັນຄວາມຮູ້ສຶກໃນເຈົ້າຂອງເດ້. ເນຍ ມັນບໍ່ໄດ້ແປໄປວ່າເລື່ອງພົບຊາດນັ້ນຊາດນີ້ເດ້ ເອົາປັດຈຸບັນນີ້ເດ້ ໃຫ້ທຸກຄົນເຫັນໃນຄວາມຮູ້ສຶກຂອງເຈົ້າຂອງປັດຈຸບັນ ພາວະນາ. ຈຶ່ງບອກວ່າພາວະນານັ້ນແຫຼະ ມັນຊິເປັນໂຕເຫັນຄວາມຄິດເຈົ້າຂອງໄດ້ເລີຍ ເຫັນຄວາມຮູ້ສຶກເຈົ້າຂອງທີ່ຍຶດໝັ້ນຖືໝັ້ນໄດ້ເລີຍນີ້ນະ. ແຕ່ວ່າກໍຕ້ອງອາໄສຫຼາຍໆຢ່າງທີ່ເປັນເຄື່ອງເຮັດໃຫ້ເຮົາເຂົ້າເຖິງພາວະນາ. ກໍເລີຍບອກວ່າບຸນມັນເກີດຈາກທານກໍມີ ເກີດຈາກການຮັກສາສິນກໍມີ ເກີດຈາກການຊັກຊວນຜູ້ອື່ນມາຟັງທຳ ທຳວັດ ສວດມົນ ໃຫ້ທານ ສາລະພັດ ເຮັດໄປເຖາະ ແລ້ວມັນຊິນ້ອມເຂົ້າມາຫາດອກບາດນີ້. ແຕ່ວ່າສິ່ງທີ່ທຳໃຫ້ເຖິງຄວາມບໍລິສຸດໄດ້ເລັວ ເຖິງທຳໄດ້ເລັວ ຄືເຮັດຫຍັງກໍແລ້ວແຕ່ ຕັ້ງໃຈ ເຕັມໃຈ ບໍລິສຸດໃຈໃນການກະທຳ. ເຂົ້າໃຈບໍ່ລະ? ຕັ້ງໃຈໃນການໃຫ້ທານ ດ້ວຍຄວາມເຕັມໃຈໃນການທີ່ຈະໃຫ້ ແລະ ບໍລິສຸດໃຈ ໄມ່ຫວັງສິ່ງໃດເປັນເຄື່ອງຕອບແທນຂອງທານ. ເນຍ ມັນກໍບໍລິສຸດມາໃນເລື່ອງນີ້ ເຫັນບໍ່ນີ້? ຕັ້ງໃຈເຕັມໃຈໃນການຊັກຊວນໝູ່ພວກເພື່ອນຝູງ ມາທຳບຸນທຳທານໝ່ອງຫັ້ນໝ່ອງນີ້ ສວດມົນພາວະນານີ້ ຕັ້ງໃຈເຕັມໃຈ ບໍລິສຸດໃຈ. ບໍລິສຸດໃຈຄືບໍ່ແລກຫຍັງເດີ. ຍົກຕົນອວດອ້າງວ່າເປັນຜູ້ຮູ້ກໍບໍ່ມີ ຍົກຫຍັງເລີຍກໍບໍ່ມີ ມີແຕ່ແຄ່ວ່າບໍລິສຸດໃຈຢາກໃຫ້ເຂົາມາຟັງເດ້. ແລ້ວກໍບໍລິສຸດໃຈໝາຍເຖິງຂັ້ນວ່າ ຖ້າຄົນທົ່ວໂລກໄດ້ຍິນຟັງທຳ ແລະ ປະຕິບັດຕາມທຳອັນນີ້ໄດ້ ຄົນຊິບໍ່ລັກບໍ່ຂ້າ ບໍ່ປຸ້ນບໍ່ຈີ້ກັນເດ້ນີ້ ພຸ້ນລະ ບໍລິສຸດອອກໄປກວ້າງໆ ປານນັ້ນພຸ້ນລະ. ນັ້ນແຫຼະ ເຖິງວ່າທຳມະທານ ຫຼື ທຳບຸນດ້ວຍປາກ ຕ້ອງເຂົ້າໃຈເນື້ອຫາຂອງທຳມະທີ່ເຮົາຊົງຈຳມາ ຮູ້ແຈ້ງແທງຕະຫຼອດດ້ວຍຄວາມໝາຍໃນບົດຂອງພະພຸດທະເຈົ້ານະ. ຖ້າຍິ່ງຮູ້ແຈ້ງແທງຕະຫຼອດດ້ວຍໃຈຂອງຕົວເອງນີ້ນະ ລະແຫ່ງຄວາມຮູ້ສຶກໄດ້ ບໍລິສຸດໃຈຈິງໆ ບໍ່ມີເຈດຕະນາໃນການສິ່ງໃດສິ່ງໜຶ່ງເກີດຂຶ້ນ ເຈດຕະນາວ່າຈະໃຫ້ເຂົາຍົກຕົວເອງວ່າເປັນຄົນດີ ພະດີ ອັນນັ້ນດີ ອັນນີ້ດີ ບໍ່ມີຈັ່ງຊີ້ນະ. ບໍ່ມີເຈດຕະນາ ແຕ່ວ່າຮູ້ແຕ່ວ່າທຳມະນີ້ເປັນປະໂຫຍດຕໍ່ສັດໂລກເນຍ ມີຕັ້ງແຕ່ວ່າທຳມະນີ້ເປັນປະໂຫຍດຕໍ່ສັດໂລກ ແລະ ສັດໂລກທັງຫຼາຍບໍ່ໄດ້ແບ່ງແຍກຈັ່ງຊີ້ນະ. ບໍ່ໄດ້ເລືອກຊົນຊັ້ນວັນນະ, ບໍ່ໄດ້ເລືອກເຊື້ອຊາດສາສະໜາ. ທຳມະເປັນຂອງທຸກຊີວິດສັບພະສັດ, ບໍ່ໄດ້ກ່ຽວກັບສາສະໜາພ້ອມນີ້ແໝ. ຄືມັນເປັນຄວາມຈິງຂອງທຸກໆສັດທີ່ເກີດມານີ້ແໝ. ບໍ່ໄດ້ກ່ຽວກັບສາສະໜາພຸດ ຄຣິດ ອິດສະລາມເດ້. ເຮົາຢາກໃຫ້ທຳມະນີ້ກະຈາຍອອກໄປ. ພຸດທະເຈົ້າກໍບໍ່ໄດ້ແມ່ນເຈົ້າຂອງທຳມະ ຈັກວ່າ ມັນມີຂອງມັນຢູ່ເອງຈັ່ງຊັ້ນ. ເພິ່ນເປັນຜູ້ເຂົ້າໄປຄົ້ນພົບມາ ຫຼືເອີ້ນວ່າພະສາສະດາ, ບຸກຄົນຜູ້ເຮົາຄວນກະທຳຕາມ ຫຼືບາດນີ້ວ່າແນວທາງແຫ່ງຜູ້ຮູ້ ຫຼືເອີ້ນວ່າສາສະໜາພຸດຊື່ໆເດ້. ມັນເປັນຊື່ມັນຊື່ໆເດ້. ພຸດນະແປວ່າຮູ້ເດ້ນະ. ນັ້ນແຫຼະແນວທາງຂອງສາສະໜາພຸດ. ແລ້ວຜູ້ໃດເປັນຜູ້ຄົ້ນພົບ ເອີ້ນພະສາສະດາ ຄືພະພຸດທະເຈົ້າ, ພະພຸດທະເຈົ້າ ເຈົ້າແຫ່ງຜູ້ຮູ້ ຈັ່ງຊີ້ນະ. ຈິງມັນບໍ່ໄດ້ມີຂອງໃຜເລີຍ. ເພິ່ນຍ່ອມນຳສິ່ງທີ່ມີຢູ່ແລ້ວອອກມາໃຫ້ພວກເຮົາເຫັນ. ແລະຈຶ່ງວ່າທຳມະນີ້ເປັນຂອງທຸກຊີວິດສັບພະສັດທີ່ເຂົ້າເຖິງຮູ້ເຫັນໄດ້. ບໍ່ໄດ້ຍາກນະ. ບໍ່ວ່າສັດ ບໍ່ວ່າຄົນຊົນຊາດໃດ ເກີດແກ່ເຈັບຕາຍປ່ວຍສະເໝີກັນ ແມ່ນບໍ່ລະ? ຫິວຮ້ອນໜາວສະເໝີກັນນີ້ແໝ. ຄຳວ່າທຳມະແໝ ຄືຄວາມຈິງຂອງທຸກຊີວິດສັບພະສັດ ສັບພະສິ່ງທັງປວງ ມີຄວາມເກີດແລ້ວກໍມີຄວາມດັບເປັນທຳມະດານີ້ແໝ. ຖ້າຜູ້ໃດຍຶດ ຜູ້ນັ້ນກໍທຸກນີ້ແໝ. ມັນເປັນທຳມະ ມັນເປັນຄວາມຈິງຂອງທຸກຊີວິດສັບພະສັດ ມັນເປັນຄວາມຈິງຂອງສິ່ງທັງປວງທີ່ເກີດຂຶ້ນແລ້ວກໍຕັ້ງດັບໄປນີ້ແໝ. ເປັນຈັ່ງຊີ້. ນັ້ນແຫຼະ ຈັ່ງວ່າທຳມະທານຈຶ່ງມີອານິສົງມາກ ກວ້າງຂວາງ ມັນເປັນຄວາມຮູ້ຈິງ. ຄຳວ່າທຳມະນີ້ເປັນຄວາມຮູ້ຈິງໆ ບໍ່ແມ່ນຂອງຫຼອກ. ເຖິງມັນມີຢູ່ໃນທຸກຄົນຢູ່ແລ້ວ ແຕ່ວ່າເຮົາປ່ຽນທັດສະນະຄະຕິເນຍ ທີ່ເພິ່ນວ່າສຳມາທິດຖິເນຍ ແຕ່ກີ້ມັນເປັນອະທັດສະນະ ຫຼື ມິດສາທິດຖິນັ້ນເອງ ມີຄວາມເຫັນຜິດ ມີຄວາມເຫັນຜິດວ່າໂລກມີພະເຈົ້າສ້າງ ໂລກມີຄົນສ້າງ ມີຄວາມເຫັນຜິດວ່າຄວາມລ່ຳລວຍ ຄວາມສຸກ ຄວາມທຸກ ມີພະເຈົ້າ ມີເທບເທວດາ ຫຼືວ່າມີຜູ້ວິເສດເປັນຜູ້ສ້າງຈັ່ງຊີ້. ນັ້ນແຫຼະ ຖ້າທຳມະອັນນີ້ເຜີຍແຜ່ອອກໄປເຂົ້າສູ່ຈິດໃຈຂອງແຕ່ລະຄົນ ແຕ່ລະຄົນມັນກໍເຂົ້າໃຈໃນຄວາມຮູ້ສຶກຖືກກັນຕົວະ. ຢ່າງເຊັ່ນຄຳວ່າ ລັກໃດທີ່ຈະສະເໝີດ້ວຍລັກຕົນເປັນໄມ່ມີ ຜູ້ໃດກໍຮັກເຈົ້າຂອງເນາະ ເຂົາເລິກເຊິ່ງວ່າບໍ່ມີຜູ້ໃດຢາກໃຫ້ຄົນອື່ນມາຂ້າກູດອກ ລັກຂອງກູດອກນີ້. ເຮົາກໍບໍ່ລັກຂອງເຂົາ ເຮົາກໍບໍ່ໄປຂ້າເຂົາ ເຮົາກໍບໍ່ໄປບຽດບຽນເຂົາ ເນຍ ນັ້ນແຫຼະ ຄືຄວາມຈິງຂອງທຸກຊີວິດສັບພະສັດຢູ່ແລ້ວ ຄຳວ່າທຳມະ. ຈຶ່ງບອກວ່າ ລອງທຳບຸນດ້ວຍປາກເບິ່ງດູ. ແຕ່ວ່າເຮົານັ້ນເຂົ້າໃຈສາກ່ອນ ເຖິງໃຈສາກ່ອນ ບໍລິສຸດໃຈພ້ອມ. ແຕ່ວ່າຖ້າຄຳວ່າຊິບັນລຸເລີຍກໍບໍ່ແມ່ນດອກ ແຕ່ວ່າໃຫ້ເຂົ້າໃຈ ເຖິງໃຈ ຊາບຊຶ້ງ ເລິກຊຶ້ງ ຮູ້ໃນເຫດຜົນກົນໄກ ຮູ້ເຫດ ຮູ້ຜົນຂອງມັນ ມັນເກີດຂຶ້ນແບບໃດ ມີຜົນສະຫຼຸບແບບໃດນະ. ແລ້ວເຮົາກໍຈັ່ງວ່າທຳບຸນດ້ວຍປາກ ທຳມະທານນັ້ນເອງ ທຳບຸນດ້ວຍປາກກໍດີ ບໍ່ແມ່ນທຳແຕ່ດ້ວຍຂອງ. ທຸກຊີວິດສັບພະສັດເກີດມາເທົ່າໃດກໍຕາຍເທົ່ານັ້ນເນຍ. ເກີດມາແລ້ວກໍຕ້ອງຫິວ ຕ້ອງຮ້ອນ ຕ້ອງໜາວ ຕ້ອງເຈັບ ຕ້ອງໄຂ້ ຕ້ອງປ່ວຍ. ບຸກຄົນທີ່ເຮົາຮັກຕາຍ ເຮົາກໍໄຫ້ຮ້ອງຄິດຮອດ ຄິດເຖິງຄືກັນ. ມັນບໍ່ໄດ້ເລືອກຊົນຊາດສາສະໜາ ແມ້ແຕ່ສັດເດຍລະສານ. ຖ້າເຮົາຊິວ່າມັນບໍ່ມີຊົນຊາດສາສະໜາກໍດີ ເດຍລະສານກໍຍັງໄຫ້ນຳລູກ ເວລາລູກມັນຕາຍ ແມ່ນບໍ່ຊັ້ນ? ຄືໝານີ້ ງົວຄວາຍ ເຫັນບໍ່? ພາກລູກພາກແມ່ມັນໄຫ້ຮ້ອງນຳກັນ ງໍໆແງໆຢູ່ນັ້ນແຫຼະ. ແລະເຮົາເຫັນຄວາມເລິກເຊິ່ງໃນຄວາມວ່າ ທຸກຄົນເກີດມານີ້ຕ້ອງຕາຍແນ່ ແລ້ວຍັງຊິຢາກເກີດອີກຢູ່ນີ້ນາ. ຍາຍນວນ ເຈົ້າຢາກເກີດອີກບໍ່? ຮະ? ບໍ່ບໍ ຫຼືຢາກເກີດບໍ? ເນຍ ຖ້າບໍ່ຢາກເກີດ ເຮັດຈັ່ງໃດເຈົ້າຊິບໍ່ເກີດນີ້ແໝ? ໃນລະຫວ່າງກ່ອນເຈົ້າຊິຕາຍແໝ. ນີ້ແຫຼະ ເພິ່ນຈຶ່ງໃຫ້ເຮົາຢູ່ໃນປັດຈຸບັນນະຂະນະ. ຈະໄປຄິດຍາກວ່າພາວະນາມັນຍາກເດ້. ເວລາໃດຮູ້ລົມຫາຍໃຈໄດ້ ກໍຮູ້ລົມຫາຍໃຈໄດ້ ນີ້ລຽກວ່າຢູ່ປັດຈຸບັນນະຂະນະ. ຖ້າລົມຫາຍໃຈຫາຍໄປ ແຕ່ວ່າຄົນຈັບຈຸດອຸນາລົມ ຫຼືເອົາອາການປີຕິໄດ້ ນີ້ກໍເອີ້ນວ່າຢູ່ໃນປັດຈຸບັນຂະນະ. ປີຕິມັນເກີດບໍ່ໄດ້ເດ້ ຖ້າເຮົາໄປຄິດພຸ້ນຄິດພີ້ຢູ່ນີ້ ເນຍ ເຂົາບໍ່ມີຄວາມຄິດ ແຕ່ວ່າມັນຢູ່ໃນຕົງໜ້າ. ຄຳວ່າຕົງໜ້າບໍ່ຄິດເຖິງອະດີດ ບຸກຄົນ ສັດ ສິ່ງຂອງເດ້. ຢູ່ຕົງໜ້າ ປີຕິມັນກໍເກີດໂລດ ອຸນາລົມຫັ້ນແຫຼະກໍເກີດໂລດນັ້ນ. ແລ້ວເພິ່ນຈຶ່ງໃຫ້ເຮົາຢູ່ໃນປັດຈຸບັນໂດຍກາຍ ເອົາສ່ວນໃດໜຶ່ງຂອງກາຍ ແຕ່ເອົາລົມເປັນຜູ້ຮູ້ໃນກາຍ ໃນກາຍອັນໜຶ່ງນັ້ນ. ຖ້າມາຮູ້ໃນກາຍ ໃນກາຍໜຶ່ງ ຄືລົມຫາຍໃຈນີ້ແຫຼະ ຄືກາຍອັນໜຶ່ງ. ເພິ່ນວ່າເຮົາເອົາສະຕິປັດຖານສີ່ ເພິ່ນເວົ້າ ສະຕິແປວ່າລະລຶກ ລະລຶກຢູ່ໃນກາຍ. ຖ້າມັນຢູ່ໃນກາຍໄດ້ ມັນກໍເຫັນເວທະນາເຈົ້າຂອງເອງ ຄວາມຮູ້ສຶກຂອງເຈົ້າຂອງເອງແນ່ ມັນກໍເຫັນຄວາມຄິດຂອງເຈົ້າຂອງເອງ ຕົວະ ຈິດໃນຈິດ ມັນກໍເຫັນສິ່ງທັງປວງ ໝາຍເຖິງຫຼາຍໆຢ່າງທີ່ເຮົາຜ່ານພົບມາ ຄິດພິຈາລະນາກັບໄປກັບມາ ກັບມາກັບໄປ ກໍມາສະຫຼຸບລົງວ່າ ບໍ່ຄວນເຂົ້າໄປຍຶດໝັ້ນຖືໝັ້ນຕົວ ສັບເພ ທຳມາ ອະນາລັງ ອະພິນິເວສາຍະ ນີ້ ຄວາມຈິງຂອງສິ່ງທັງຫຼາຍທັງປວງທີ່ເກີດຂຶ້ນແລ້ວຍ່ອມດັບໄປນີ້ ຄວາມຈິງຂອງສິ່ງທັງປວງນີ້ທີ່ຈະຫາຄວາມທ່ຽງແທ້ແນ່ນອນໄມ່ມີ ຄວາມຈິງຂອງສິ່ງທັງປວງເປັນອະນັດຕາທັງສິ້ນນີ້ແໝ ຄືຫາຄວາມຈີຣັງຢັ້ງຢືນເປັນຕົວຕົນທີ່ທ່ຽງແທ້ແນ່ນອນໄມ່ໄດ້ ເຫັນໄໝ? ມັນກໍຖອນທັນຕົວະ ອັດຕານຸທິດຖິທັງຫຼາຍທີ່ເຄີຍມີມາກ່ອນ ບໍ່ວ່ານ້ອຍບໍ່ວ່າໃຫຍ່ ມັນກໍຖອນ. ບາດນີ້ກໍເລີ່ມມາຢູ່ແຕ່ກັບຕົວເອງ ຢູ່ກັບຕົວເອງເລື້ອຍໆໆ ແມ່ນສິ່ງໃດສິ່ງໜຶ່ງມາກະທົບກະທົ່ງ ມັນບໍ່ຄວນຍຶດໝັ້ນຖືໝັ້ນ ດຶງມາຫາລົມຄືເກົ່າ ຢູ່ໃນລົມມັ້ງ ຢູ່ໃນປີຕິມັ້ງ ຢູ່ໃນສະເພາະງານຕົງໜ້າມັ້ງ ເຂົ້າໃຈບໍ່? ສະເພາະງານຕົງໜ້າ ຄືເຮົາຂັບລົດປັບນີ້ ເຮົາບໍ່ໄດ້ໄປຄິດເຖິງຜູ້ນັ້ນຜູ້ນີ້ແໝ ເບິ່ງທາງນີ້ແໝ ນີ້ມັນກໍເກີດແລ້ວເດ້ນີ້ ສະມາທິແລ້ວເດ້ນັ້ນນະ ຮູ້ຈັກບໍ່ລະ? ມັນບໍ່ໄດ້ເປັນຂອງຍາກປານນັ້ນເດ້ ບໍ່ແມ່ນວ່າໄປນັ່ງຫຼັບຕາເຮັດໜ້າງິ້ວຄິ້ວຂະໝວດ ເຄັ່ງເຂັ້ມ ເຮັດທ່າທາງຢູ່ຫັ້ນ ນັ້ນແຫຼະ ສະມາທິແປວ່າຈິດຕັ້ງໝັ້ນໃນຄວາມສະຫງົບ ສະຫງົບນີ້ ເພິ່ນກໍເລີຍເອົາກາຍມາເປັນໂຕຍຶດສະຫງົບ ຮູ້ຈັກບໍ່? ເອົາໄວ້ສາກ່ອນ ຍຶດກາຍໄວ້ກ່ອນນັ້ນແຫຼະ ໃນຄວາມວ່າສະຫງົບນະ ສະຫງົບປາສຈາກສິ່ງທັງປວງເດ້ ຮູ້ຈັກບໍ່ລະ? ສະຫງົບຈາກຫຍັງ? ຈາກຮູບ ລັກສະນະທ່າທາງຂອງບຸກຄົນ ສັດ ສິ່ງຂອງ ຈາກລົດ ບໍ່ວ່າຊິເປັນລົດຫຍັງກໍແລ້ວແຕ່ ຈາກກິ່ນ ບໍ່ໄດ້ໄປຄິດເຖິງນ້ຳຫອມນັ້ນນ້ຳຫອມນີ້ ຈັກວ່າ ຮູບ ລົດ ກິ່ນ ສຽງ ບໍ່ໄດ້ໄປຄິດເຖິງເພງນັ້ນເພງນີ້ ຫຼືວ່າສຽງເຂົາດ່າເຂົາວ່ານີ້ ຮູບ ລົດ ກິ່ນ ສຽງ ຫຼືສຳຜັດ ຄວາມຮ້ອນ ຄວາມໜາວ ຫຼືອຸ່ນ ຫຼືນຸ້ມນວນຫຍັງກໍຊ່າງນະ ຮູບ ລົດ ກິ່ນ ສຽງ ສຳຜັດ ຖ້າເຮົາບໍ່ໄປຄິດເຖິງແລ້ວ ອາລົມເກີດໄມ່ໄດ້ ມັນດັບ. ເທົ່ານີ້ໜຶ່ງເດ້ ເຈົ້າຍ່າງຢູ່ ເຈົ້າກໍເປັນສະມາທິບາດນີ້ ເຈົ້ານອນຂາໄຂວ່ຫ້າງ ນອນອູ່ຢູ່ ຂັບລົດກໍເປັນສະມາທິ ທຳງານກໍເປັນສະມາທິ ເອີ້ນວ່າຈິດຕັ້ງໝັ້ນ. ຖ້າມັນຕັ້ງໝັ້ນ ມັນກໍຕ້ອງບໍ່ໄປເກາະເຖິງໃດ ຄວາມຄິດ ຮູ້ຈັກບໍ່? ບໍ່ໄປຄິດຫາບຸກຄົນ ສັດ ສິ່ງຂອງ ຖ້າຄິດກໍຄືອະດີດທັນທີໂລດ ບໍ່ມີຜູ້ໃດຄິດເຖິງອະນາຄົດໄດ້ດອກ ເພາະວ່າມັນທັນໄດ້ເກີດ. ມີແຕ່ຄິດອະດີດແລ້ວຈັ່ງປຸງໄປວ່າຢາກເປັນຈັ່ງຊັ້ນ ຢາກເປັນຊີ້ ນີ້ເຫັນບໍ່ ຕົວຢາກນີ້ ຢ່າເຂົ້າໃຈວ່າມັນຍາກ ຢາກໃຫ້ມັນເປັນນັ້ນແຫຼະ ອະນາຄົດນັ້ນນະ ແລ້ວກໍເກີດອາລົມຄວາມຮູ້ສຶກພໍໃຈມັ້ງບໍ່ພໍໃຈ ມັນລະ ພົບມັນເກີດແບບນັ້ນ. ເຮັດຈັ່ງໃດເຮົາຊິເຮັດບໍ່ໃຫ້ພົບເກີດໄດ້? ຢູ່ກັບລົມມັ້ງ ຢູ່ກັບອຸນາໂລມມັ້ງ ຄວາມຮູ້ສຶກໃນກາຍຂອງເຈົ້າຂອງເອງນີ້ແຫຼະ ຈິດໃນຈິດກໍສັງເກດຄວາມຄິດມຶງ ມຶງຊິຄິດໄປຫຍັງເນຍ ຫຼືຊິພິຈາລະນາໄປເລີຍກໍໄດ້ບັດນີ້ ພິຈາລະນາຫາສິ່ງທັງປວງ ມັນມີຢູ່ບໍ່ ຄວາມທ່ຽງແທ້ແນ່ນອນໃນໂລກອັນນີ້ ບໍ່ມີແນ່ ຕັ້ງແຕ່ເຈົ້າຂອງກໍຍັງເຖົ້າ ນັ້ນ ຈັ່ງຊັ້ນແລ້ວ ຄົນທີ່ເຮົາຮັກກໍຕາຍໄປແລ້ວກໍມີ ກໍພໍ່ແມ່ປູ່ຍ່າຕາຍາຍລຸງປ້າອາອາວ ໝູ່ພວກເພື່ອນຝູງມັນນັ້ນເດ້ ແມ່ ບໍ່ມີອີ່ຫຍັງຈີລັງເນາະ ແນ່ ມັນກໍນ້ອມເຂົ້າມາ ມັນບໍ່ຄວນຍຶດໝັ້ນຖືໝັ້ນເນາະ ແນ່ ໃຫ້ເຮົາມາເປັນທຸກອີ່ຫຍັງກັບສິ່ງໂດຍທຳມະຊາດຂອງມັນ ທຸກຢ່າງເກີດດັບນີ້ນາ ເລີຍວ່າມັນບໍ່ຍາກດອກ ກາຍ ເວທະນາ ຈິດ ທຳ ນີ້ຫຼັກໃຫຍ່ມັນ ເອົາຢູ່ນີ້ ຖ້າເວົ້າບາລີຊິບໍ່ເຂົ້າໃຈດອກ ຕ້ອງດ່າ ຕ້ອງປ່ຽງປ້າງ ປ່ຽງປ້າງ ກາກກີກໃສ່ ຈັ່ງເຂົ້າໃຈ ເນາະ ມັນຫຍາບ ແມ່ນບໍ່ຍາຍນວນ? ຫຍາບຫຼືອ່ອນ? ເອີຍ ເອົາ ພໍ. ພວກອັນເຂົ້າມາໃໝ່ ມາຝຶກໃຫ້ມັນເປັນເດີ ຈັກ 4 ໂມງຈັກໜ່ອຍ ຫຼື 4 ໂມງນີ້ແຫຼະ ເຂົາກໍຝຶກໃຫ້ຢູ່ອັນສາລານ້ອຍອັນນັ້ນແຫຼະ ທາງເຂົ້າມາ ພວກບໍ່ທັນໄດ້ເປັນ ບາງທີເຂົ້າມາຄ່ຳຈັ່ງຊີ້ ກໍເລີຍບໍ່ທັນໄດ້ມີການຝຶກໃຫ້ ໃຫ້ພວກອັນນັ້ນແຫຼະ ມັນຍັງມີດອກຄູຝຶກ ຄູຝຶກເຮົາມີຢູ່ ວ່າພວກເຂົາມາໃໝ່ມາຝຶກມັນເປັນສາກ່ອນ ໄດ້ມາຮອດໝ່ອງມັນແລ້ວ ທຳໃຫ້ມັນເປັນ ຟັງຄວາມເຂົາບອກໂລດ ຢ່າເອົາຄວາມຮູ້ອັນອື່ນມາເພິ່ງຂັດງານ ຢ່າເພິ່ງເອົາຄວາມຈຳ ເອົາຄວາມຮູ້ອື່ນ ຫຼືຫຼາຍໆຢ່າງທີ່ເຮົາໄດ້ຍິນໄດ້ຟັງມາ ມາຂັດງານ ເຮັດໃຫ້ມັນເປັນສາກ່ອນ ເປັນແລ້ວຈັ່ງໄປເລືອກເອົາ ວ່າວິທີນັ້ນວິທີນີ້ ຂອງສຳນັກນັ້ນອາຈານນີ້ ອັນໃດກໍຊ່າງ ຄຳສອນໃຜກໍຕາມ ທີ່ໃຫ້ເຮັດໃຫ້ເຮົາເຂົ້າເຖິງຄວາມສະຫງົບ ແລະ ຮູ້ຄວາມຈິງ ເຫັນຕາມເປັນຈິງ ປ່ອຍວາງໄດ້ ຄຳສອນນັ້ນກໍໃຫ້ຖືເອົາໄປປະຕິບັດໄດ້ເລີຍ ບໍ່ກ່ຽວກັບວ່າຊິເປັນຄຳສອນໃຜ ເພາະວ່າມັນເປັນທຳ ນັ້ນແຫຼະ ຈຶ່ງບອກແຕ່ລະຄົນວ່າ ຢ່າຕິດ ຢ່າສັດທາໂດຍຄຳວ່າຕຳລາ ແລະ ອາຈານ. ໃຫ້ຕົວເອງຝຶກເປັນສາກ່ອນ ແລ້ວຈຶ່ງເລືອກເອົາວ່າອັນນີ້ເປັນທີ່ວາງຈິດໄດ້ ສະຫງົບໄດ້ ຮູ້ໄດ້ ເຫັນໄດ້ ປ່ອຍວາງໄດ້ນີ້ຕ່າງຫາກ ບໍ່ໄດ້ໃຫ້ໄປຕິດຕຳລາ ແລະ ອາຈານເດ້. ແລ້ວກໍຢ່າໄປເພິ່ງເຊື່ອໃນອາຈານ ແລະ ຕຳລານີ້ ເພາະວ່າຄວາມເຊື່ອເຮັດໃຫ້ເຮົາບໍ່ເຮັດ ເຮົາບໍ່ໄດ້ລົງມືປະຕິບັດ. ຈົ່ງຢ່າເພິ່ງຄາດຫວັງ ແລ້ວກໍຢ່າເພິ່ງເຊື່ອ ໃຫ້ໄປທົດສອບທົດລອງດ້ວຍຕົວເອງ. ເຖິງບອກວ່າແຕ່ລະຄົນທີ່ເຂົ້າມານີ້ ພັກດຳຄືນຫຼືສອງຄືນກໍຊ່າງ ພະຍາຍາມຝຶກຕົນເອງໃຫ້ມັນເປັນ ທົດສອບທົດລອງ ໃຫ້ມັນໄດ້ພື້ນຖານເບື້ອງຕົ້ນສາກ່ອນ. ເຮົາບໍ່ໄດ້ແນະນຳກັນຍາກດອກ ເຮົາເອົາແຄ່ເບື້ອງຕົ້ນ ຄວາມສະຫງົບເບື້ອງຕົ້ນ ຫຼື ປະຖມະພື້ນຖານ ປະຖມະຂັ້ນຕົ້ນຂັ້ນແລກ. ຜູ້ໃດມີສະຕິ ໝາຍເຖິງການນຶກລະລຶກຮູ້ ສຶກໂຕໃນລົມຫາຍໃຈເຂົ້າອອກໄດ້ ແລ້ວກໍເອົາອາການປີຕິມາເປັນເຄື່ອງຢືນຢັນວ່າເປັນຜູ້ຊົງຊານ ຈະເລີນຊານ ຊານທີໜຶ່ງ ເປັນຜູ້ມີສະຕິຮູ້ຢູ່ໃນລົມຫາຍໃຈເຂົ້າຫາຍໃຈອອກ ແລ້ວກໍມີອາການປີຕິ ທີ່ເຮົາໃຊ້ວິທີເທັກນິກໃຫ້ມັນມາເກີດເອົາໃນລະຫວ່າງກາງຄິ້ວ ຫຼື ຕຶງໆ ຢູ່ລະຫວ່າງໜ້າຜາກ ນີ້ເປັນເບື້ອງຕົ້ນ. ຖ້າເຮັດເບື້ອງຕົ້ນ ຝຶກເບື້ອງຕົ້ນເປັນແລ້ວ ທີໜຶ່ງ ທີສອງ ທີສາມ ມັນເປັນເອົາເອງດອກບາດນີ້. ຈັ່ງວ່າເຮົາເນັ້ນເບື້ອງຕົ້ນສາກ່ອນ ເອົາພື້ນຖານນະ ມັກເປັນຕົ້ນ ຜົນເປັນປາຍ. ສຳຄັນທີ່ວ່າຂັ້ນຕົ້ນມັນນີ້ເດ້ ຊິເອົາຂັ້ນປາຍເລີຍມັນເອົາບໍ່ໄດ້ດອກ. ຄືຈັ່ງເຮົາຫັ້ນ ປູກບັກຫຸ່ງຫັ້ນແຫຼະ ເຮົາມີໜ້າທີ່ຫົດນ້ຳ ພຣວນດິນ ໃສ່ປຸຍ ໝາກມັນເຮົາບັງຄັບບໍ່ໄດ້ເດ້. ສ່ວນຜົນຊິອອກມາແບບໃດ ຂຶ້ນຢູ່ກັບການບຳລຸງຕົ້ນມັນເດີ ບຳລຸງຕົ້ນ ບຳລຸງຮາກມັນ. ຫົດນ້ຳພຣວນດິນກໍຄືມີສະຕິໃຫ້ມາກ ຮູ້ເຂົ້າມາໃນລົມຫາຍໃຈໃຫ້ມາກ ພະຍາຍາມນິ່ງຢູ່ກັບລົມຫາຍໃຈ ແລ້ວກໍຢູ່ກັບຄວາມຮູ້ສຶກຕົວ ຕົວນີ້ສຳຄັນນະ ຄວາມຮູ້ສຶກຕົວນີ້. ຈັ່ງວ່າຢ່າພະຍາຍາມຝຶກສະມາທິໄປໃນທາງທີ່ສະຫງົບນິ່ງ ບັງຄັບໃຫ້ຢູ່ກັບຄວາມບໍ່ຮູ້ຈັກຫຍັງ ຄືບໍ່ຮັບຮູ້ສິ່ງອື່ນ ບໍ່ຮັບຮູ້ອັນນັ້ນອັນນີ້ ແປວ່າວ່າງ ແບບລັກສະນະວ່າບໍ່ສົນໃຈຫຍັງ ມັນຄ້າຍກັບນອນຫຼັບ ຫຼື ຄວາມປ່ອຍປະລະເລີຍ ບໍ່ແມ່ນປ່ອຍວາງ. ຈັ່ງວ່າເຮົາບໍ່ໄດ້ນິຍົມຄວາມສະຫງົບອັນເປັນຊານສີ່ ມັນກໍປຽບສະເໝືອນຄົນນອນຫຼັບນັ້ນເດ້ນະ ແຕ່ວ່າດີຢູ່ ບໍ່ແມ່ນວ່າບໍ່ດີ. ແລ້ວມັນກໍເໝາະສົມກັບຊີວິດການງານຄອບຄົວເຮົາ ເໝາະສົມ ທຳໄດ້ຕະຫຼອດການທຸກເມື່ອ ທັງໆທີ່ມີຄອບຄົວຢູ່ນັ້ນແຫຼະ ທັງໆທີ່ທຳງານຢູ່ນັ້ນແຫຼະ. ທຸກຄົນໄດ້ເບື້ອງຕົ້ນ ແລະ ອານິສົງແຫ່ງອານາປານະສະຕິນີ້ ໂດຍການຊົງຊານ ຈະເລີນຊານ ໃນຊານໜຶ່ງ ສອງ ສາມ ສີ່ ຢ່າເພິ່ງວ່າ ເອົາໜຶ່ງ ສອງ ສາມ ຊະກ່ອນ. ທຸກຄົນທີ່ຍັງມີຄວາມກັງວົນ ວິຕົກໃນເລື່ອງເງິນ ເລື່ອງອາຊີບ ເລື່ອງການງານ ຫຼື ຍັງເປັນຜູ້ບໍ່ທັນໄດ້ມີໂພຄະຊັບໃນການລ້ຽງຊີບຢູ່ ຊີ້ ບໍ່ໃຫ້ ຢາກໃຫ້ທຸກຄົນມາຝຶກເອົາຕົວນີ້. ອານາປານະສະຕິເປັນທີ່ມາແຫ່ງການຈະເລີນຊຶ່ງໂພຄະຊັບໝັ້ນ ເປັນທີ່ມາແຫ່ງການເປັນຜູ້ມີໂລກນ້ອຍ ຫຼື ຫາຍຈາກອາການທີ່ເປັນໂລກໝັ້ນ ຫຼື ປະກອບໂດຍອາຊີບການງານເພື່ອໃຫ້ເກີດຄວາມຈະເລີນໝັ້ນ ແລະ ເປັນຜູ້ຄົນທີ່ມີອາຍຸຍືນໝັ້ນ ຈັ່ງຊີ້ ມີອານິສົງພາຍນອກ ຮຽກວ່າເປັນຂອງແຖມ ຫຼື ຜົນພອຍໄດ້ຈາກການຊົງຊານ ຈະເລີນຊານ ດ້ວຍການກຳນົດຮູ້ລົມຫາຍໃຈເຂົ້າອອກ. ຊີວິດເຮົາຊິຄ່ອຍໆປ່ຽນໄປດອກ ເພາະວ່າຫຍັງ? ຄວາມຄິດຂອງເຮົາຖືກອົບຮົມ ຄວາມຄິດຂອງເຮົາ ແຕ່ເກົ່າເຮົາຊິຄິດເອົາ ຢາກໄດ້ຫຍັງເຮົາຊິຄິດ ຈິນຕະນາການໄປ ຈິນຕະນາການຢາກໄດ້ຈັ່ງຊັ້ນ ຢາກໄດ້ຈັ່ງຊີ້ ຢາກເປັນແບບນັ້ນ ຢາກເປັນແບບນີ້ ຢາກລວຍເດ້ ຢາກນັ້ນເດ້ ຢາກໄດ້ລົດເດ້ ຢາກມີນັ້ນມີນີ້ເດ້ ຄິດເອົາ ຍິ່ງຄິດຍິ່ງບໍ່ໄດ້ ຍິ່ງຄິດຍິ່ງຮ້ອນ ຍິ່ງລົນຍິ່ງກັງວົນ ຄືວ່າ ຄືຄົນເຮົາໄປສະໝັກງານ ຄົນທີ່ບໍ່ເຄີຍອົບຮົມສະມາທິ ຄົນທີ່ບໍ່ຮູ້ຈັກອີ່ຫຍັງ ມັນຊິຄາດຄະເນເອົາໄວ້ວ່າຕ້ອງໄດ້ແບບນັ້ນ ຕ້ອງເປັນແບບນີ້ ເຂົາຕ້ອງເວົ້າແບບນັ້ນແບບນີ້ ບອກໄປແລ້ວນັ້ນນະ ເຂົາເວົ້າບໍ່ຖືກໃຈ ບໍ່ຄ່ອຍເປັນຕາມທີ່ຕົວເອງຄິດເອົາໄວ້ ຈັ່ງຊີ້ ສູນຂຶ້ນໂລດ ໂມໂຫຂຶ້ນເລີຍເດ້. ນັ້ນແຫຼະ ຄວາມຮູ້ສຶກພາຍໃນມັນແຜ່ສ້າງໄປ ມັນຮັບກັນໄດ້ຄືເກົ່ານັ້ນແຫຼະ ມາກນ້ອຍຕ່າງກັນ. ມັນຊິຮູ້ສຶກ ມັນຊິຂົ່ມຄຳເວົ້າອອກໃນທາງຢາກໃຫ້ມັນສຸພາບ ແຕ່ວ່າຄວາມຮູ້ສຶກພາຍໃນມັນກໍສະແດງອອກມາໃນທາງທີ່ເຮັດໃຫ້ອາລົມຮ້ອນ ເຂົາກໍຮັບຮູ້ໄດ້ຄືກັນ. ແລ້ວເລີຍສະໝັກງານໝ່ອງໃດກໍເລີຍບໍ່ຄ່ອຍໄດ້. ບາດນີ້ ແຕ່ວ່າໃຫ້ທຸກຄົນມາຝຶກອົບຮົມຂົ່ມໃຈຂອງເຈົ້າຂອງ ຂົ່ມຈິດຂອງເຈົ້າຂອງ ຂົ່ມຄວາມຄິດເຈົ້າຂອງ ໃຫ້ມັນສະຫງົບນິ່ງໝັ້ນ. ເລີຍວ່າ ຄຳວ່າໃຫ້ມັນເກີດບຸນຊະກ່ອນ. ບຸນຄືຄວາມສະຫງົບເຢັນໃນຕົວເອງນັ້ນແຫຼະ ໄມ່ກັງວົນ ໄມ່ເຮົາຮ້ອນໃນຕົວເອງນັ້ນແຫຼະ. ແລ້ວເຮົາມີສະຕິກຳກັບຮູ້ຢູ່ໃນລົມຫາຍໃຈເຂົ້າອອກ ມື້ໜຶ່ງ ມື້ໜຶ່ງບໍ່ໄດ້ໃຫ້ເຮັດຫຼາຍດອກ. ເອົາຊົ່ວໂມງລະ 2 ວິນາທີກໍໄດ້ ຊົ່ວໂມງລະ 2 ວິນາທີ. ແຕ່ຝຶກເປັນແລ້ວຊິເຂົ້າໃຈເອງດອກເດີ. ພວກບໍ່ທັນໄດ້ເປັນອາດຈະບໍ່ທັນເຂົ້າໃຈ. ຝຶກເປັນແລ້ວ ແຄ່ຮູ້ລົມເຂົ້າ ອາການປີຕິເກີດຂຶ້ນລະຫວ່າງກາງໜ້າຜາກ ໜ່ວງໆ ຮູ້ລົມອອກ ເຊົາ. ເອົາຊົ່ວໂມງລະແຄ່ນັ້ນແຫຼະກໍໄດ້ ແຕ່ວ່າໃຫ້ເຮັດໄປເລື້ອຍໆ ເຮັດໄປເລື້ອຍໆ ຈັກ 3 ເດືອນກໍຊິເຫັນຜົນ. ບໍ່ແມ່ນວ່າເຮັດດຽວນີ້ໄດ້ດຽວນີ້ດອກ ມັນກໍຕ້ອງສັ່ງສົມທຶນນະ ສາກ່ອນ. ເຮົາຕ້ອງມີທຶນ ທຶນຄືຄວາມສະຫງົບຂອງເຮົາເອງນັ້ນແຫຼະ. ນັ້ນແຫຼະ ຢ່າງໜຶ່ງຄຳວ່າອານິສົງແຫ່ງອານາປານະສະຕິອີກ ອັນນີ້ກໍ ມານຜູ້ມີບາບ ເທວະດາມານພົມທັງຫຼາຍ ບໍ່ອາດສາມາດທຳອັນຕະລາຍເຮົາໄດ້ ໃນຂະນະທີ່ເຮົາຢູ່ໃນລົມຫາຍໃຈນີ້. ແມ້ກະທັ່ງກຳເກົ່າ ຍັງໄມ່ອາດສາມາດໃຫ້ຜົນໄດ້ໃນຂະນະນັ້ນ ໃນຂະນະທີ່ເຮົາຢູ່ລົມຫາຍໃຈນີ້ເອງ. ນັ້ນແຫຼະ ອານິສົງມັນມີມາກຢູ່ ແຕ່ນັ້ນບໍ່ແມ່ນຈຸດໝາຍຂອງເຮົາດອກ ພຽງແຕ່ວ່າເວົ້າໃນສິ່ງຜົນພອຍໄດ້ ຜົນພອຍໄດ້ ຫຼືອານິສົງກໍວ່າໄປ ຜົນພອຍໄດ້ກໍວ່າໄປ. ທຸກຄົນ ເພາະວ່າທຸກຄົນຍັງມີຄວາມກັງວົນໃນເລື່ອງເງິນ ເລື່ອງເງິນ ເລື່ອງຖານະຄອບຄົວ ເລື່ອງຄວາມກັງວົນຫຼາຍຢ່າງທີ່ວ່າໃນຄອບຄົວນັ້ນແຫຼະ. ວ່າຖ້າເຮົາມີສະຕິ ບຸກຄົນທີ່ຊົງຊານຈະເລີນຊານນີ້ ແຄ່ປະຖະມະຊານນີ້ ບຸນມັນກໍເກີດມາກມາຍແລ້ວລະ. ເຮັດຢູ່ຈັ່ງຊັ້ນ ຊິວ່າຫຍັງກັບຄົນທີ່ທຳໃຫ້ບ່ອຍ ທຳໃຫ້ມາກ ທຳຈົນເກີດຄວາມເຄີຍຊິນ. ຕົ້ນແລກຮູ້ລົມເຂົ້າອອກ ຕະຫຼອດທັງມີອາການປີຕິເກີດຂຶ້ນລະຫວ່າງກາງຄິ້ວກາງໜ້າຜາກກໍວ່າໄປ. ເມື່ອເຮົາເຮັດຢືນເດີນນອນນັ່ງຊິນແລ້ວ ອັນທີສອງ ບາດນີ້ ທຸຕິຍະຊານທີສອງ ເຮົາບໍ່ໄດ້ຄິດຫຍັງ ຍ່າງໄປຕາມທາງຊື່ໆນີ້ ປຶບ ນຶບໆຂຶ້ນໂລດ ໜ່ວງໆຂຶ້ນໂລດ ລະຫວ່າງກາງໜ້າຜາກ ຫຼືກາງຫົວເຮົາກໍແລ້ວແຕ່. ນັ້ນກໍໃຫ້ຮູ້ໄວ້ວ່ານັ້ນຄືເປັນທຸຕິຍະຊານ ປາສະຈາກຄວາມຄິດນຶກ ມັນເລີຍເກີດຂຶ້ນໄດ້. ຈິດມັນສະຫງົບ ຕອນມັນສະຫງົບ ມັນບໍ່ໄດ້ຄິດຫຍັງ ບໍ່ທັນໃຊ້ປັນຍາຫຍັງດອກ ແຕ່ວ່າຂໍໃຫ້ເຮົາຮູ້ສຶກຕົວ ຮູ້ສຶກຕົວ ຮູ້ສຶກຕົວວ່າມັນນິ່ມໆໜ່ວງໆ ຢູ່ກາງຫົວມັ້ງ ຢູ່ກາງຄິ້ວກາງໜ້າຜາກມັ້ງ ກໍແລ້ວແຕ່. ນີ້ເປັນທຸຕິຍະຊານ ປາສະຈາກການຄິດເດ້ ບໍ່ທັນໄດ້ເປັນປັນຍາອີ່ຫຍັງດອກນະ. ປັນຍາມັນຢູ່ຂັ້ນຕົ້ນອີກ ດຽວຟັງໄປກ່ອນ. ຕໍ່ມາຖ້າເຮົາຊິນແລ້ວ ທີສອງແລ້ວ ຄຳວ່າຕະຕິຍະຊານ ຊານທີສາມ ຈິດເບົາກາຍເບົາ ປັດສັດທິ ເກີດຄວາມປີຕິ ແລະ ປາໂມດ ປີຕິ ປາໂມດ ປັດສັດທິ ປັດສັດທິ ກິເລດສະຫງົບໂຕລົງ ຄືເປັນຄົນບໍ່ມີກິເລດນີ້ແຫຼະ ໃນຕອນນັ້ນ ຂະນະນັ້ນ ເປັນຈິດເບົາ ຄວາມຄິດນັ້ນແຫຼະ ເປັນໂລ່ງໆ ວ່າງໆ ວ່າງໆ ໄດ້ ກາຍກໍຮູ້ສຶກວ່າເບົາໆ ໂປ່ງໆ ໄປນຳເດ້. ນີ້ຊານທີສາມ. ອັນທີສີ່ກໍບໍ່ຕ່າງຈາກນອນຫຼັບ ແຕ່ວ່າມັນຕ່າງຕົງທີ່ວ່າ ນອນຫຼັບເຮົາບໍ່ຮູ້ເມື່ອໂຕ. ອັນທີສີ່ນີ້ມັນມີສະຕິຢູ່ ມັນຮູ້ຢູ່ວ່າມັນເຂົ້າໄປຢູ່ໝ່ອງໜຶ່ງ ໂລ່ງ ໂລ່ງວ່າງໄປເບິດ ບໍ່ແມ່ນມືດ ແຕ່ວ່າໂລ່ງວ່າງ. ແຕ່ເຮົານອນຫຼັບມັນມືດ ຕື່ນຂຶ້ນມາຈັ່ງຮູ້ເມື່ອວ່ານອນຫຼັບ 3 ຊົ່ວໂມງ 4 ຊົ່ວໂມງກໍວ່າໄປ. ແຕ່ວ່າຕົວນີ້ນັ້ນນະ ກໍອອກມາສາກ່ອນ ກໍຈັ່ງຮູ້ຈັກວ່າເຈົ້າຂອງເຂົ້າໄປກີ່ຊົ່ວໂມງຄືກັນ. ຈຸດຫຼັກມັນ ເຮົາຈະເອົາຕົວນີ້ ເອົາແຄ່ປະຖະມະຊານ ເອົາແຄ່ປະຖະມະເດີ ໝາຍເຖິງເບື້ອງຕົ້ນ. ສະຕິຮູ້ລົມຫາຍໃຈເຂົ້າອອກ ມີຄວາມຮູ້ສຶກໂຕຢູ່ໃນລະຫວ່າງກາງຄິ້ວ ຫຼືກາງໜ້າຜາກ. ບາງທີມັນກໍຂຶ້ນໄປເທິງຫົວ ເງືອບໆ ເງືອບໆໄປ. ບາງທີມັນກໍໄຫຼລົງມາສູ່ລະຫວ່າງທ່າມກາງອົກ ເຢັນເບົາ. ຮູ້ສຶກໂຕ ຮູ້ສຶກໂຕວ່າ ຊິບອກຈັ່ງໃດດີລະ ອີ່ມເອີບນະ ອີ່ມເອີບ ແຕ່ວ່າຮູ້ສຶກໂຕຢູ່ ມີຄວາມຄິດໄດ້ຢູ່. ນີ້ຕ່າງຫາກ ໂຕເຮົາຊິມີຄວາມຄິດໄດ້ຢູ່ເດີ ອັນນີ້ເດີ. ກໍເລີຍວ່າມັນແຄ່ປະຖະມະຊານນີ້ແຫຼະ ມັນກໍສາມາດຮູ້ເຫັນຄວາມເກີດດັບໄດ້. ຈຶ່ງບອກວ່າທຸກຄົນຢ່າພະຍາຍາມເພັ່ງຢູ່ໃນໃຫ້ມັນຄວາມສະຫງົບໂດຍປາສະຈາກການຄິດ ປາສະຈາກການເຫັນ ໃຫ້ມີການຄິດໄປພ້ອມ ເຫັນໄປພ້ອມ ບໍ່ແມ່ນຮັບຮູ້ບໍ່ໄດ້ ບໍ່ແມ່ນວ່າສະຫງົບແບບບໍ່ຮັບຮູ້ຫຍັງເລີຍ ບໍ່ຢາກຮູ້ສຶກຫຍັງເລີຍ ແລະ ໃຫ້ມັນມີປັນຍາປົນໄປພ້ອມ ບາດນີ້ ໃຫ້ເຫັນຕາມຄວາມເປັນຈິງປົນໄປພ້ອມ ໃຫ້ເຫັນທຸກສິ່ງທຸກຢ່າງ ບໍ່ວ່າບຸກຄົນ ສັດ ສິ່ງຂອງ ແລະ ເລື່ອງລາວຕ່າງໆ ຕາເຮົາກໍເຫັນ ຫູເຮົາກໍໄດ້ຍິນ ບາງທີມັນປຶບໄປຄິດນຳເລື່ອງຂອງເຂົາ ຟ້າວດຶງກັບມາລົມຫາຍໃຈປັບໂລດ. ເນີ້ຍ ຖ້າເຮົາມີຄວາມໄວ ມີຄວາມໄວໃນເຫັນຄຳວ່າອະນິດຈັງກັບອະນັດຕາ ເຫັນວ່າຈິດຂອງເຮົາເອງກໍບໍ່ທ່ຽງ ໄປແວັບນຳເຂົາແລ້ວ ໄປເກີດນຳເຂົາແລ້ວ ດຶງກັບມາລົມປັບ ດັບຈາກເຂົາອອກມາແລ້ວ ແລ້ວກໍມາຢູ່ໃນລົມຫາຍໃຈນີ້ເຮົາເອງ. ນີ້ ນີ້ແຫຼະເອີ້ນວ່າເຫັນຄວາມເກີດດັບຢ່າງໜຶ່ງ ແລ້ວກໍເຫັນໃນເລື່ອງລາວຕ່າງໆນັ້ນ ເຫັນໃຫ້ມັນເປັນໄປຂອງມັນ ໂດຍທີ່ເຮົາບໍ່ໄດ້ເຂົ້າໄປເປັນນຳມັນ ຄືເຮົາບໍ່ເຂົ້າໄປຢືນຢັນ ບໍ່ເຂົ້າໄປຕັດສິນ ບໍ່ແມ່ນໂຕເຮົາເຂົ້າໄປເວົ້າເດ້ ໃຈເຮົາເວົ້າກ່ອນ ອຸ້ຍ ເຮັດຈັ່ງຊັ້ນບໍ່ຖືກ ຕ້ອງເຮັດແບບນັ້ນ ຕ້ອງເຮັດແບບນີ້ ຄິດຢູ່ຜູ້ດຽວນັ້ນແຫຼະ. ຖ້າຄວບຄຸມຄວາມຄິດໂຕນີ້ບໍ່ໄດ້ ມັນຊິເຂົ້າໄປຫາເຂົາ ຊິໄປຄຸຍເລື່ອງລາວນັ້ນນີ້ກັບເຂົາ ແລ້ວຊິໄປອະທິບາຍເຫດຜົນ ຊິໄປຢືນຢັນຕັດສິນຜິດຖືກ ດີຊົ່ວເລວຊາມແນວໃດກໍຕາມ ມັນຊິຄິດ ຫຼັງຈາກຄິດມັນສະຫຼຸບເຫດຜົນຂອງຕົວເອງລົງແລ້ວ ອັດຕາຕົວຕົນເກີດແລ້ວ ມັນກໍຊິໄປເວົ້າຈັ່ງຊັ້ນແໝ ຈັ່ງຊີ້ແໝ ໄປຕັດສິນຢືນຢັນຜິດຖືກໃຫ້ເຂົາ. ແຕ່ວ່ານີ້ເຮົາປ່ອຍໃຫ້ມັນເປັນເລື່ອງຂອງເຂົາ ເຮົາກໍຮູ້ຢູ່ວ່າເຂົາເວົ້າກັນເລື່ອງໃດເລື່ອງໃດ ແຕ່ວ່າເຮົາບໍ່ເຂົ້າໄປຢືນຢັນ ບໍ່ໄປຕັດສິນ ຈຶ່ງມາຮູ້. ນີ້ແຫຼະຈຶ່ງບອກວ່າເອົາແຄ່ປະຖະມະຊານ ແຕ່ເຮົາມາ ເຮົາເຫັນຢູ່ຊື່ໆ ໄດ້ຍິນຢູ່ຊື່ໆ ໃນເລື່ອງລາວຕ່າງໆ ແຕ່ວ່າເອົາຄວາມຮູ້ສຶກໂຕມາໄວ້ໃນກາງ ລະຫວ່າງກາງຄິ້ວກາງໜ້າຜາກຕົວເອງ ຫຼືບາງທີມັນກໍລົງກາງອົກດອກ ຖ້າຄົນເປັນແລ້ວນະ. ຖ້າຄວາມຮູ້ສຶກນີ້ບໍ່ອອກຈາກຕົວເອງ ພົບເກີດໄມ່ໄດ້ ໃນຂະນະນັ້ນ ຄືເຮົາບໍ່ໄປເກີດກັບໃຜ ເພາະວ່າເຮົາບໍ່ເຂົ້າໄປຢືນຢັນຕັດສິນກັບໃຜ ເຮົາບໍ່ເຂົ້າໄປແຊກແຊງໃນສິ່ງທີ່ເຫັນທີ່ຮູ້ ບໍ່ໄປແຊກແຊງວ່າຜິດວ່າຖືກນະ. ນັ້ນແຫຼະ ຈຶ່ງບອກວ່າແຄ່ປະຖະມະຊານກໍເຂົ້າໃຈຮູ້ເລື່ອງໄດ້ເດີ. ໃຫ້ເອົາຄວາມຮູ້ສຶກໂຕ ຄວາມຮູ້ສຶກໂຕກໍຄືອຸເບກຂາເວທະນານະ ມັນຈະເກີດໄດ້ ໝາຍເຖິງນິ້ມໆນວນໆ ກາງຄິ້ວກາງຫົວ ຫຼືລະຫວ່າງທ່າມກາງອົກກໍຊ່າງ ຫຼືອີ່ມເອີບໄປເລີຍເບິດໂຕ ສ້ານໄປເບິດໂຕກໍແລ້ວແຕ່ ແຕ່ສ້ານນິ້ມໆອ່ອນໆດອກ ບໍ່ແມ່ນເລິກໆ. ເຮົາຈັ່ງເບິ່ງເລື່ອງລາວທີ່ເຂົາເວົ້າກັນ ທີ່ຈິງເຮົາບໍ່ໄດ້ໄປໃສ່ໃຈດອກ ແຕ່ວ່າມັນເຫັນຢູ່ ເຂົາເວົ້າກັນເລື່ອງນັ້ນເລື່ອງນີ້ ແຕ່ວ່າບໍ່ເຂົ້າໄປຕັດສິນນຳເຂົາ ຮູ້ ກໍເລີຍວ່າເອົາຄວາມຮູ້ສຶກໂຕໂຕນີ້ ເນີ້ຍ ໂຕອຸເບກຂາໂຕນີ້ ມາເປັນໂຕຢືນຢັນຕົວເອງ. ຖ້າອາການນີ້ຫາຍ ຄວາມຮູ້ສຶກນີ້ຫາຍ ສະແດງວ່າໄປເກີດກັບເຂົາແລ້ວ. ນີ້ແຫຼະເປັນວິທີສັງເກດຕົວເອງ ເພິ່ນຈຶ່ງບອກວ່າຮູ້ສຶກຕົວ ຍັງຊິສູ້ສະມາທິເຄື່ອນໄຫວໄດ້ນະ ຈຶ່ງຮຽກວ່າຈິດຕັ້ງໝັ້ນ ທັງໆທີ່ຮູ້ຢູ່ ຮູ້ເລື່ອງລາວຕ່າງໆ ທັງໆທີ່ເຫັນຢູ່ ບຸກຄົນ ສັດ ສິ່ງຂອງ ໄດ້ກິ່ນ ໄດ້ຍິນສຽງ ໄດ້ລົດຊາດ ກະທົບສຳຜັດ ຮູ້ສຶກທາງກາຍ ຮູ້ໄດ້ ກະທົບ ຮ້ອນຫຼືໜາວນີ້ນະ. ນັ້ນແຫຼະ ພະຍາຍາມ ມັນກໍເລີຍ ມັນເປັນຮອດ ມັນລວມເຂົ້າໄປເຖິງວ່າຈິດໃນຈິດ ສັງເກດຈິດເຈົ້າຂອງເອງພຸ້ນເດ້ນັ້ນ ໃນແຄ່ປະຖະມະຊານນີ້ເດ້. ມັນຊິສັງເກດ ສະຕິເລີຍເປັນສະຕິກຳກັບຈິດບາດນີ້. ເພິ່ນເວົ້າລວບໆ ລວມໆເອົາໄວ້ວ່າ ຈິດໃນຈິດ ສະຕິກຳກັບຈິດ ເພິ່ນກໍເລີຍວ່າສະຕິສຳຄັນທີ່ສຸດແນ່. ສະຕິມັນກວ້າງ ແຕ່ເວົ້າເລື່ອງສະຕິ ອັນນີ້ເຮົາຊິເອົາສະຕິມາຮູ້ສຶກໂຕເຮົາເອງ ມານຶກເຖິງຄວາມຮູ້ສຶກໂຕເຮົາເອງໝັ້ງ ມານຶກເຖິງລົມຫາຍໃຈເຮົາໝັ້ງ. ຫຼັກໃຫຍ່ມັນ ຢ່າໜີອອກຈາກກາຍ ເວທະນາ ຈິດ. ສ່ວນຄຳວ່າທຳ ຄືສິ່ງທີ່ເຮົາເຂົ້າໄປຮູ້ໄປເຫັນນັ້ນແຫຼະ. ຄືເຮົາເຫັນເຂົາຖຽງກັນຜິດກັນ ເຂົາຄຸຍກັນເລື່ອງໃດກໍແລ້ວແຕ່ ບໍ່ຖຽງບໍ່ຜິດກໍຊ່າງ ເຂົາທຳ ເຂົາປູກເຮັດຮົ້ວເຮັດສວນ ປູກຕົ້ນໄມ້ ເຂົາຄ້າເຂົາຂາຍ ເຂົາປີ້ງໄກ່ປີ້ງປາ ເຮົາກໍເຫັນຮອດໂຕມັນ ເຮົາກໍໄດ້ຮອດກິ່ນມັນພຸ້ນລະ ເຮົາກໍ ເລື່ອງລາວຕ່າງໆທີ່ເຂົາເຮັດແຊວໆຢູ່ນັ້ນ ແຕ່ວ່າເຮົາບໍ່ເຂົ້າໄປແຊກແຊງໃນໂຕນັ້ນ ແຕ່ວ່າເຮົານີ້ມາສັງເກດຕົວເອງ ໂດຍເອົາຄວາມຮູ້ສຶກເປັນເຄື່ອງສັງເກດໜຶ່ງ ຈິດໃນຈິດໜຶ່ງ ກໍວ່າໄປ ມັນຊິເປັນຂອງມັນເອງດອກ ອັນນີ້ແຫຼະ ວ່າບໍ່ຫາແຕ່ໄປເອື້ອມໄກເກີນບໍ່ເຖິງດອກ. ບໍ່ແມ່ນວ່າປະຕິບັດທຳຕ້ອງໄປຫຼີກເວັ້ນອີ່ຫຍັງມາກຂະໜາດນັ້ນ ມີໝັ້ງເປັນບາງຄັ້ງບາງຄາວຢູ່ດອກ ການຫຼີກເວັ້ນຈາກຜູ້ຄົນກໍເລີຍ ມີໝັ້ງ ບໍ່ໄດ້ຢືນຢັນຕັດສິນເດັດຂາດ. ແຕ່ວ່າຜູ້ໃດທຳຄວາມສະຫງົບໄດ້ ທ່າມກາງຄວາມວຸ່ນວາຍ ທ່າມກາງຄວາມກະທຶກຄຶກໂຄມ ທ່າມກາງຄວາມຊຸນລະມຸນຕ່າງໆນານາສາລະພັດໄດ້ ໂດຍທີ່ໃຈຕົວເອງ ຈິດຕົວເອງຍັງນິ່ງຢູ່ໃນກາຍຕົວເອງນັ້ນນະ ຈະເປັນອັນວ່າເອົາຕົວລອດນະ ຢູ່ໃນລະຫວ່າງທ່າມກາງບຶມບຳບຶມບຳນັ້ນແຫຼະ. ແຕ່ວ່າຄວາມຄິດຂອງເຮົາບໍ່ເຂົ້າໄປແຊກໄປແຊງ ບໍ່ໄປສະໜຸກສະໜານກັບເຂົາ ບໍ່ໄປມ່ວນ ບໍ່ໄປເພີດໄປເພີນກັບເຂົາ ບໍ່ໄປລຳຄານເຂົາ. ສົມມຸດວ່າເລື່ອງມັນເປັນຕາເກົ່ານັ້ນ ເອົາແຄ່ເພງກໍໄດ້ ແຕ່ເພງໃດຖືກໃຈເຮົາກໍໄປເພີນກັບເຂົາ ໄປເຮັດຫົວງອກໆ ໄປເຮັດຕີນແງກໆນຳເຂົາ ໝາຍເຖິງມັນພໍໃຈ ໄປເຕັ້ນນຳເຂົາ ມັນເຕັ້ນໃນໃຈນັ້ນແຫຼະ. ຖ້າເພງມັນຖືກບໍ່ຖືກໃຈເດ ມັນຊິເປີດແມ່ນຫຍັງດອກ ເນຍ ມັນໄປຕັດສິນແລ້ວເດ. ນັ້ນແຫຼະໝາຍເຖິງຈິດສົ່ງອອກໄປແລ້ວ ໄປແລ້ວ ໄປພົບເກີດແລ້ວ ອາລົມໄປເກີດ ພໍໃຈກັບໄມ່ພໍໃຈ ພົບເກີດ ຖ້າອາລົມເກີດເດີ. ບາດນີ້ຖ້າອາລົມມັນບໍ່ເກີດ ມັນກໍເປັນອຸເບກຂາຂອງມັນ ມັນກໍຢູ່ໃນໂຕເຮົາເອງນີ້ແຫຼະ. ເອົາຄວາມຮູ້ສຶກໂຕມາເປັນເຄື່ອງຢືນຢັນເອົາຂອງອັນໜຶ່ງ ຄວາມຄິດມັນຊິສັງເກດມັນເອງດອກ ເອົາ ມຶງໄປແລ້ວເນາະ ມັນກໍດຶງມາໃຫ້ເກີດຄວາມຮູ້ສຶກໃນຕົວເອງໄດ້ຄືເກົ່າ. ແລະ ບໍ່ແມ່ນວ່າທຸກສິ່ງວ່າງເປົ່າ ໄຮ້ຮູບຮ່າງຕົວຕົນດອກ ມັນໄມ່ໄດ້ວ່າງເປົ່າ ແຕ່ວ່າມັນວ່າງຈາກການເຂົ້າໄປຄິດ ວ່າງຈາກການເຂົ້າໄປຄິດ ໄປຢືນ ໄປຢັນ ໄປຕັດ ໄປສິນ ໃນຜິດ ໃນຖືກ ໃນບຸນ ໃນບາບ ເນຍ ນີ້ເລີຍຈຶ່ງວ່າທຳ ກາຍ ເວທະນາ ຈິດ. ຄຳວ່າທຳຄືສະພາບທັງຫຼາຍທັງປວງ ບໍ່ວ່າຮູບ ລົດ ກິ່ນ ສຽງ ກະທົບ ສຳຜັດ ຮູ້ສຶກໄດ້ແຕ່ໃຈຂອງເຮົາເອງ ໄມ່ຄິດ ໄມ່ນຶກ ໄມ່ໄປມີຄວາມຮູ້ສຶກພໍໃຈ ແລະ ໄມ່ພໍໃຈກັບເຂົາ ພົບດັບ. ແລ້ວຜູ້ໃດທຳຢູ່ຈັ່ງຊີ້ໄດ້ ຄົນເຮົາບັດຊິຕາຍ ມັນກັບມາຫາລົມຄືເກົ່າລະ ມັນຄາລົມລະ ມັນຊິຢູ່ກັບລົມລະ ມັນຈະແລ່ນຫາລົມ. ເພາະວ່າໄປຫາຄິດນຶກເຖິງເພິ່ງຜູ້ອື່ນແລ້ວ ບໍ່ມີຜູ້ໃດປ້ອງກັນຄວາມເຈັບປວດປ່ວຍຕາຍໃຫ້ເຮົາໄດ້ ມັນຊິຄືນມາເພິ່ງຕົນເອງ ຕົນຄືລົມນັ້ນແຫຼະ ຢູ່ກັບລົມຫາຍໃຈຕົວເອງ. ຜູ້ໃດຕາຍໃນລົມຫາຍໃຈໄດ້ ຫວັງໄດ້ເລີຍວ່າບໍ່ກັບມາເກີດ. ລົມຫາຍໃຈບໍ່ມີຮູບ ບໍ່ມີຮ່າງຕົວຕົນ ຈິດໄມ່ມີເປົ້າໝາຍ ບໍ່ມີຖານຮອງຮັບ ຄືຄວາມຄິດເຮົານີ້ ບໍ່ໄປຄິດເຖິງສິ່ງໃດສິ່ງໜຶ່ງ ຟັງດີໆໂລດ ບໍ່ຄິດເຖິງບ້ານ ໄມ່ຄິດເຖິງສັດລ້ຽງ ໄມ່ຄິດເຖິງຊັບສົມບັດ ລົດ ເຮືອນ ສວນ ໄຮ່ນາ ໄມ່ຄິດເຖິງທອງ ແລະ ເງິນ ໄມ່ຄິດເຖິງບຸກຄົນໃດບຸກຄົນໜຶ່ງ ແຕ່ຮູ້ຢູ່ກັບລົມຫາຍໃຈເຂົ້າອອກ. ຈຶ່ງບອກວ່າຈິດໄມ່ມີທີ່ຕັ້ງ ໄມ່ມີຖານຮອງຮັບ. ເມື່ອບໍ່ມີທີ່ຕັ້ງ ບໍ່ມີຖານຮອງຮັບ ປາສຈາກຄວາມຄິດນຶກ ພົບເກີດຂຶ້ນໄມ່ໄດ້. ພົບອັນເປັນດັ່ງຜືນນານີ້ ນີ້ໝ່ອງເຮົາຊິໄປເກີດ ພົບນີ້ ຄວາມຮູ້ສຶກນັ້ນແຫຼະ ຖືກລະໄປ ຖ້າອາລົມເກີດບໍ່ໄດ້ ພໍໃຈ ແລະ ໄມ່ພໍໃຈເກີດໄມ່ໄດ້ ດັບ. ແລະ ຜູ້ໃດຕາຍໃນລົມຫາຍໃຈໄດ້ ຈຶ່ງບອກວ່າເປັນຜູ້ບໍ່ກັບມາເກີດໃນໂລກນີ້ອີກ. ຢ່າງໜ້ອຍໆ ອະນາຄາມີເດ້ ໜ້ອຍເດ້ນັ້ນ ຊຶ່ງພວກເຮົາຄົ້ນຫາມານານ ໜ້ອຍໆ. ນີ້ຄືຄຳເວົ້າຂອງພະພຸດທະເຈົ້າວ່າ ເປັນຜູ້ບໍ່ກັບມາເກີດອີກພ້ອມນະ. ເວລາເຮົາກໍພິສູດໄດ້ຄືກັນ ເຮົາບໍ່ໄດ້ເອົາແຕ່ຂອງເພິ່ນມາເວົ້າ ເຮົາກໍເປັນເອງຄືກັນນະ ວ່າ ໂອ້ ມັນເປັນແບບນີ້ ມັນເປັນແບບນີ້ນີ້ເອງ ນັ້ນແຫຼະ. ເພາະເຮົາກໍເຄີຍຕາຍມາກ່ອນເດ້ ຈັ່ງເວົ້າ. ພວກບໍ່ເຄີຍຕາຍຢ່າເພິ່ງເວົ້າ ແຕ່ວ່າພວກເຂົາໄດ້ຜ່ານພົ້ນໄປແລ້ວນັ້ນນະ ເຂົາເຈົ້າກໍບໍ່ຮູ້ຄຳຊິອະທິບາຍແບບໃດຄືກັນນັ້ນແຫຼະ. ດີແນ່ ແຕ່ວ່າເຮົາຕາຍແລ້ວ ເຮົາເລີຍເອົາຄືນມາເວົ້າໄດ້ ມັນເລີຍປຽບໄດ້ ມັນເລີຍມີໄນຍະໃຫ້ຫຼາຍໆຢ່າງ ເປັນຈັ່ງຊັ້ນ. ມັນຊິເຂົ້າມາລົມເດ້ ເຮົາຝຶກດີແລ້ວ. ພວກຕອນບໍ່ທັນຝຶກຕາຍໄປນະລົກດອກ ບໍ່ກີ່ມື້ດອກ ສອງສາມມື້ນີ້ແຫຼະ. ແຕ່ວ່ານະລົກທຸກຢ່າງນັ້ນແຫຼະ ເປັນຈັ່ງຊັ້ນ. ແຕ່ຄັ້ງທີສອງກໍໄປຄືເກົ່າ ຄັ້ງທີສາມຈຶ່ງເລີ່ມຮູ້ ຮູ້ທາງຊິໄປ ຄັ້ງທີສີ່ນີ້ບໍ່ຢາກຄືນມາຈັກເມັດ ຢາກວ່າລະ ແລ້ວຈັ່ງເອົາມາເວົ້າໃຫ້ພວກເຈົ້າຟັງ ຂໍໃຫ້ເຊື່ອເດີ ໃຫ້ພວກເຈົ້າໄປເຮັດເບິ່ງ. ຜູ້ໃດຢາກຮູ້ວ່າຕາຍເບິ່ງ ກ້າຕາຍເບິ່ງບໍ່ລະ? ນັ້ນແຫຼະ ນີ້ຈັ່ງວ່າເອົາປະສົບການມາເວົ້າແຊກແຊງ ເພື່ອໃຫ້ຟັງນຳ. ເຮົາບໍ່ໄດ້ເວົ້າຕັ້ງແຕ່ສະເພາະພະສູດ ເຮົາບໍ່ໄດ້ເວົ້າສະເພາະພະສູດ ເຮົາເອົາປະສົບການຈິງເຮົານຳ. ເໝືອນກັບການເຮົາຊິໄປຢູ່ປ່ານັ້ນແຫຼະ ບໍ່ແມ່ນວ່າໄປນັ່ງຮູ້ລົມເຂົ້າຮູ້ລົມອອກ ໂດຍຢ່າງອື່ນບໍ່ເກີດມາພົບພໍ້ເດ້ ຢ່າງອື່ນບໍ່ເຫັນບໍ່ແມ່ນເດ້. ເຫັນເບິດນັ້ນແຫຼະ. ແຕ່ວ່າຮູ້ລົມເຂົ້າຮູ້ລົມອອກຈິງໆ ເຮົາບໍ່ໄດ້ເຂົ້າໄປເລິກອີ່ຫຍັງດອກ ຢູ່ໜຶ່ງກັບສອງ ສັບໄປສັບມາຢູ່ແຄ່ນີ້. ບາດນີ້ທີ່ວ່າປະສົບການຈິງໆ ມັນເຂົ້າໄປຢູ່ປ່າຜູ້ດຽວຫັ້ນນະ. ບາງທີເປັນງູໃຫຍ່ມາມ້າງ ແຕ່ວ່າເຮົາບໍ່ເຂົ້າໄປຄິດກັບງູໃຫຍ່ນີ້ ເຮົາຢູ່ກັບລົມຢ່າງດຽວ. ຖ້າຄິດນຶກເມື່ອໃດ ກ້າແລະກົວເກີດທັນທີ ພໍໃຈໄມ່ພໍໃຈເກີດທັນທີ ພົບເກີດທັນທີ ນັ້ນແຫຼະ. ບໍ່ໄດ້ແມ່ນແຕ່ເທົ່ານັ້ນ ຝົນຕົກ ລົມ ຟ້າຮ້ອງ ຟ້າຜ່າ ກົກໄມ້ ຫຼື ຜ່າລົງຂ້າງໆເຮົານີ້ ດັງເສຍເປຍເຂົ້າໄປ ມັນສະເທືອນເຮືອນຫຼັງ ກໍຍັງບໍ່ທຳມະດາເດ້. ແຕ່ວ່າຈິດມັນບໍ່ຫວັ່ນໄຫວ ເພາະມັນຝຶກດີແລ້ວ ມັນຝຶກໃນລົມຫາຍໃຈດີແລ້ວ ມັນບໍ່ອອກໄປຄິດ ມັນບໍ່ຫວັ່ນໄຫວເດ້. ທີ່ວ່າ ທີ່ເພິ່ນໃຊ້ສັບບາງທີກໍວ່າ ຈິດທີ່ຖືກໂລກະທຳກະທົບແລ້ວໄມ່ຫວັ່ນໄຫວ ເພາະວ່າເຮົານິ່ງຢູ່ກັບລົມໄດ້ດີແລ້ວ ແລ້ວຮູ້ໄດ້ລະ ບໍ່ແມ່ນວ່າບໍ່ຮູ້. ນີ້ແຫຼະ ວ່າສະມາທິນັ້ນບໍ່ແມ່ນການເຂົ້າໄປນິ່ງ ບໍ່ເຫັນຫຍັງ ບໍ່ຮູ້ຫຍັງ ບໍ່ແມ່ນ ຮູ້ເຫັນທຸກຢ່າງ ແຕ່ໄມ່ເຂົ້າໄປແຊກແຊງ ບໍ່ເຂົ້າໄປຕັດສິນ ບໍ່ເຂົ້າໄປມີອາລົມຄວາມຮູ້ສຶກຢູ່ໃນກັບເຂົາ. ຖ້າປາສຈາກການຄິດ ທັງໆທີ່ເຫັນຢູ່ນະ ມັນບໍ່ມີດອກອາລົມຫັ້ນນະ ແຕ່ວ່າມັນເຫັນຢູ່. ໂອ້ຍ ຫຼາຍໂພດ ກໍຊິເວົ້າເລື່ອງລາວລຶກລັບນະ ເຍອະແຍະ ນັ້ນແຫຼະ. ແຕ່ສ່ວນມາກຄວາມຈິງນະ ບໍ່ເປັນຂອງຈິງ ເປັນຂອງປອມ ເປັນຈິດຕະສັງຂານ ມັນສ້າງຂຶ້ນມາເອງຂອງມັນ. ວ່າເປັນຜີກໍເປັນຜີທີ່ໃຈເຮົາໄປສ້າງເອງ. ເນີ້ຍ ຈຶ່ງບອກວ່າໃຫ້ມີສະຕິໃຫ້ມາກ ຈຶ່ງເອົາຄວາມຮູ້ສຶກໂຕຢູ່ນີ້ ຢູ່ໃນຄວາມຮູ້ສຶກໂຕແຫຼະ ນິ່ມໆໜ່ວງໆຫັ້ນລະ ເອົາອາການປີຕິມາຢັນໄວ້. ມັນຈຶ່ງວ່ານິຍົມແຄ່ປະຖະມະฌານ ບໍ່ຕ້ອງໄປອີ່ຫຍັງກັບມັນເລິກໆດອກ. ຄົນເຮົາຄິດມາກເປັນບ້າໄດ້ ຄິດມາກຂ້າຕົວຕາຍໄດ້ນະ. ນັ້ນແຫຼະ ບອກວ່າພະຍາຍາມມັນຢູ່ກັບເຈົ້າຂອງໃຫ້ມັນມາກໆຊະ ຢ່າຢູ່ແຕ່ກັບຜູ້ອື່ນຫຼາຍ. ຄຳວ່າຢູ່ກັບຜູ້ອື່ນນີ້ ໃຫ້ເຂົ້າໃຈດີເດີ ຄວາມຄິດຂອງເຮົາໄປຢູ່ ຄິດເຖິງຄົນນັ້ນ ແລ້ວກໍປຸງແຕ່ງໄປ. ບາງຄົນທີ່ຮັກກໍຫ່ວງ ຄົນທີ່ກຽດກໍຊັງ ຢາກໃຫ້ມັນຕາຍ ນີ້ໄປລະ ໄປຢູ່ກັບຜູ້ອື່ນ. ແຕ່ວ່າອາລົມທີ່ວ່າພໍໃຈບໍ່ພໍໃຈນັ້ນເດ້ ພວກ ຫຼືເວົ້າສີ່ຢ່າງກໍອຸປາທານສີ່ນັ້ນແຫຼະ. ເພາະຄວາມຢາກມັນຈັ່ງຄິດໄປຫາ ເມື່ອມັນຢາກມັນກໍຄິດນຶກໄປກັບບຸກຄົນນັ້ນແຫຼະ. ກາມຸປາທານ ທິດຖຸປາທານ ສະລິລະທຸປາທານ ອັດຕະວັດຖຸປາທານ ບອກໄດ້ເລີຍວ່າຄືຄວາມຮູ້ສຶກນັ້ນເອງ. ຄວາມຮູ້ສຶກພໍໃຈກັບໄມ່ພໍໃຈນັ້ນເອງ ນັ້ນລະພົບ. ນີ້ເຮົາບໍ່ຄ່ອຍເວົ້າບາລີດອກ ບໍ່ມີຜູ້ໃດມາໃສ່ໃຈຈໍ່ຢູ່ປານນັ້ນດອກ. ນັ້ນແຫຼະ ເອົາລະ ພໍ. ພວກທີ່ມີຄວາມສັດທາ ແລະ ຫຼືວ່າມີຄວາມຕັ້ງໃຈທີ່ຊິບວດຈິງໆຫັ້ນນະ ມາແຕ່ໂຕກັບບັດປະຊາຊົນໂລດ. ບໍ່ມີຫຍັງມາກໍໄດ້ ຂໍໃຫ້ມາດ້ວຍຄວາມຕັ້ງໃຈເຕັມໃຈມາໂລດນະ ບໍລິສຸດໃຈໃນການທີ່ຊິເຂົ້າມາບວດນັ້ນ. ສຳຄັນທີ່ຕົງທີ່ວ່າບໍລິສຸດໃຈຢາກມາບວດ. ຕ້ອງບໍລິສຸດໃຈວ່ານັ້ນເດ້. ແຕ່ວ່າການຊິປະຕິບັດໄດ້ມາກນ້ອຍພຽງໃດ ລອດຫຼືບໍ່ລອດນັ້ນກໍອີກເລື່ອງໜຶ່ງ. ແຕ່ຢູ່ນີ້ບໍ່ໄດ້ໃຫ້ຖືເງິນ ຖືແຕ່ຫຼວງພໍ່ຜູ້ດຽວ. ຖ້າມັນມີເງິນມັນຢາກໄດ້ນັ້ນຢາກໄດ້ນີ້ໂລດ. ໃຫ້ມັນພົ້ນນິໄສກ່ອນ ຫຼືວ່າເບິ່ງໄປສາກ່ອນວ່າ ຮູ້ຈັກວິທີຮັບເງິນ ຮັບແບບໃດ. ຖ້າຮັບດ້ວຍຈິດມີລາຄະ ເປັນອາບັດທຸກສະລຶງ. ຖ້າຮັບດ້ວຍຈິດບໍ່ມີລາຄະກໍຢ່າງໜຶ່ງ. ແມ່ນຊິແຕ່ງຕັ້ງໃຫ້ຜູ້ອື່ນຮັບແທນກໍຊ່າງ ດ້ວຍຈິດທີ່ມີລາຄະ ມີຄວາມຍິນດີ ມີຄວາມພໍໃຈ ເພື່ອໂດຍຕົນເອງ ນີ້ຜິດຕະຫຼອດ ອັນພວກນັ້ນ. ຖ້າບໍ່ມີລາຄະແລ້ວຈັ່ງວ່າຢ່າງໜຶ່ງ ຄືບໍ່ມີຄວາມຍິນດີ ບໍ່ມີຄວາມພໍໃຈ ບໍ່ມີຄວາມຫວັງໄວ້ວ່າຊິໃຊ້ສະເພາະຕົນ. ນັ້ນແຫຼະ ຈັ່ງວ່າຖ້າຜູ້ໃດມີຄວາມຕັ້ງໃຈ ເຕັມໃຈ ບໍລິສຸດໃຈທີ່ຊິມາບວດກໍມາ. ບໍ່ອຶດດອກຄົນເປັນເຈົ້າພາບໃຫ້ ອຶດແຕ່ຄົນບວດ. ແລ້ວພວກທີ່ບວດນັ້ນກະ ທີນີ້ໃນລະບຽບມັນກະແຄ່ວ່າເຮົາໃຫ້ທ່ອງເອົາຄຳຂໍອຸປະສົມບົດໃຫ້ໄດ້ດ້ວຍຕົວເອງ ໃຫ້ໄດ້ດ້ວຍຕົວເອງເດ້. ບໍ່ໄດ້ແມ່ນທົ່ວໄປວ່າ ພະໂວພະເວມານະ ພາເຂົ້າໄປວ່ານຳໂລດ ບວດໂລດ ບໍ່ມີຄວາມໝາຍ ເປັນໂມຄະ ໃສ່ຊຸດຊື່ໆ ອັນນັ້ນ ບໍ່ຮູ້ຈັກວ່າເພິ່ນຂານຮັບອີ່ຫຍັງກັນແນ່ ບໍ່ຈັກວ່າຖືຜ້າກາສາວະພັດນີ້ເພື່ອຫຍັງກັນແນ່ ບໍ່ຮູ້ຈັກ. ນັ້ນແຫຼະ ເພິ່ນໃຫ້ພວກເຮົາຮັບຜ້າກາສາວະພັດນີ້ເພື່ອທຳໃຫ້ແຈ້ງຊຶ່ງພະນິບພານເດ້. ບໍ່ແມ່ນວ່າເພື່ອປະເພນີ ຫຼືເພື່ອອີ່ຫຍັງກໍແລ້ວແຕ່. ແລ້ວຖ້າຕັ້ງໃຈເຕັມໃຈບໍລິສຸດໃຈກໍມາໂລດ ເປັນເຈົ້າພາບໃຫ້ທຸກໆຄົນໃນນີ້ ລວມກັນ ແລ້ວກະເງິນນີ້ບໍ່ໄດ້ຖື ບໍ່ໄດ້ໃຫ້ຖືເດ້. ຖ້າມີແລ້ວມັນຢາກໄດ້ໂລດ ມັນຢາກມີແນວໄດ້ໂລດ ຍາກນຳອັນນີ້ແຫຼະ ອັນດັບແລກມັນ. ນັ້ນລະ ຖ້າຜູ້ໃດຫວັງຄວາມຈະເລີນໃນທາງທຳແທ້ໆແກ່ຕົວເອງ ຢ່າບວດຢູ່ບ້ານ ຢ່າບວດນຳບ້ານ ແລ້ວກໍຢ່າບວດໄກບ້ານອີກ. ເຖິງຊິມີຄວາມເຕັມໃຈ ບໍລິສຸດໃຈໃນການຊິບວດ ກໍຢ່າຢູ່ໃກ້ບ້ານອີກ. ບ້ານທີ່ມັນໃກ້ໆກັນ ຂີ່ມໍໄຊໄປຫາກັນໄດ້ ຂີ່ຈັກກະຍານໄປຫາກັນໄດ້ງ່າຍໆນັ້ນ ມັນຊິມີຄວາມຂ້ອງຄາກັງວົນ ປະລິໂພດ ກັງວົນດ້ວຍຍາດ ກັງວົນດ້ວຍໝູ່ພວກ ກັງວົນດ້ວຍຊັບສົມບັດຢ່າງໃດຢ່າງໜຶ່ງ ຈາກການໄດ້ຍິນໄດ້ຟັງ ມີເບິດນັ້ນແຫຼະ. ຈັ່ງວ່າໜີອອກມາຈາກບ້ານໄກໆເລີຍ ຂ້າມຈັງຫວັດມາໂລດ. ຕາບໍ່ເຫັນ ຫູບໍ່ໄດ້ຍິນ ຜູ້ນັ້ນຜູ້ນີ້ບໍ່ມາຫາ ໃນຍາດໆ ໃນໝູ່ພວກ ນັ້ນແຫຼະ ມັນກະຊິຫ່າງອອກນະ ມັນກະຊິຫ່າງອອກ ເຫຼືອແຕ່ຕົວເອງເທົ່ານັ້ນລະ ຊິຄຸມໃຈຕົວເອງເທົ່ານັ້ນແຫຼະ. ແຕ່ວ່າທີ່ນີ້ກໍວ່າເຮົາໃຫ້ທ່ອງເອົາເອງໃຫ້ມັນໄດ້ເດ້ ທ່ອງເອົາເອງໃຫ້ໄດ້ ເມື່ອທ່ອງໄດ້ແລ້ວກໍບໍ່ມີບັນຫາ. ແຂ້ງຂາຄົບ 32 ປະການ ນິ້ວຂາດນ້ອຍໆໜຶ່ງກໍບໍ່ເອົາເດີ ຂໍ້ມືດຽວກໍໄມ່ເອົາ ຫູຂາດນ້ອຍໆກໍບໍ່ເອົານະ ປາກເພດານໂຫວ່ຫຼືໂຫຼຍ ຂາໂຫຼຍ ແຂນລອຍ ບໍ່ເອົານະ. ເອົາຕາມພະວິໄນເລີຍ ບໍ່ໄດ້ເອົາຕາມໃຈໃຜ ບໍ່ໄດ້ເອົາຕາມໃຈຄົນ. ຄົນສ່ວນມາກຂາໂຫຼຍເທັງເທະເທັງເທະຢູ່ກໍເອົານະ ເປັນໂມຄະເບິດພວກນັ້ນ ທີ່ເຮົາເຫັນໆຢູ່ ເປັນຊ່ອງວ່າງໃຫ້ຄົນພິການ ຫຼືວ່າໃຫ້ຄົນຂີ້ຄ້ານ ຫຼືຄົນບໍ່ມີອາຊີບເຂົ້າມານະ. ມັນຕ້ອງເປັນມະຫາບຸລຸດເຕັມລັກສະນະອີ່ຫຼີເດ້ ມັນຈັ່ງຊິເປັນໄປໄດ້. ຫຼາຍໆຢ່າງທີ່ພຸດທະເຈົ້າເພິ່ນວາງກັນເອົາໄວ້ ແຕ່ວ່າຊຸມື້ນີ້ເອົາເບິດລະ ພີ່ນ້ອງກັນແດ່ ເກງໃຈແດ່ ນັ້ນແດ່ ອັນນີ້ບໍ່ມີເກງໃຈໃຜ. ບໍ່ມີຜູ້ໃດໃຫຍ່ກວ່າໂລງອີກ ບໍ່ມີຜູ້ໃດມາມີຕຳແໜ່ງຍົດຖາບັນດາສັກ ແລະ ອຳນາດບັງຄັບທຳໄດ້. ສ່ວນຜູ້ທີ່ເປັນທາດກິເລດຕັນຫາອຸປາທານເງິນນັ້ນກະແລ້ວແຕ່ນະ ຢູ່ນີ້ເຮົາບໍ່ສົນໃຈ ຕາຍທໍ່ກັນ. ນັ້ນແຫຼະ ຈັ່ງວ່າບໍ່ໄດ້ເຮັດຕາມໃຈໃຜ ແຕ່ເຮັດໄປຕາມພະທຳ ເຮັດໄປຕາມພະວິໄນ ເອົາທຳເປັນໃຫຍ່ ເອົາພະວິໄນນີ້ເປັນທາງເດີນຕາມ. ພະວິໄນແຫຼະຄືພະສາສະດາ ເອົາພະວິໄນເດ້ເປັນພະສາສະດາ ບຸກຄົນຜູ້ຄວນກະທຳຕາມ ບຸກຄົນຜູ້ຄວນເດີນຕາມເດ້. ສາສະນີ້ ສາສະໜາ ແປວ່າຫົນທາງ ແປວ່າແນວທາງ. ບາດນີ້ມາສາສະດາ ດາມາຈາກຄຳວ່າອັດຕາ ເອີ້ນວ່າບຸກຄົນຜູ້ຄວນກະທຳຕາມ ມີພະພຸດທະເຈົ້ານັ້ນແຫຼະ. ຈຶ່ງວ່າເຮົາບໍ່ເຮັດນຳຄົນ ຈຶ່ງບອກໄດ້ເລີຍວ່າພາສາຄົນໂລດ ມັນຊິຮູ້ສ່ຳໃດດຽວນີ້ນະ. ມັນຊິເວົ້າເລື່ອງພະນິບພານກໍຊ່າງ ຍັງຫາຢູ່ຫາກິນ ຍັງຢາກໄດ້ນັ້ນເປັນນີ້ຢູ່ນັ້ນນະ ບໍ່ມີທາງ. ຈຶ່ງບອກວ່າບໍ່ເອົານຳຄົນ. ໃຫ້ທຸກຄົນບາດນີ້ລຳລຶກສຳນຶກເຂົ້າມາເດີ ແຕ່ລະຄົນ ແຕ່ລະຄົນ ເຖິງຄວາມເປັນຈິງໂດຍທຳ. ທຳແປວ່າຄວາມຈິງຂອງທຸກສິ່ງ ຊີວິດສັບພະສັດ ຫຼືທຳເປັນຄວາມຈິງຂອງສິ່ງທັງປວງ ທີ່ເກີດຂຶ້ນແລ້ວ ບໍ່ດັບ ບໍ່ແຕກສະຫຼາຍໄປ ບໍ່ມີຈັກຢ່າງ. ນີ້ຄືທຳ ເປັນທຳມະຊາດຂອງທຸກສິ່ງທຸກຢ່າງຢູ່ແລ້ວ. ຕົ້ນໄມ້ເກີດແລ້ວກໍຕາຍ ຄົນເກີດແລ້ວກໍຕາຍ ນ້ຳມີແລ້ວກໍແຫ້ງໄດ້ ອາກາດມີຮ້ອນມີໜາວ ນັ້ນແຫຼະ ເປັນຈັ່ງຊັ້ນ. ນີ້ຄືຄວາມຈິງຂອງທຸກສິ່ງ ຂອງທຳມະຊາດເລີຍນະ. ຄົນເຮົາເກີດມາບໍ່ເຈັບໄຂ້ໄດ້ປ່ວຍບໍ່ມີນະ. ຄຳວ່າຖານະອັນໝັ້ນຄົງ ຫຼືວ່າຫາເຄື່ອງຮັບປະກັນຄວາມໝັ້ນຄົງຂອງຊີວິດນີ້ບໍ່ມີ. ຄຳວ່າໝັ້ນຄົງບໍ່ມີໃນຊີວິດ ທຸກຊີວິດຄົນສັບພະສັດພ້ອມ. ມີແຕ່ຄວາມບໍ່ຈີລັງຢັ້ງຢືນ ມີແຕ່ຄວາມບໍ່ທ່ຽງແທ້ແນ່ນອນ ມີແຕ່ຄວາມໄຫຼເສື່ອມສະຫຼາຍເຂົ້າສູ່ຄວາມແຕກດັບເບິດ. ນັ້ນແຫຼະ ເຮົາຊິໄປຫາອີ່ຫຍັງມາເປັນຫຼັກປະກັນຄວາມໝັ້ນຄົງ? ຄອບຄົວໝັ້ນຄົງ ຄວາມຮັກໝັ້ນຄົງ ບໍ່ມີ. ມີແຕ່ເສື່ອມເບິດ. ນີ້ຄືຄວາມຈິງ. ຖ້າເຮົາເຫັນຄວາມບໍ່ຈີລັງຢັ້ງຢືນຂອງທຸກຊີວິດສັບພະສັດ ແລ້ວກໍຄວາມເຈັບປວດປ່ວຍ ແລະ ຄວາມໂລບທີ່ເປັນເຫດໃຫ້ສັດທັງຫຼາຍຂ້າກັນມາກໆທີ່ສຸດ. ຖ້າເຮົາເຫັນໄພໃນວັດຕະສົງສານອັນນີ້ ເຫັນໄພໃນການທີ່ຊິເກີດໃນພົບຊາດຕໍ່ໄປ ທຸກຄົນຫັນມາໃສ່ໃຈຕົວເອງ. ຖ້າຜູ້ໃດຢາກພົ້ນຈາກທຸກ ຢ່າໜີຈາກກາຍຕົວເອງ ທີ່ເພິ່ນກໍວາງຫຼັກເອົາໄວ້ແລ້ວ ທີ່ເພິ່ນສອນມາກທີ່ສຸດກໍຄືສະຕິປັດຖານສີ່. ມັນເປັນເລື່ອງປະຕິບັດ ມັນບໍ່ແມ່ນເລື່ອງຍາກດອກ. ຂໍໃຫ້ເປັນຜູ້ມີສະຕິລະລຶກຮູ້ຢູ່ສະເພາະໃນກາຍຂອງເຈົ້າຂອງເອງ ໃນເວທະນາເຈົ້າຂອງເອງ ໃນຄວາມຄິດຂອງເຈົ້າຂອງເອງນະ ມັນກໍເຫັນຄວາມຈິງຂອງເຈົ້າຂອງເອງລະ ຈຶ່ງຮຽກວ່າກາຍ ເວທະນາ ຈິດ ທຳ ຄືສະຕິປັດຖານສີ່. ເປັນຜູ້ມີສະຕິ ຄືຄວາມລະລຶກນຶກເຖິງ ຄິດເຖິງ ລອບຮູ້ ແລະ ຮູ້ຢູ່ໃນສະເພາະກາຍຂອງຕົວເອງ. ຢ່າໄປແປອີ່ຫຍັງທີ່ມັນຍາກລຳບາກຫຼາຍ. ແຄ່ນຶກເຖິງລົມຫາຍໃຈນີ້ກໍເປັນກາຍໃນກາຍອັນໜຶ່ງແລ້ວເນຍ. ເມື່ອນຶກເຖິງລົມຫາຍໃຈແລ້ວ ກໍຮູ້ຕົວ ບາດນີ້ເວທະນາມັນຊິເກີດໄດ້ ຄວາມຮູ້ສຶກນັ້ນແຫຼະ. ເວທະນານອກ ຄວາມຮູ້ສຶກນອກໆນີ້ ຖ້າເຮົາ ສົມມຸດວ່າເຮົານັ່ງທຳສະມາທິ ຄຳວ່ານັ່ງ ບໍ່ແມ່ນວ່າຊິນັ່ງຫຼັບຕາເດີ ອັນນີ້ບໍ່ນິຍົມໃຫ້ຫຼັບຕາ. ຫຼັບຕານີ້ຂໍໃຫ້ເປັນສ່ວນໜຶ່ງແຄ່ການຝຶກຊື່ໆນີ້ເດີ ນ້ອຍໆ. ນິຍົມມືນຕາ ລືມຕາ ບໍ່ແມ່ນນິຍົມຫຼັບຕາ. ນັ່ງທ່າໃດກໍໄດ້ ຖ້າທຸກຄົນເປັນຜູ້ມີສະຕິລະລຶກຮູ້ຢູ່ ຫັນເຂົ້າມາ ເບິ່ງລົມຫາຍໃຈເຈົ້າຂອງ ທຳຄວາມຮູ້ສຶກຢູ່ກັບລົມເຂົ້າລົມອອກ ຮູ້ລົມເຂົ້າຮູ້ລົມອອກ ມັນກໍເຫັນເວທະນາໄປພ້ອມຕົວະ ມັນກໍເນື່ອງກັນຢູ່ຂອງມັນ. ກໍເຫັນປວດຂາເດ້ນີ້ ກໍພິກຄີງຕົວະ ປວດແອວເດ້ ກໍພິກຄີງຕົວະ ປ່ຽນທ່າໄປເລື້ອຍຕົວະ. ນີ້ແຫຼະ ເຖິງວ່າຄຳວ່າ ດູກາຍຊິເຫັນຈິດ ດູຄວາມຄິດຊິເຫັນຄວາມຮູ້ສຶກພ້ອມ ແລ້ວກໍຊິເຫັນຫຼາຍໆຢ່າງໃນຄວາມຈິງນັ້ນແຫຼະ. ມັນກໍຢູ່ໃນນີ້ແຫຼະ ຢູ່ໃນກາຍເຈົ້າຂອງເອງ. ສະນັ້ນ ຢ່າເອົາຄວາມຄິດ ຄວາມຈຳໜີອອກຈາກຮ່າງກາຍເຈົ້າຂອງເອງ. ສ່ວນ ຢ່າເອົາຄວາມຈຳ ຄວາມຄິດທີ່ດີໆ ຄວາມຈຳນີ້ຄືບຸກຄົນ ສັດ ສິ່ງຂອງ ບຸກຄົນທີ່ຮັກ ບຸກຄົນທີ່ກຽດ ແລະ ເລື່ອງລາວຕ່າງໆ ທີ່ມັນຜ່ານເຂົ້າມາໃນຊີວິດ ມັນຊິຄິດຫາອັນນັ້ນອັນນີ້. ຖ້າຜູ້ໃດຢາກເຖິງທຳແທ້ ໃຫ້ສະຕິ ແປວ່າລະລຶກຮູ້ ແປວ່າຮູ້ ຫຼືວ່າຮູ້ຢູ່ສະເພາະກາຍເຈົ້າຂອງເອງນະ. ຄຳວ່າສະຕິຈິງໆມັນນັ້ນນະ ຮູ້ຢູ່ສະເພາະນີ້ເຈົ້າຂອງເອງ ບໍ່ໜີຈາກລົມຫາຍໃຈມັ້ງ ກໍຊິເຫັນຄວາມຮູ້ສຶກມັ້ງ ປວດແຂ້ງປວດຂາເນາະ ເຈັບປວດນັ້ນເຈັບປວດນີ້ເນາະ ແລ້ວກໍຊິໄຫຼລຶກເຂົ້າໄປໃນຄຳວ່າສຸກ ໃນຄຳວ່າທຸກ ໃນຄຳວ່າອຸເບກຂາ. ມັນເປັນແບບໃດ? ແລ້ວມີອັນໃດອັນໜຶ່ງທ່ຽງແທ້ແນ່ນອນຈັກອັນຢູ່ບໍ່? ສຸກກໍບໍ່ທ່ຽງ ທຸກກໍບໍ່ທ່ຽງນັ້ນ ອຸເບກຂາກໍບໍ່ທ່ຽງແທ້ ບໍ່ມີອີ່ຫຍັງຊິຫາຫຼັກປະກັນໃນຄວາມໝັ້ນຄົງ ບໍ່ມີຈັກຢ່າງເນາະ. ນີ້ມັນກໍເຫັນຢູ່ໃນນີ້ ໂຕເຫັນກັບໂຕຈິດນັ້ນແຫຼະ ຈິດໃນຈິດນັ້ນແຫຼະ ລະລຶກນຶກຮູ້ ຄຸມຄວາມຄິດຂອງເຈົ້າຂອງນັ້ນເອງ. ຄຳວ່າຈິດໃນຈິດກໍເລີຍ ຢ່າໄປແປຍາກ ຄຸມຄວາມຄິດເຈົ້າຂອງ. ເວລາມັນຖີດໄປຫາບຸກຄົນ ສັດ ສິ່ງຂອງ ຜູ້ນັ້ນຜູ້ນີ້ ນັ້ນ ສະຕິກຳກັບຈິດເດ້ ຮຽກວ່າຄຸມຄວາມຄິດ. ມຶງຊິຄິດໄປຫຍັງ? ເນຍ ກໍກັບມາລົມຫາຍໃຈກໍໄດ້ ກັບມາຢູ່ໃນຄວາມຮູ້ສຶກ ໃນການຢືນເດີນນັ່ງນອນຂອງເຈົ້າຂອງກໍໄດ້. ເປັນຜູ້ມີສະຕິຮູ້ຢູ່ສະເພາະໜ້າ ເຮັດຫຍັງຢູ່ ການງານຫຍັງຢູ່ ແຕ່ໃຫ້ຮູ້ສຶກໂຕໃນການກະທຳ ຮູ້ສຶກໃນໂຕ ແຕ່ກາຍກໍທຳງານໄປ. ຄຳວ່າຮູ້ສຶກໂຕນີ້ ຮູ້ຢູ່ໃນລົມກໍໄດ້ ຮູ້ຢູ່ໃນອາການປີຕິທີ່ເກີດ ທີ່ເຮົາຈັບຈຸດອຸນາລົມນັ້ນກໍໄດ້. ຄວາມຄິດບໍ່ນຶກ ບໍ່ຄິດໄປທາງໃໝ່ນະ ບໍ່ໄປຄິດນຶກໄປຫາທາງນອກນະ ຮູ້ຢູ່ຕໍ່ໜ້າຕໍ່ຕານີ້. ຕອນນີ້ກຳລັງກິນເຂົ້າກໍຮູ້ວ່າກິນເຂົ້ານີ້ແຫຼະ. ເອົາຄວາມຮູ້ສຶກມາໄວ້ໂຕພີ້ເດ້ ບໍ່ໄດ້ເອົາໄວ້ໃນຄຳເຂົ້າເດ້ ຊິບອກໃຫ້. ເອົາມາພີ້ ຄວາມຮູ້ສຶກ ຮູ້ສຶກວ່າຫຍ້ຳກໍໄດ້ ນີ້ກໍເປັນກາຍໃນກາຍແລ້ວ. ຮູ້ສຶກວ່ານິ້ມນວນ ເປັນອາການປີຕິເກີດ ນີ້ກໍກາຍໃນກາຍແລ້ວ. ວ່າແຕ່ບໍ່ໜີອອກຈາກກາຍ ມັນຊິໄປໃສ? ຈິດບໍ່ມີທີ່ຕັ້ງ ໝາຍຄວາມວ່າຄວາມຄິດຂອງເຮົາອະ ບໍ່ໄດ້ໄປຕັ້ງຢູ່ໃນບຸກຄົນທີ່ຮັກ ແລ້ວກໍໃນບຸກຄົນທີ່ກຽດ ຫຼືສັດທີ່ຮັກທີ່ກຽດ ຫຼືຊັບສົມບັດທີ່ມີຢູ່ນັ້ນເອງ. ນັ້ນແຫຼະ ບໍ່ໄປຄິດເຖິງ ບໍ່ໄປຄິດເຖິງຄົນທີ່ຊັງ. ເອີຍ ກູຊັງມຶງເດ້ ກິນເຂົ້າຢູ່ນີ້ ບໍ່ໄດ້ຢູ່ກັບເຈົ້າຂອງນີ້ ເຫັນບໍ່? ຄິດອອກຂ້າງນອກເບິດເລີຍ ບໍ່ຄວບຄຸມຄວາມຄິດເຈົ້າຂອງ ໃຫ້ມັນຢູ່ໃນກາຍ ໃນເວທະນາ ໃນຄວາມຄິດຂອງເຈົ້າຂອງເອງນີ້ແຫຼະ. ມັນຈັ່ງຊິເຫັນຄວາມຈິງ ຮຽກວ່າທຳ ເຫັນທຳໃນທຳ. ນີ້ ເຫັນທຳນອກກໍເຫັນທຳໃນຫັ້ນຕົວະ. ຍຶດຫຍັງ ເກາະຫຍັງ ສຸກມີຈິງບໍ່ ທຸກມີຈິງບໍ່ ຫຼືວ່າເສີຍໆມີຈິງບໍ່ ນີ້ມັນກໍເຫັນຄວາມຈິງຫັ້ນຕົວະ. ເຫັນຄວາມຈິງຂອງສິ່ງທັງປວງນີ້ ມັນກໍບໍ່ເຂົ້າໄປຍຶດຫັ້ນຕົວະ. ມີແຕ່ແຄ່ກະທົບຮູ້ສຶກແລ້ວກໍຜ່ານ ກະທົບຮູ້ສຶກກໍຜ່ານ. ຄົນເຮົາທີ່ມັນບໍ່ຜ່ານ ເພາະວ່າມັນໄປດຶງຂຶ້ນມາ ເຂົ້າໃຈບໍ່ລະ? ຄວາມຄິດເຈົ້າຂອງແຫຼະດຶງຂຶ້ນມາ. ບາດນີ້ຫັນເຂົ້າມາແມ້ກະທັ່ງວ່າຄວາມສະຫງົບ ຄວາມສະຫງົບທີ່ທຸກຄົນທຳສະມາທິນັ້ນແຫຼະ ຄວາມສະຫງົບແລ້ວເກີດຄວາມຮູ້ສຶກປຶ້ມອີ່ມປີຕິ ນິ່ງເຢັນລ້ຳລຶກເຂົ້າໄປ ໂອ້ ສະຫວ່າງກໍວ່າໄປ. ມື້ໃໝ່ມາບາດນີ້ ມື້ໃໝ່ມາກໍໄປຄິດເຖິງອັນເກົ່າ. ນີ້ມັນບໍ່ໄດ້ຄິດເຖິງປັດຈຸບັນນະຂະນະ, ມັນບໍ່ໄດ້ເຂົ້າໃຈຄຳວ່າປັດຈຸບັນ. ປັດຈຸບັນແຄ່ຮູ້ລົມມັ້ງ, ຮູ້ວ່າຍ່າງໄປຍ່າງມານີ້ ໜີຄວາມຄິດບໍ່ອອກ, ເຂົ້າໃຈບໍ່? ຄວບຄຸມຄວາມຄິດເຈົ້າຂອງເອງ, ບໍ່ໃຫ້ມັນໄປຫາບຸກຄົນ ສັດ ສິ່ງຂອງ ອັນເປັນອະດີດທີ່ຜ່ານມາແລ້ວ. ສິ່ງທີ່ຜ່ານມາແລ້ວ ລ່ວງມາແລ້ວ ຢ່າໄປຄິດເຖິງມັນນີ້ແໝ. ມັນຜ່ານມາແລ້ວ ເມື່ອວານນີ້ ຫຼືຊົ່ວໂມງທີ່ແລ້ວ ຫຼືນາທີທີ່ແລ້ວ ຈັ່ງຊີ້ນະ. ຄົນເລີຍບໍ່ຮູ້ຈັກຄຳວ່າປັດຈຸບັນນະຂະນະ ຮູ້ສຶກຕົວທົ່ວພ້ອມນີ້ແໝ. ຮູ້ສຶກຕົວຢູ່ໃນປັດຈຸບັນນະຂະນະ ອັນໃດກໍໄດ້ ຢູ່ໃນກາຍຂອງເຈົ້າຂອງເອງ, ຢູ່ໃນກາຍ ຢູ່ໃນຄວາມຮູ້ສຶກຂອງເຈົ້າຂອງເອງ, ກາຍ ເວທະນາ ຄວບຄຸມຄວາມຄິດຂອງເຈົ້າຂອງເອງ, ຮຽກວ່າຈິດໃນຈິດກໍຕາມນັ້ນແຫຼະ. ຢູ່ສະເພາະນີ້ແໝ, ມັນບໍ່ໄປໃສເດ້. ຜູ້ໃດເຮັດໄດ້ຢູ່ສ່ຳນີ້ນັ້ນລະ ບໍ່ມາເກີດດອກ, ບໍ່ມາກໍແລ້ວກັນ. ຄວາມຄິດເຮົາບໍ່ໄປຄິດເຖິງຜູ້ນັ້ນຜູ້ນີ້, ມັນບໍ່ໄປຕັ້ງຢູ່, ມັນບໍ່ໄປຄິດນຶກປຸງແຕ່ງໄປ ຢາກໄດ້ເປັນດັ່ງໃຈແບບນັ້ນແບບນີ້, ອາລົມເກີດບໍ່ໄດ້, ວິນຍານດັບໄປ. ອາລົມນັ້ນແຫຼະ ວິນຍານກໍເລີຍ, ຄວາມຮູ້ສຶກທີ່ພໍໃຈ ແລະ ບໍ່ພໍໃຈນັ້ນແຫຼະ ວິນຍານກໍເລີຍ, ຫຼືພົບກໍອັນນັ້ນແຫຼະ ພົບກໍດີ, ຄວາມຮູ້ສຶກນັ້ນແຫຼະພົບ. ຜູ້ໃດກໍເຄີຍສູນ ເຄີຍໂມໂຫຕົວະ, ນີ້ເອົາແນວມັນງ່າຍກ່ອນ. ນຶກເຖິງບຸກຄົນທີ່ເປັນຕາຊັງ ບໍ່ຜິດກັນໄວ້ຕັ້ງ 7-8 ປີທີ່ຫຼັງ, ນຶກໄປຍາມໃດລະປຸງໄດ້ບາດນີ້, ເຮີ້ຍ ໃຄກູເຮັດຈັ່ງຊັ້ນຊະ, ນັ້ນພົບເກີດ ເຫັນບໍ່ລະ? ນັ້ນແຫຼະ ຄວາມຮູ້ສຶກນະເປັນໂຕພົບ, ພໍໃຈກັບໄມ່ພໍໃຈເດີ, ທັງເບິດລະອາລົມຄວາມຍິນດີພໍໃຈຕົວດຽວ ດັບເບິດ. ຮູ້ທັນ ຮູ້ທັນນັ້ນແຫຼະ ຄຳວ່າລະກໍເລີຍ. ກຳລັງຄິດໄປເຖິງບຸກຄົນເປັນຕາຊັງກັນປັບ ດຶງຂຶ້ນມາປັບ ມາໃສ່ລົມໂລດ, ດຶງຂຶ້ນມາໃສ່ໃນຄວາມຮູ້ສຶກແຫ່ງຕົນໂລດ. ຄວາມຄິດນັ້ນແຫຼະ ຈັ່ງວ່າຄວບຄຸມຄວາມຄິດເຈົ້າຂອງ. ວິທີມັນເພິ່ນກໍບອກງ່າຍໆ ກາຍ ເວທະນາ ຈິດ, ກາຍກໍລົມຫາຍໃຈນັ້ນແຫຼະ. ແລ້ວມັນກໍຊິເຫັນຄວາມຮູ້ສຶກໃນຕົວເອງ. ສະຫງົບແລ້ວເດ້ ອັນທີ່ເຮົາເຫັນວ່າປວດຂາເວີຍ ສະຫງົບແລ້ວເດ້ນັ້ນ ຮູ້ຈັກບໍ່ລະ? ຫຼາຍໆຄົນບໍ່ທັນໄດ້ເຂົ້າໃຈ, ຕ້ອງບໍ່ຍິນຫຍັງ, ຕ້ອງບໍ່ເຫັນຫຍັງ, ຕ້ອງງຽບ, ຕ້ອງດັບປຶບ ວ່າງວ່າ. ອັນນັ້ນມັນເປັນການພັກຈິດໂດຍການໄຫຼເຂົ້າສູ່ ຮຽກວ່າເຂົ້າສູ່ຊານສີ່ດອກ ອັນຈັ່ງຊັ້ນ, ອັນນັ້ນບໍ່ເອົາ. ມັນຊິເປັນໄປເອົາເອງ, ຢ່າໄປຕັ້ງໄວ້ອັນນັ້ນ. ສະຫງົບຢ່າງນັ້ນບໍ່ໄດ້ເອົາ, ເອົາທີ່ໄມ່ສະຫງົບ, ເອົາທີ່ໄມ່ສະຫງົບ, ເອົາເພື່ອໃຫ້ເກີດປັນຍາ, ເອົາທີ່ເຫັນນີ້ແຫຼະ. ອ້າວ ດຽວກໍຄິດໄປແລ້ວເນາະ ນີ້ປັບ ໂອ້ ນັ້ນໄປເກີດກັບນັ້ນແລ້ວ ດັບແລ້ວເນາະ ນີ້ ເອົາຫຍັງດັບ? ເອົາລົມດັບ. ພໍຕອນມັນຄິດເຖິງຜູ້ນັ້ນປັບ ກັບມາ ນີ້ ຮຽກວ່າໃຫ້ມັນທັນເດີ ຄຳວ່າອະນິດຈັງ ທຸກຂັງ ອະນັດຕາ. ຄຳວ່າປັນຍານີ້ຮອບຮູ້, ຮູ້ຫຍັງ? ຮູ້ໃນຕົນເອງນີ້ແຫຼະ, ບໍ່ໄດ້ໄປຮູ້ແນວອື່ນເດ້, ບໍ່ໄດ້ໄປເອົາຮູ້ເຫັນສະຫວັນນະລົກ, ພາສາຂອງແຖມດອກອັນນັ້ນ, ຂອງແຖມຂອງຫຼິ້ນ. ແລ້ວກໍພາກັນເອົາມາເວົ້າຢູ່ບໍ່ເລີກບໍ່ແລ້ວ, ມັນຜ່ານມາແຕ່ດົນແລ້ວ ກໍເອົາມາປຸງໄດ້ຫຼາຍກວ່າເກົ່າອີກ. ນັ້ນແຫຼະ ມັນສົມຄວນຖິ້ມ ຫຼືບໍ່ຖິ້ມມັນ, ໄປດຶງຂຶ້ນມາຫັ້ນນະ. ເຫັນວັບໆແວັບໆ ສ່ຳນັ້ນສ່ຳນີ້, ເຫັນແຄ່ຜ່ານຫາງຕາຈັ່ງຊີ້, ດີບໍ່ດີເປັນຄວາມຄິດເຈົ້າຂອງເອງຫັ້ນລະ, ບໍ່ແມ່ນອີ່ຫຍັງດອກ. ນັ້ນແຫຼະ ຈິດຕະສັງຂານມັນປຸງຂຶ້ນມາໄດ້, ໄຫຼໄປສູ່ຄວາມເຊື່ອ, ນຶກເອົາຫຼາຍໆກວ່າເກົ່າອີກ. ຈິງໆ ເພິ່ນບໍ່ໄດ້ໃຫ້ໄປຮູ້ອີ່ຫຍັງມາກມາຍດອກ, ເລື່ອງອະພິນິຫານຖິ້ມໂລດ, ເພາະສ່ຳນັ້ນແຫຼະ ມັນທຳລາຍປັດຈຸບັນນະຂະນະເດ້, ອະພິນິຫານທຳລາຍເຈົ້າຂອງນັ້ນແຫຼະ. ເພາະມັນນຶກ ມັນຢາກເປັນນັ້ນ ຢາກໄດ້ນີ້ ຢາກເຫັນນັ້ນ ຢາກເຫັນນີ້, ເລື່ອງອະພິນິຫານນະ ທຳລາຍຫຼັກແຫ່ງຄວາມຈິງທີ່ຕົວເອງຈະຕ້ອງຮູ້ຕົວເອງໃນປັດຈຸບັນນະຂະນະຈິງໆເດ້. ຈຶ່ງວ່າບໍ່ນິຍົມອັນຈັ່ງຊັ້ນ, ເຊົາຖິ້ມໂລດ. ຜູ້ເຂົາເຈົ້າເກັ່ງກວ່າເຮົາຕາຍເບິດລະ ແມ່ນບໍ່ລະ? ຜູ້ເຂົາເຈົ້າທີ່ມີໃນຕຳລາຕາຍເບິດແລ້ວ ແມ່ນບໍ່ ຍາຍນວນ? ຕາຍເບິດແລ້ວເດ້ເນາະ. ຜູ້ນັ້ນເກັ່ງ ຜູ້ນັ້ນເລີດຕາທິບ, ຜູ້ນີ້ເລີດລິດ, ຜູ້ນີ້ເລີດການເຂົ້າຊານ, ຜູ້ນີ້ເລີດການເຂົ້າຊານອອກຊານ, ຜູ້ນີ້ເລີດອັນນີ້, ຕາຍເບິດແລ້ວເດ້ເນາະ. ເລີດຫຍັງກະຊ່າງເຮົາ, ເລີດໃນຮູດັງນີ້ພໍ ບໍ່ຕ້ອງເກີດ, ເຂົ້າໃຈບໍ່ລະ? ພໍ ເນັ້ນນັກປະຕິບັດເດີ, ເນັ້ນລົມຫາຍໃຈ, ເນັ້ນບໍ່ຄິດຫາເຫດຜົນໃດໆທັງສິ້ນ. ບໍ່ຕ້ອງໄປນຶກຫາເຫດຜົນອີ່ຫຍັງກັບມັນດອກ, ກັບສິ່ງທີ່ເຂົ້າມາກະທົບເຮົາ. ບໍ່ວ່າຊິເປັນທາງກາຍ, ຂົນລຸກ, ຂົນຫົວລຸກ, ຂົນຄີງລຸກ, ຜົມຕັ້ງສັກຫຼາງກະຊ່າງມັນ, ໃຫ້ແຄ່ຮູ້ສຶກໃນກາຍນັ້ນແຫຼະ. ບໍ່ຕ້ອງໄປຫາເຫດຜົນ, ຮູ້ຈັກບໍ່? ບໍ່ຕ້ອງໄປຫາສາເຫດມັນວ່າມັນເປັນຫຍັງຄືເປັນແນວນີ້, ຜົນມັນເປັນແນວໃດ, ຮ້າຍ ແລະ ດີ, ບໍ່ຕ້ອງຫາ. ສຽງລົມພັດໃບໄມ້ແປັກໆໆໆນະ, ບໍ່ຕ້ອງໄປຫາເຫດຜົນມັນ, ຢູ່ກັບລົມຢ່າງດຽວ ດັບ. ຖ້າຈະໄປຍັງໄປຫາເຫດຢູ່, ຜົນມັນກໍຄືຍັງມີຄວາມສົງໄສ, ໃນຄວາມສົງໄສນັ້ນກໍຕ້ອງໄປຫາຜົນສະຫຼຸບ, ຜົນສະຫຼຸບຄືໄປເກີດເທົ່ານັ້ນແຫຼະ, ຈະມີຫຍັງລະ? ນີ້ລວບເອົາເລີຍ. ບອກວ່າເຮົາເນັ້ນສັງເກດຈິດກໍວ່າໄດ້ ແຕ່ວ່າເອົາກາຍນະເປັນເຄື່ອງຢູ່ສາກ່ອນ ເພື່ອຊິເປັນເຄື່ອງສັງເກດຈິດ. ຖ້າເຮົາບໍ່ມີຄວາມສົງໄສອີ່ຫຍັງເລີຍ ບໍ່ຄິດບໍ່ນຶກ ຄວາມສົງໄສກໍເກີດຂຶ້ນມາບໍ່ໄດ້. ເຫັນຫຍັງກໍຊ່າງ ໄດ້ຍິນຫຍັງກໍຊ່າງ ລົມພັດຢູ່ຈັ່ງຊີ້ ລົມພັດກໍບໍ່ຕ້ອງໄປຫາເຫດຜົນວ່າພັດໃບຫຍັງ ຕົ້ນຫຍັງ ບໍ່ຕ້ອງໄປຈິນຕະນາການຫາວ່າໃບໄມ້ມັນຢູ່ແບບນີ້ ມັນລົມພັດມາແບບນີ້ ມັນຈັ່ງຕີແປັກໆໆໆ ບໍ່ຕ້ອງໄປຫາ. ນັ້ນແຫຼະ ຢຸດເຫດ ໄລ່ຜົນ. ຈັ່ງວ່າບໍ່ຕ້ອງໄປຫາຊື່ຂອງມັນ ບໍ່ຕ້ອງໄປສະຫຼຸບຜົນຂອງມັນ ບໍ່ຕ້ອງໄປວ່າອັນໃດຮ້າຍອັນໃດດີດອກ. ຖ້າເຮົາມີຄວາມຄິດໃນການຮູ້ເຫັນຫຍັງກໍແລ້ວແຕ່ ຄວາມກ້າກໍຊິມີໃນຫັ້ນ ຄວາມກົວຊິມີໃນຫັ້ນ ກ້າກໍໄປເກີດ ກົວກໍໄປເກີດ ນີ້ແໝ ໝ່ອງມັນສອນຈິດໂຕເອງໄດ້ແໝ ນັ້ນແຫຼະ ກ້າກໍໄປເກີດ ກົວກໍໄປເກີດ. ຈັກກໍລະ ຄວາມຮູ້ທັງເບິດ ກໍຂໍໃຫ້ແຄ່ວ່າ ຮູ້ຢູ່ໃນຄວາມຮູ້ສຶກໂຕ ຮູ້ແລ້ວປ່ອຍ ຮູ້ແລ້ວວາງ ຮູ້ແລ້ວຖິ້ມ ຮູ້ແລ້ວບໍ່ຕ້ອງເອົາມາຫາເຫດຜົນນັ້ນນະ. ເຫັນຫຍັງກໍແລ້ວແຕ່ ບໍ່ວ່ານອກ ບໍ່ວ່າໃນນີ້ແຫຼະ ເຫັນຄົນເຕັມຢູ່ດຽວນີ້ກໍຊື່ໆຢູ່ໂລດ ບໍ່ຕ້ອງຄິດ ບໍ່ຕ້ອງຄິດ ບໍ່ຕ້ອງໄປຄິດຫາເຫດຜົນກັບເຂົາ ຊິຮ້າຍຫຼືງາມກໍຊ່າງ ມາຮ້າຍຫຼືດີກໍຕາມ ເປັນເລື່ອງຂອງເຂົາ. ທີ່ຈິງຖ້າມັນບໍ່ຄິດແລ້ວ ມັນກໍບໍ່ມີຮ້າຍກັນ ແລ້ວມັນກໍບໍ່ມີດີພ້ອມເດ້. ນັ້ນແຫຼະ ວ່າຈະໄປຫາຊອກໆແຊກໆ ຈັບອັນນັ້ນຈັບອັນນີ້ມາເປັນປະເດັນຄິດຄຸຍກັນຢູ່ເລີກ ບໍ່ເປັນແລ້ວບໍ່ເປັນ. ເຫັນທາງໃນກໍຄືກັນ ບາດນີ້ເຫັນ ມັນບໍ່ຕ່າງຈາກຝັນເດ້. ເຫັນພະສາວົກຂອງພຸດທະອົງນັ້ນອົງນີ້ມາຈັ່ງຊີ້ ກໍຕ້ອງໄປຫາດອກວ່າເພິ່ນຊື່ຫຍັງ ມາສື່ສານອີ່ຫຍັງກັບເຮົາ ມາບອກເຮົາວ່າຈັ່ງໃດ. ບໍ່ຄິດຫາເລີຍ ມັນກໍຈົບແລ້ວເດ້ ມັນບໍ່ໄດ້ຍາກເດ້. ຫຼາຍຄົນຍັງມາແປນິມິດເປັນນິມິດອີກຢູ່ ຫາເຫດຜົນຂອງນິມິດທີ່ເຫັນ ສິ່ງທີ່ເຫັນນັ້ນແຫຼະເອີ້ນວ່ານິມິດ ແລ້ວກໍມາຫາເຫດຜົນຮ້າຍແລະດີເດ້ບາດນີ້ນະ. ນັ້ນແຫຼະ ຄຳວ່າຮູ້ຫຍັງກໍຊ່າງ ລະຮູ້ ລະຮູ້ ກໍຮູ້ລະ ລະແບບນັ້ນເດ້. ມັນກໍຮູ້ຢູ່ເຈົ້າຂອງນັ້ນແຫຼະ ແຕ່ວ່າມັນບໍ່ນຳເຂົ້າມາຄິດຕໍ່ ມັນກໍເຫັນຢູ່ໃນເຈົ້າຂອງ ມັນກໍຮູ້ໄດ້ຍິນໃນເຈົ້າຂອງ ແມ່ນຫຍັງຊິແລ່ນຄຸບຄວບຄາບໆ ອ້ອມຂ້າງອ້ອມແອວຢູ່ກໍຊ່າງ ບໍ່ຄິດສັກຢ່າງ ມັນຊິເກີດຫຍັງຂຶ້ນເດ້ ເຂົ້າໃຈບໍ່ລະ? ບໍ່ຄິດສັກຢ່າງກໍບໍ່ມີຫຍັງເກີດຂຶ້ນ ຖ້າຄິດເກີດ ຮູ້ຈັກບໍ່? ນັ້ນເນັ້ນ ທັງເບິດນີ້ກໍຢູ່ໃນຈິດ ຢູ່ໃນຄວາມຄິດນັ້ນແຫຼະ. ຖ້າຢຸດຄວາມຄິດໄດ້ ມັນກໍຢູ່ແຕ່ມັນ ມັນກໍເຫຼືອແຕ່ຮູ້ ມັນກໍເຫຼືອແຕ່ຮູ້ ເຫຼືອແຕ່ທາດຮູ້. ປຽບທຽບສົມມຸດຊື່ມັນຊື່ໆເດ້ ວ່າທາດຮູ້ ທາດຕາ ທາດຫູ ທາດຈະມູກ ທາດລີ້ນ ທາດກາຍ ທາດໃຈ ລວມໄປເລີຍ ເຫຼືອແຕ່ວ່າທາດຮູ້. ມັນບໍ່ໄດ້ຍາກດອກ ມັນຍາກຕົງມັນຢາກໄປຫາເຫດຜົນ ມັນຢາກໄປຫາຄຳຕອບ ມັນຢາກໄປຫາອີ່ຫຍັງທີ່ວ່າຍົກຂຶ້ນມາຊື່ໆດອກ. ທີ່ຈິງນິມິດຕ່າງໆ ເພິ່ນອຸປະມາ ຫຼື ອຸປະໂລກຂຶ້ນມາ ເພື່ອຊິໃຫ້ຄາຍຄວາມສົງໄສຂອງແຕ່ລະຄົນຊື່ໆເດ້. ນິມິດຕ່າງໆ ເຫັນນັ້ນເຫັນນີ້ແລ້ວມີຄວາມໝາຍວ່າຈັ່ງໃດນີ້ນະ. ເພິ່ນຍົກແຄ່ຄຳວ່າໃຫ້ເຮົາຄາຍຄວາມສົງໄສລົງຊື່ໆເດ້ ແຕ່ວ່າຍັງສົງໄສຕໍ່ໄປອີກຢູ່ ຖ້າໄດ້ຄຳຕອບແລ້ວກໍຍັງມີຄວາມສົງໄສໄປອີກຢູ່ ເພາະວ່າມັນບໍ່ເລີກຄິດ. ວິທີເລີກຄິດກໍລົມແຫຼະ. ຜູ້ໃດຝຶກລົມເປັນແລ້ວ ເລີ່ມຕົ້ນແລກອາດຊິຢືນ ນອນ ກັບນັ່ງ ເດີນຍັງຈັບລົມບໍ່ເປັນ ມັນກໍຝຶກເດີນຈັບລົມມັ້ງ. ຕໍ່ມາແມ່ນລົມຫາຍ ກໍບໍ່ຕ້ອງໄປນັ້ນກັບມັນ ກໍຢູ່ໃນຄວາມຮູ້ສຶກໂຕບາດນີ້ ຢູ່ໃນຄວາມຮູ້ສຶກໂຕນັ້ນແຫຼະ. ບໍ່ແມ່ນເອົາຄວາມຮູ້ສຶກນຶກຄິດໄປຫາຜູ້ອື່ນ ບຸກຄົນ ສັດ ສິ່ງຂອງ ກັບສິ່ງທີ່ຕາເຫັນ ຫູ ຈະມູກ ລີ້ນ ກາຍໄປສຳຜັດກະທົບຫຍັງດອກ. ກໍຢູ່ໃນຄວາມຮູ້ສຶກໂຕເທົ່ານັ້ນແຫຼະ. ຢູ່ໃນກາຍຄືລົມຫາຍໃຈ ກາຍໃນກາຍອັນໜຶ່ງກໍຢູ່ແຄ່ນີ້. ຖ້າມັນບໍ່ມີລົມ ມັນເຄື່ອນໄປທາງວ່າຢູ່ໃນຄວາມອາການປີຕິເກີດຂຶ້ນ ທີ່ເຮົາເອົາຄວາມຮູ້ສຶກໂຕໂດຍການເອົາຈຸດອຸນາໂລມ ນິ່ມໆໜ່ວງໆໄວ້ໃນໜ້າຜາກເຈົ້າຂອງ. ແມ່ນຄວາມຄິດອີ່ຫຍັງສັກຊ່າງ ມັນຊິເກີດໄປເລື່ອງໃດກໍຊ່າງ ຖ້າຄວາມຮູ້ສຶກໂຕນິ່ມໆໜ່ວງໆຍັງຢູ່ໃນໂຕເອງຢູ່ນັ້ນນະ ພົບເກີດບໍ່ໄດ້. ແລ້ວກໍບໍ່ຕ້ອງໄປຫ້າມຄວາມຄິດນັ້ນຄວາມຄິດໂຕນີ້ ປ່ອຍມັນໄປໂລດ. ສັກວັນໜຶ່ງມັນປ່ອຍຄວາມຄິດເອງດອກ. ອັນນີ້ກໍແຄ່ອຸປະມາອຸປະໄມອຸປະໂລກຂຶ້ນມາເວົ້າຊື່ໆເດ້. ທີ່ຈິງບໍ່ໄປສົນໃຈອີ່ຫຍັງເລີຍ ບໍ່ນຳເຂົ້າມາເລີຍ ມັນກໍແລ້ວເລີຍລະ. ຄືບໍ່ຕ້ອງໄປຄິດນຳຄວາມຄິດແໝ ແລ້ວກໍບໍ່ຕ້ອງ ຄຳວ່າໄປຄິດນຳຄວາມຄິດ ຄືໄປຫ້າມຄວາມຄິດ ມັນຄືຄິດແນວນີ້ນະ. ນັ້ນແຫຼະ ຢູ່ໃນຄວາມຮູ້ສຶກໂຕໂລດ ໃຜກໍດີ ຊິຄິດຈັ່ງໃດກໍຄິດໄປເຖາະ ຂໍໃຫ້ຄວາມຮູ້ສຶກໂຕຂອງເຮົາເກີດຂຶ້ນໄດ້ ເອົາຈຸດໃດຈຸດໜຶ່ງ ຈຶ່ງຮຽກວ່າວິຫາລະທຳນະ. ເອົາຄວາມຮູ້ສຶກນັ້ນແຫຼະເປັນເຄື່ອງຢູ່ແຫ່ງຄວາມຮູ້ສຶກຂອງຕົວເອງ. ຢ່າເອົາຄວາມຄິດໄປຢູ່ໃນຄວາມຮູ້ສຶກອັນອື່ນໜຶ່ງ. ຢ່າເອົາຄວາມຄິດໄປຢູ່ໃນ ຄຳວ່າຢ່າເອົາຄວາມຄິດໄປຢູ່ໃນຄວາມຮູ້ສຶກ ຄືຢ່າໄປຫາເຫດຜົນມັນແໝ. ເຂົ້າໃຈບໍ່ວ່າຢ່າໄປຫາເຫດຜົນມັນ. ຂົນລຸກກໍຂົນລຸກໄປ ມືກະຕຸກກໍກະຕຸກໄປ ມືສະບັດກໍສະບັດໄປ ສຳລັບຜູ້ນັ່ງ. ປ່ຽນເອົາຫຼາຍໆແບບຫຼາຍໆຢ່າງເລີຍເວີຍ ຢ່າໄປຂ້ອງໄປຄາແຕ່ຈຸດດຽວ. ມັນສະບັດ ມັນສະບັດໂລດ ມັນຂາດໂຟ້ງອອກ ມັນຊິຂາດໄປໃສ? ນັ້ນແຫຼະ ຫາຍໃຈຝືດ ຫາຍໃຈຕັນ ກໍຢ່າໄປສະດຸດກັບມັນ ຊິໄປຫາວິທີແກ້ ຮູ້ຢູ່ໂລດ. ຖ້າໄປຫາວິທີແກ້ລະ ຮັ່ງມັດເຂົ້າ ຈັກ ຄືເປັນແນວນັ້ນ ຄືເປັນແນວນີ້ ຫາງເທື່ອກໍລົມຂາວໆ ເຂົ້າອອກເປັນມວນອາກາດຂາວໆ ຄືຄວັນຢາສູບ ຫາງເທື່ອກໍລົມເປັນສີທອງ ສີຫຍັງກໍຊ່າງມັນ ກໍໃຫ້ມັນເຫັນຢູ່ຫັ້ນ ຊິໄປສຳຄັນກັບຫຍັງກັບມັນ. ນີ້ແຫຼະ ມັນບໍ່ຜ່ານໂຕນີ້ ມັນເລີຍບໍ່ປ່ອຍ ມັນເລີຍບໍ່ປ່ອຍຮູ້ ຈັກບໍ່ລະ? ຕ້ອງປ່ອຍຮູ້ນັ້ນແຫຼະ. ບໍ່ແມ່ນເອົາສິ່ງທີ່ເຮົາຮູ້ນະ ມານຶກຄິດພິຈາລະນາ ວິໄຈວິຈານ ຫາເຫດຜົນສະຫຼຸບ ສະຫຼຸບແລ້ວກໍແຄ່ນັ້ນແຫຼະ. ສະຫຼຸບແລ້ວກໍຍັງຊິໄປຫາເຫດຜົນຕໍ່ໄປ ຊິສະຫຼຸບອີກຢູ່ດີ ບໍ່ທຳມະດາເດ້. ນັ້ນແຫຼະ ຈັ່ງວ່າເຮົາບໍ່ໃຫ້ຄວາມສຳຄັນຫຍັງຈັກຢ່າງ ຈຶ່ງໃຫ້ຝຶກຢູ່ກັບລົມໃຫ້ມັນນິ່ງ. ກຳລັງລົມຖ້າມັນແໜ້ນເຂົ້າມາແລ້ວ ຢ່າງອື່ນໆມັນປ່ຽນໄປ ກໍເລີຍໃຫ້ຮູ້ ຮູ້ ຮູ້ຢູ່ຫັ້ນແຫຼະ ຮູ້ ວ່າຮູ້ສຶກຕົວທົ່ວພ້ອມຢູ່ຕະຫຼອດ ຢູ່ທຸກຂະນະຫັ້ນແຫຼະ. ຢືນເດີນນອນນັ່ງ ບັດນີ້ຝຶກຍ່າງເຮັດ ກໍຮູ້ສຶກຕົວວ່າເຈົ້າຂອງຢູ່ໃນປັດຈຸບັນນະຂະນະ. ຄຳວ່າຢູ່ໃນປັດຈຸບັນນະຂະນະນັ້ນ ຍ່າງໄປນຳທາງກໍເບິ່ງນຳທາງ ແຕ່ມີຄວາມຮູ້ສຶກໂຕຢູ່ເດ້. ບໍ່ແມ່ນເອົາຄວາມຄິດໄປຫາອັນອະດີດ ບຸກຄົນ ສັດ ສິ່ງຂອງ ທີ່ໄປຈົດໄປຈຳມາ. ອັນລະເພິ່ນວ່າໃຫ້ລະຮູ້ກໍລະແບບນັ້ນ. ຖ້າຕາບໃດທີ່ເຮົາຍັງໄປຫາຄິດນຶກເຖິງນັ້ນເຖິງນີ້ ໄປສຳຄັນໝັ້ນໝາຍກັບຄວາມຄິດ ຄວາມນຶກ ຄວາມຈົດ ຄວາມຈຳ ອາລົມມັນກໍເກີດ ອາລົມເກີດ ພົບເກີດ. ຖ້າບໍ່ຢາກໃຫ້ອາລົມເກີດ ກໍບໍ່ຕ້ອງນຳສິ່ງໃດໆທັງປວງເຂົ້າມາຄິດ. ນັ້ນແຫຼະ ກໍເຫັນກໍເຫັນຢູ່ຫັ້ນ ໄດ້ຍິນກໍຍິນຢູ່ຫັ້ນແຫຼະ. ຫຍັງນິດໆໜ້ອຍໆ ຊິໄປຫາເຫດຜົນກັບມັນເຮັດຫຍັງ? ຊິໄປຫາສະຫຼຸບຫຍັງກັບມັນ? ມັນຕົວເຮົາ ຕົວໃຫ້ເຮົາໄປຄິດ ຄວາມຄິດສ້າງພົບສ້າງຊາດເດີ ກໍ່ເກີດອາລົມທັງຫຼາຍ. ເຫັນຫຍັງກະຊ່າງຫົວມັນຫຍັງ ກູກໍຮູ້ຢູ່ໃນລົມຫາຍໃຈກູນີ້ນະ ເຫັນຢູ່ໃນລົມນີ້ແຫຼະ. ຕາໃຈ ຕາຈຳຫຍັງກໍແລ້ວແຕ່ ມັນກໍຮູ້ຢູ່ໃນລົມ. ຄືບໍ່ນຳເຂົ້າມາຄິດວິໄຈວິຈານມັນ ມັນກໍຈົບແຄ່ນັ້ນ. ໄດ້ຍິນສຽງກໍບໍ່ນຳເຂົ້າມາວິໄຈວິຈານມັນ ບໍ່ຕ້ອງໄປຫາສະຫຼຸບຜົນມັນດອກ ແຄ່ນັ້ນ ມັນກໍຢຸດຂອງມັນຢູ່ຫັ້ນ. ໄດ້ກິ່ນຫຍັງກໍຊ່າງ ຫອມນັ້ນຫອມນີ້ກໍຕາມ ຫຼືເໝັນກໍຕາມ ສັນຍາມັນບອກໄດ້ຢູ່ດອກ ແຕ່ວ່າຢ່າປຸງແຕ່ງສັນຍາ. ສົມມຸດວ່າເໝັນເນົ່າຄືຊາກຜີ ຊາກໝາເນົ່າ ຊາກສົບຈັ່ງຊີ້ ມັນຮູ້ຢູ່ດອກວ່າຊາກນັ້ນຊາກນີ້ ແຕ່ວ່າຢ່າຄິດປຸງແຕ່ງຕໍ່ວ່າເຂົາມາຫຍັງ ຜີບໍ່ ມາເອົາບຸນບໍ່ ຫຼືວ່າມາຫຼອກກູບໍ່ ອີ່ຫຍັງກໍຊ່າງ. ຖ້າບໍ່ຄິດອອກສັກຢ່າງລະ ກ້າກໍບໍ່ມີ ກົວກໍບໍ່ມີ ກໍມັນວ່າງ ມັນຊິເອົາຫຍັງມາກ້າມາກົວ ມັນບໍ່ປຸງແຕ່ງຕໍ່ ບໍ່ໄປຫາໝ່ອງສະຫຼຸບແໝ. ຢູ່ໃສກໍໄດ້ບາດນີ້ ຢູ່ຜູ້ດຽວ ຢູ່ທ່າມກາງປ່າພູເຂົາ ບໍ່ມີຄົນເລີຍກໍຊ່າງ ກ້າກໍບໍ່ມີ ກົວກໍບໍ່ມີ ມັນຢູ່ກັບຄວາມບໍ່ຄິດບໍ່ນຶກ ມັນກໍວ່າງຫັ້ນຕົວະ. ສ່ຳນັ້ນແຫຼະ ເຫັນກໍເຫັນ ຍ່າງເບິ່ງ ເຫັນຕົ້ນໄມ້ ເຫັນຕົ້ນພູເຂົາຈັ່ງຊີ້ ມັນກໍເລີຍຢູ່ແບບວ່າງໆຫັ້ນນະ ເລີຍວ່າງຈາກສິ່ງທີ່ມີ ເພາະວ່າມັນບໍ່ຄິດ ແລ້ວກໍວ່າງຈາກສິ່ງທີ່ເຫັນພ້ອມ ເພາະວ່າມັນບໍ່ຄິດ ວ່າງຈາກສິ່ງທີ່ເຫັນ. ພະພຸດທະເຈົ້າຊິລອຍມາກໍຊ່າງ ຕົວະ ບໍ່ຄິດບໍ່ນຶກແລ້ວ ມັນກໍແລ້ວຕົວະ. ກໍຊິໄປຫາເຫດຜົນເຮັດຫຍັງວ່າ ໂອ້ ເພິ່ນຈັ່ງຊັ້ນ ເພິ່ນຈັ່ງຊີ້ ທີ່ເຮົາໄດ້ຍິນຟັງມາມາກໆ ເຂົາເຈົ້າຍົກອຸປະໂລກຂຶ້ນມາຊື່ໆດອກ ເພື່ອໃຫ້ຄາຍຄວາມສົງໄສ ເພື່ອໃຫ້ວ່າງຊະຫັ້ນນາ. ບາງຄົນ ເຮົາເວົ້າສະຫຼຸບເລີຍ ເຫັນກະຊ່າງ ຢ່າຄິດ ຢ່າໄປຄິດຫາເຫດຜົນກັບມັນ ແນ່ ຢຸດເຫດ. ໄດ້ຍິນກະຊ່າງ ຢ່າຄິດ. ອັນສຽງຫຍັງ ສຽງຫຍັງ ມັນຮູ້ຈັກຢູ່ດອກ ອັນສຽງຫຍັງ ສຽງຫຍັງຫັ້ນນະ ສຽງຟ້າຮ້ອງຟ້າຜ່າ ສຽງລົມ ສຽງຫຍັງກໍແລ້ວແຕ່. ອັນນີ້ນຳປະສົບການມາເວົ້າໃຫ້ຟັງ. ສຽງລົມບຶ້ມບຶ້ມ ກົກໄມ້ຫັກປົວປະປົວປະ ແຕ່ວ່າບໍ່ມີຫຍັງເກີດຂຶ້ນນີ້ແໝ. ມັນຕົວະໃຫ້ເຮົາຫັນໄປເບິ່ງ ຈັກບໍ່ລະ ຫັນໄປເບິ່ງ ແຕ່ວ່າບໍ່ມີ ຈັ່ງຊີ້ນາ. ນັ້ນແຫຼະ ມັນບໍ່ໄດ້ຕັ້ງໝັ້ນແລ້ວ ບໍ່ຕັ້ງໝັ້ນໃນຄວາມເປັນກາງລະ ບໍ່ວາງເສີຍລະ. ນັ້ນແຫຼະ ບຶ້ມບຶ້ມມາ ມັນກໍນິ່ງໆຂອງມັນຢູ່ ທັງໆທີ່ຕາກໍເຫັນຢູ່ ແຕ່ວ່າສຽງລົມກໍເຫິ້ມເຫິ້ມ ຝົນຕົກ ຟ້າຮ້ອງຟ້າຜ່າ ປຽງປຽງປາງປາງກໍມີ. ມັນຊິຄິດໃຫ້ເຮົາຫາວິທີຫຼົບເດ້ ກໍຄວາມຄິດເຮົານີ້ແຫຼະຊິຫາວິທີຫຼົບວິທີຫຼີກ. ນັ້ນແຫຼະ ມັນກົວ ຈັກບໍ່ລະ? ຖ້າອອກຄິດແລ້ວເປັນໂລດ. ບາດນີ້ຝົນຈິງກໍມີເດ້ ບາດນີ້ ຝົນຈິງກໍມີ ຕົກລົມແຮງ ງ່າໄມ້ຫັກ ຟ້າຜ່າໃນພູເຂົານີ້ດັງໆເດີພວກເຈົ້າເດີ ບໍ່ທຳມະດາເດ້. ຟ້າຜ່າໃນພູເຂົານີ້ດັງເຂົ້າໄປຈັບຈິດຈັບໃຈເດ້ ທຳມະດາເດ້ ເປັນຕາຢ້ານຄືຫຍັງນີ້ ໜ້າສະພຶງກົວຄືຫຍັງເດ້. ໄປອີ່ຫຍັງແຕ່ລະອັນແຕ່ລະເທື່ອນີ້ນະ ຄິດໄປຄິດມາມັນກໍຫາແນວໜີບໍ່ໄດ້ ສູ້ເລີຍ ນັ້ນຄວາມຄິດພາກ້າລະ ສູ້ຫຍັງ? ສູ້ກໍໄປນັ່ງຕາກ ເອົ້າ ຜ່າກູນີ້ນະ ຈັ່ງຊີ້ກໍມີເດ້. ແລ້ວກໍນັ່ງສັງເກດຄວາມຄິດເຈົ້າຂອງເດ້ ຈິດໃນຈິດ ສະຕິກຳກັບຈິດເດ້ບາດນີ້ ສັງເກດ ຕາຍນີ້ ຢູ່ໃສກໍຕາຍ ຟ້າຜ່າກໍຕາຍ ບໍ່ຜ່າກໍຕາຍ ຕາຍເອົາເອງກໍຕາຍ ຄົນຂ້າກໍຕາຍ ເບິດອາຍຸຂອງມັນ ມັນກໍຕາຍ. ນັ້ນແຫຼະ ມັນຈັ່ງຫົດສັ້ນເຂົ້າຫົດສັ້ນ ເລີຍບໍ່ຄິດອີ່ຫຍັງ. ຝົນຕົກບັກແຮງໆ ຟ້າກໍຜ່າ ຟ້າອີ່ຫຼີ ຜ່າອີ່ຫຼີ ຝົນຕົກອີ່ຫຼີ ລົມອີ່ຫຼີ. ແຕ່ວ່າຄວາມຄິດເຮົາບໍ່ໄຫວ ບໍ່ຕິງ ບໍ່ຫຍັງເລີຍ ເຫັນໄໝ? ເຊິ່ງລຶງຢູ່ຊື່ໆ ຈືດໆ ນະ ນັ້ນລະດັບ ດັບແບບນັ້ນ ກໍເລີຍເປັນບໍ່ຄິດບໍ່ນຶກຫຍັງ ແລ້ວແຕ່ອີ່ຫຍັງຊິເກີດ ແຕ່ວ່າມັນກໍຮູ້ຢູ່ນັ້ນແຫຼະ ຫູກໍໄດ້ຍິນນະ ກາງຄືນມາກໍສຽງໄຫ້ແຊວໆ ວອຍໆ ຢູ່ ຈັກສຽງເດັກນ້ອຍ ຈັກສຽງຜູ້ຍິງ ແນ່ ສັນຍາມັນບອກເຈົ້າຂອງເອງຢູ່ເດ້ ແຕ່ວ່າເຮົາບໍ່ຄິດນຶກປຸງແຕ່ງຕໍ່ແໝ ວ່າຜີບໍ່ ມັນຄືບໍ່ໄປເກີດໄປຂານໄປຕາຍໝ່ອງອື່ນ ຈັ່ງຊັ້ນຈັ່ງຊີ້ ມີເບິດ ບໍ່ຄິດຕໍ່ອອກຫັ້ນນະ. ສຽງຜູ້ຍິງໄຫ້ຮືໆ ຢູ່ ເຂົາດຽວກໍເດັກນ້ອຍໄຫ້ອູແວອູແວ ຫຼາຍແບບ ເຂົາດຽວກໍຫົວຄິກໆ ແຄກໆ ໄປ ມີເບິດ ແຕ່ເຮົາບໍ່ຄິດບໍ່ນຶກ ຄວາມຮູ້ສຶກກໍເກີດບໍ່ໄດ້ ກ້າກໍໄມ່ມີ ກົວກໍໄມ່ມີ ເລີຍວ່າຄວາມຮູ້ສຶກເກີດບໍ່ໄດ້ ທັງເບິດກໍຢຸດຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈນັ້ນແຫຼະ. ເຫັນຈັ່ງຊັ້ນ ວ່າເຮົາເນັ້ນ ໃຜຊິຢູ່ໃສກໍຊ່າງ ຊິຢູ່ຖ້ຳຢູ່ຜາ ທີ່ຈິງການປະຕິບັດທັງເບິດກໍແຄ່ທຳຄວາມຮູ້ສຶກຢູ່ໃນກາຍແຫ່ງເຈົ້າຂອງໜຶ່ງເດີ ບໍ່ຍາກເດີ. ຍຶດເອົາອັນນີ້ແຫຼະມາເປັນຫຼັກຈັບໄວ້ ລົມຫາຍໃຈ ຍຶດເອົາລົມຫາຍໃຈນັ້ນລະ ເກີດມາກະອາໄສລົມນັ້ນລະເປັນເຄື່ອງຢູ່ມາກທີ່ສຸດ ປານຊິຕາຍກໍຕ້ອງເບິດລົມນັ້ນແຫຼະ. ກໍເລີຍຕາເອົາລົມຫາຍໃຈນັ້ນລະເປັນເຄື່ອງຢູ່ຊະ ນິ່ງຢູ່ກັບລົມນັ້ນແຫຼະ ຝຶກໄປເລື້ອຍໆ ທຳມະດາລະ ໃໝ່ໆ ມັນ ໃຫ້ມັນເຫັນຈົນລຶ້ງຈົນຊິນຈົນເຄີຍແລ້ວກໍ ມັນກໍຊື່ໆ ດອກບາດນີ້. ນັ້ນແຫຼະ ເຫັນຈົນລຶ້ງຈົນຊິນຈົນເຄີຍແລ້ວ ເຮົາຕ້ອງຝຶກຫັດຕົວເອງ ມັນບໍ່ມີຜູ້ໃດຝຶກຫັດໃຫ້ໃຜໄດ້ ເຈົ້າຂອງຕ້ອງຝຶກເອົາເອງເດ້ ເພິ່ນບອກຊື່ໆ ເດ້ ເພິ່ນລະໃຫ້ບໍ່ໄດ້ເດີ. ອັນນັ້ນຄືອະໄລ ອັນນີ້ຄືອະໄລ ຢ່າໄປຖາມ ຄືພົບ ຄືຊາດທີ່ເຈົ້າຊິໄປເກີດນັ້ນແຫຼະ ອັນພວກອັນນັ້ນຄືອະໄລ ແລ້ວແກ້ຍັງໄງ ບໍ່ຕ້ອງແກ້ ຢ່າໄປຄິດນະ ຢ່າໄປຄິດແກ້ມັນດອກ ຢູ່ກັບລົມໂລດ. ຖ້າຢູ່ໃນລົມແລ້ວ ມັນກໍບໍ່ມີຄຳຕອບຄຳຖາມອີ່ຫຍັງດອກ ບໍ່ມີຄຳຖາມແລ້ວບໍ່ມີຄຳຕອບ ຢູ່ກັບລົມໂລດ. ຝຶກໄປໃຫ້ມັນຊິນ ເຮັດໄປເລື້ອຍໆ ເລື້ອຍໆ ມັນກໍຄ່ອຍຊິນໄປຂອງມັນເອງດອກ. ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ມັນກໍຮູ້ຂອງມັນເອງ ຮູ້ໂດຍໄມ່ຕ້ອງຄິດ ໂດຍໄມ່ຕ້ອງນຶກ ມັນກໍລະຫັ້ນຕົວະ. ລະນີ້ມັນບໍ່ໄດ້ໄປລະດອກ ລະນີ້ຄືບໍ່ຄິດ ເທົ່ານັ້ນແຫຼະ ເພາະ